Добре. ܐܒܘܢܐ ܩܫܐ ܝܥܩܘܒ ܙܪܝܢ، ܐܒܘܢܐ ܒܫܝܢܐ ܒܫܠܡܐ. ܒܪܟ ܡܪܝ ܣܝܕܢܐ. ܒܫܝܢܐ ܐܒܘܢܐ ܩܫܐ. ܐܝ ܕܪܒܐ ܗܬܐ ܐܒܘܢܐ؟ ܒܪܟ ܡܪܝ ܣܝܕܢܐ. ܟܡܥܢܐ ܨܠܘܬܟܘ ܘܛܒ̈ܢܟ، ܡܥܢܐ ܘܚܠܡܢܟܘ. ܗܕܝܐ ܕܪܒܐ ܣܝܕܢܐ. ܬܘܕܝ ܐܒܘܢܐ، ܒܪܝܟܐ ܗܕܝܐ ܡܩܛܪܟܘ ܩܛܪܐ ܕܝ ܥܕܬܐ. ܒܪܟ ܡܪܝ ܣܝܕܢܐ، ܬܘܕܝ ܓܠܒܐ، ܟܡܥܢܐ ܨܠܘܬܟܘ ܣܝܕܢܐ. ܬܘܕܝ ܐܒܘܢܐ، ܐܠܗܐ ܡܘܦܩܟܘ، ܨܚܝܢܐ ܚܕܝ ܥܕܬܐ ܕܟܡܗܠܟܘ ܓܠܒܐ ܫܦܝܪܐ ܐܒܘܢܐ. ܒܪܟ ܡܪܝ ܣܝܕܢܐ، ܬܘܕܝ ܓܠܒܐ، ܘܟܛܠܒܝܢܐ ܨܠܘܬܟܘ ܣܝܕܢܐ. ܠܠܝܐ ܛܒܐ. ܬܘܕܝ ܐܒܘܢܐ، ܠܠܝܐ ܛܒܐ ܐܒܘܢܐ، ܠܠܝܐ ܛܒܐ. ܐܠܗܐ ܡܕܡ ܠܘܟ ܐܒܘܢܐ. ܒܪܟ ܡܪܝ ܣܝܕܢܐ. ܐܒܘܢܐ ܟܢܥܢ، ܕܡܬܠܢ ܩܘܠܐ ܐܒܘܢܐ؟ ܐܒܘܢܐ ܝܥܩܘܒ ܒܠܟܐ ܕܐܡܪ ܩܘܠܐ ܣܬܢܐ. ܐܒܘܢܐ ܝܥܩܘܒ، ܟܐ ܒܘܟ ܕܡܬܠܢ ܚܕ ܩܘܠܐ ܡܕܐ ܒܘܬ ܡܫܪܝܢܐ. ܒܪܟ ܡܪܝ ܣܝܕܢܐ. ܡܢ ܩܘܠܘ ܥܕܘ ܓܦܠܘ. ܡܢ ܕܪܚܡܬ ܩܘܠܘ ܓܠܒܐ ܒܣܝܡܐ ܝܐ ܐܒܘܢܐ، ܡܢ ܕܪܚܡܬ ܡܘܦܣܩܝܢܐ ܕܫܡܥܝܢܐ ܐܠܗ. ܐܝܢܐ ܩܐ ܕܡܝܢܐ ܩܘܠܐ ܕܟܬܝܒܐ ܒܘܥܘܬܐ ܕܡܪܝ ܝܥܩܘܒ ܣܝܕܢܐ ܟܘܡܢܘ. ܐܘܟܝ ܐܒܘܢܐ، ܦܩܘܕ ܐܒܘܢܐ، ܦܩܘܕ ܐܒܘܢܐ. ܘܥܠ ܕܟܬܝܒܐ ܙܐ ܕܘܡܢܘ ܨܘܡܘܟ ܕܡܝܢܐ ܩܪܝܒܢܐ ܠܙܩܝܦܘܬܐ. ܘܩܘܠܢܘ ܕܟܬܝܒܐ ܒܘܥܘܬܐ ܕܡܪܝ ܝܥܩܘܒ ܕܟܐܡܪ ܣܒܪܐ ܕܚܝ̈ܐ. ܦܩܘܕ ܐܒܘܢܐ، ܦܩܘܕ، ܦܩܘܕ ܐܒܘܢܐ. ܣܒܪܐ ܕܚܝ̈ܐ، ܐܘܦ ܬܘܟܠܢܐ ܕܟܠ ܥܒܝܕܝܗܝ. ܪܫ ܩܝܣܐ ܐܫܠܡ ܝܒܠܝ ܠܛܝܛܘܣ ܩܠܝܕܝܗܝ. ܘܐܘܪܚܘ ܬܠܬܐ ܝܘܡܝܢ ܒܝܬ ܥܢܝܕܝܗܝ. ܒܪܟ ܡܪܝ ܣܝܕܢܐ، ܟܛܠܒܢܢ ܟܘ ܠܠܝܐ ܒܣܝܡܐ. ܬܘܕܝ ܐܒܘܢܐ، ܬܘܕܝ ܣܓܝ، ܐܠܗܐ ܡܕܡܟܘ. ܟܡܢܘ ܡܫܪܝܢܐ، ܙܝܢܐ ܡܩܐ ܗܘܝܢܐ ܚܘ ܫܒܘܥܝ، ܗܕܝ ܗܕܝ ܐܢ ܫܐ ܠܗ ܓܘ ܥܘܒܪܝ ܘܬܘܕܝ ܠܐܠܗܐ. ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܘܟ، ܬܐܬܐ ܡܠܟܘܬܘܟ، ܢܗܘܐ ܨܒܝܢܘܟ، ܐܝܟܢܐ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܢܩܢܢ ܝܘܡܢܐ، ܘܫܦܘܩ ܠܢ ܚܘܒܝܢ ܘܚܛܗܝܢ، ܐܝܟܢܐ ܕܐܘܦ ܐܚܢܢ ܫܦܩܢ ܚܝܒܝܢ، ܠܐ ܬܥܠܢ ܠܢܣܝܘܢܐ، ܐܠܐ ܦܨܐ ܠܢ ܡܢ ܒܝܫܐ، ܡܝܬܘܠ ܕܝܠܘܟ ܗܝ ܡܠܟܘܬܐ، ܚܝܠܐ ܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܒܪܟ ܡܪܝ ܣܝܕܢܐ. ܒܪܝܟ ܪܡܫܐ ܢܩܐ ܚܪܬܐ ܠܟܠܝܟܘ ܒܫܡܐ ܕܝ ܥܠܝܡܘܬܐ ܕܙܘܟܬ ܘܕܐܒܘܢ ܡܥܠܝܐ. ܟܡܝܢܐ ܒܫܝܢܐ ܐܬܝܬܘ ܠܘܬܪܐ ܓܘ ܡܝܕܢ ܐܕܝܘܡ ܣܬܐ ܕܡܛܝܢܐ ܗܪ ܟܠ ܚܕܕܐ ܒܘ online meeting. ܐܕܝܘܡ ܐܘܬܪ ܓܘ ܡܝܕܢ، ܣܝܕܢܐ ܟܕܘܒܐ ܐܘܬܪ ܓܘܡܐ ܥܠ ܐܝܣܩܘܬܐ ܕܘܚܫܐ، ܟܬܢܐ ܐܘܥܕܘ ܒܐܝܫܒܬܐ ܕܐܘܫܥܢܐ ܘܝܘܡܐ ܕܚܫܒܐ ܥܨܪܝܐ ܓܕ ܒܘܕܝܐ ܐܝܫܒܬܐ ܕܘܚܫܐ ܦܪܘܩܝܐ. ܐܘܬܪ ܓܘܡܐ ܓܕ ܡܝ ܗܘ ܒܘ ܠܫܢܐ ܣܘܪܝܝܐ، ܒܘܥܘܬܐ ܟܬܠܝ ܟܠܝܟܘ ܐ ܡܝܟܪܘܦܘܢܐ ܟܠܙܡ ܩܒܛܝܬܘܢ ܩܐ ܢܡܫܡܥ ܐܘ ܩܘܠܐ ܛܒܐ ܘܠܐ ܫܓܝܫܘܬܐ. ܐܘܬܪ ܓܘܡܢܐ ܣܬܐ ܓܘܪܫܝܢܐ ܠܗ ܠܘ ܦܠܝܡ ܩܐ ܢܡܝܬܚܬ ܐܘ video ܒܘ Facebook، ܒܘ YouTube، ܝܥܢܝ ܒܘ social media، ܘܚܕ ܠܘܒܚ ܕܡܚܘܝ ܣܪܬܝܕܐ ܒܘ video ܒܘܥܘ ܣܟܪܘ ܐܝܩܐ ܡܪܬܟܘ. ܒܬܪ ܣܬܐ ܡܘܬܪ ܓܘܡܐ ܟܕܘܒܝܢܢܟܘ ܐܡܟܢܘܬܐ ܘܙܒܢܐ ܕܘܒܝܬܘ ܐܫܘܠܟܘ ܠܣܝܕܢܐ. ܟܬܠܝ ܗܪ ܟܣܐ ܒܘܥܘܬܐ ܐܠܝܟܘ، ܐܫܘܠܐ ܒܘܥܘ ܕܪܘܢ ܥܠܝܣ ܒܘܣܝܕܢ ܟܢܐ ܩܐ ܕܘ ܬܪܓܘܡܐ، ܟܘܕܥܝܢܐ ܟܬܟܘ ܓܠܒܐ ܫܘܠܐ ܘܓܠܒܐ ܦܨܝܚܘܝܐ ܢܣܬܐ ܟܡܚܘܝܬܘ ܐܘܟܐ ܠܗܝܩܘܬܐ ܠܬܪܓܘܡܐ ܘܟܚܘܕܪܝܬܘ ܥܡܝܢܐ، ܒܣ ܐܝܕܐ ܐܗܐ ܫܘܠܐ ܕܠܐ ܗܘܢ ܥܠܝܣ ܒܘܬܗ، ܓܠܒܐ ܟܓܘܪܫ ܙܒܢܐ ܘܠܐ ܝܒܢ ܒܠܟܝ ܡܦܢܝܢܐ ܐܗܐ ܫܘܠܬܟܘ ܟܠܗ. ܡܘܚܐ، ܟܕ ܗܠܬܐ ܒܥܘܬܐ ܡܝܢܝ ܐܠܝܟܘ، ܒܘܥܘ ܐܗܐ ܫܘܠܐ ܡܬܦܟܪܘ ܛܘܒܐ ܘܕܪܘܢ ܥܠ ܣܒܘܬܐ ܕܬܪܓܘܡܝܕܢ. ܬܘܕܝ ܣܓܝ ܠܟܠܘܟܘ، ܓܠܒܐ ܦܨܝܚܘܝܐ ܝܢܐ، ܘܬܪܓܘܡܢܐ ܟܬܒܘ ܚܪܘܝܐ، ܝܥܢܝ ܒܪܝ ܒܘ ܥܐܕܐ ܪܒܐ، ܘܒܬܪ ܐܝܕܝ ܕܝܬܐ ܓܡܕܡܝܢܐ، ܥܘܕܘܟ ܕܒܘܢܐ ܐܝܡܬ ܕܘܝ ܣܝܕܢܐ. ܒܪܟ ܡܪܝ. ܬܘܕܝ ܓܠܒܐ، ܡܩܡ ܟܠ ܡܕܐ ܕܡܢܐ ܘܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܫܠܡܐ ܘܚܘܒܐ ܘܐܝܩܪܐ ܢܐ ܩܐ ܚܪܬܐ ܡܝ ܕܝܪܐ ܕܡܪܝ ܝܥܩܘܒ، ܕܝܪܐ ܕܟܠܝܟܘ، ܘܒܝܬ ܡܩܡܐ ܕܝ ܚܣܝܘܬܐ ܕܐܠܡܢܝܐ. ܓܠܒܐ ܦܨܝܚܘܝܐ ܝܢܐ ܕܐܠܗܐ ܕܗܘܠܐ ܠܢ ܚܝܠܐ ܚܘܠܡܢܐ ܕܩܕܪܝܢܐ ܥܡ ܚܕܕܐ ܐܗܐ ܚܘܫܒܢܝ ܟܠܗ ܕܘ ܨܘܡܐ ܕܡܦܬܝܢܐ ܠܗ ܒܡܠܬܐ ܪܘܚܢܝܬܐ، ܒܡܠܬܐ ܕܟܡܩܕܡܐ ܠܢ ܠܡܪܢ ܝܫܘܥ ܡܫܝܚܐ، ܘܟܡܣܪܐ ܠܢ ܒܥܕܬܝܕܢ، ܒܗܝܡܢܘܬܝܕܢ، ܒܪܘܚܢܝܘܬܝܕܢ، ܘܐܕܝܘܡ ܟܬܝܐ ܚܕܝܠܝܢ ܕܕܡܪܠܗ، ܘܬܪܓܘܡܐ ܚܪܘܝܐ ܕܡܩܡ ܥܐܕܐ ܕܩܝܡܬܐ، ܕܐܠܗܐ ܕܨܒܐ ܕܒܠܢ ܚܝܠܐ ܒܕܪܒܢܐ ܚܪܢܐ ܣܢܐ ܐܢ ܫܐ ܠܗ ܒܬܪ ܡܝ ܩܝܡܬܐ ܓܡܕܡܝܢܐ ܥܡ ܚܕܕܐ. ܐܕܝܘܡ ܐܝ ܬܡܐ ܥܠܘ ܚܫܐ ܦܪܘܩܝܐ ܝܐ، ܘܣܘܟܠܐ ܪܘܚܢܝܐ، ܘܫܟܠ ܕܛܟܣܐ ܕܡܥܕܥܕܢܐ، ܐܝ ܕܪܒܐ ܟܣܝܡܝܢܐ، ܘܐܝ ܫܒܬܬܐ ܥܠ ܕܟܬܝܐ ܘܛܘܟܣܝܕܐ ܢܩܐ ܒܫܬܐ، ܓܠܒܐ ܢܩܐ ܕܟܘܝܠܢ ܒܠܒܠܐ ܒܫܠܐ، ܝܥܢܝ ܟܘܒܢܐ ܟܡܫܓܢܐ ܒܩܡܝܬܐ ܓܘܢܝܬ، ܘܟܘܒܢܐ ܣܬܢܐ ܡܘ ܡܡܠܐ ܕܡܫܓܢܐ، ܕܡܠܬܡܝܬܘ ܫܘܠܐ ܥܠܘ ܡܕܢܐ، ܘܐܢ ܫܐ ܠܗ ܥܡ ܚܕܕܐ ܟܩܕܪܝܢܐ ܕܫܪܝܢܐ ܠܗ. ܡܩܡ ܕܡܫܪܝܢܐ ܒܬܪܓܘܡܐ، ܟܘܒܢܐ ܫܠܡܐ ܠܢܚܢܢܐ ܟܗܢܐ ܕܟܬܢܐ ܚܕܝܪܐ، ܘܥܠܝܡܐ ܥܠܝܡܬܐ ܐܝܟܐ ܕܟܬܬܘ، ܒܪܝܟ ܪܡܫܐ، ܘܫܠܡܐ ܥܠܝܟܘ. ܐܕܝܘܡ ܓܡܚܬܝܢܐ ܘܚܝܠܝܕܢ ܥܠܘ ܛܟܣܐ، ܘܛܟܣܐ ܕܟܬܝܐ ܒܬܩܠܐ، ܚܒܪܐ ܕܟܬܝܐ ܝܘܢܝܐ، ܒܘ ܝܘܢܝܐ ܒܦܬܘܚܐ، ܐܚܢܢ ܟܡܢܐ ܠܗ ܒܛܟܣܐ، ܬܟܣܐ، ܬܟܣܝܣ، ܝܥܢܝ ܕܟܬܝܐ ܛܘܟܣܐ، ܬܪܬܝܒܝܐ، ܛܟܣܐ ܕܥܕܬܝܐ ܕܟܡܝܢܐ ܠܗ، ܘܐܘ ܠܫܢܐ ܪܘܫܡܝܐ ܕܝܕܢ ܕܛܟܣܝܬܐ، ܐܘ ܠܫܢܐ ܣܘܪܝܝܐ ܝܐ، ܥܡ ܠܫܢܐ ܚܪܢܐ ܠܓܘܪܢ ܕܝ ܣܢܝܩܘܬܐ، ܐܠܐ ܐܘ ܠܫܢܐ ܪܫܝܐ ܕܟܬܝܐ ܐܘ ܠܫܢܐ ܣܘܪܝܝܐ، ܐܘ ܠܫܢܐ ܕܡܪܝܕܢ ܝܫܘܥ ܡܫܝܚܐ، ܐܘ ܠܫܢܐ ܕܝܘܠܕܬ ܐܠܗܐ ܕܫܠܝܚ̈ܐ ܘܕܢܒܘܗܬܝܕܢ، ܐܘ ܠܫܢܐ ܕܝܪܬܘܬܐ ܘܕܡܪܕܘܬܐ ܘܕܘ ܡܟܬܒ ܙܒܢܝܕܢ. ܐܚܢܢ ܟܕ ܥܡܐ ܣܘܪܝܝܐ، ܟܕ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܠܐ ܒܣ ܥܕܬܐ ܣܘܪܝܝܬܐ، ܐܠܐ ܥܕܬܐ ܐܪܬܘܕܘܟܣܝܬܐ ܫܠܝܚܝܬܐ ܘܚܬܐ ܟܬܘܠܝܩܝܬܐ، ܐܗܐ ܛܟܣܝܬܐ، ܐܝ ܡܫܠܡܢܘܬܐ ܘܬܪܕܝܨܝܘܢ ܟܬܠܗ ܓܠܒܐ ܐܘܠܨܝܘܬܐ ܓܒܝܢܐ، ܓܠܒܐ ܡܗܘܡܝܐ ܓܒܝܢܐ، ܝܥܢܝ ܐܝܢܐ ܩܕ ܟܡܝܢܐ ܐܗܐ ܛܟܣܐ، ܘܐܝܢܐ ܟܡܝܢܐ ܐܝ ܡܫܠܡܢܘܬܐ ܘܬܪܕܝܨܝܘܢ، ܗܢܝ ܟܡܟܡܠܝ ܥܠ ܐܘ ܝܘܠܦܢܐ ܕܘ ܟܬܒܐ ܩܕܝܫܐ. ܘܐܚܢܢ ܟܬܠܢ ܗܝܡܢܘܬܐ ܐܗܐ ܛܟܣܐ ܕܢܒܘܗܬܝܕܢ ܩܕܝܫܐ ܕܡܛܟܣܢܐ، ܕܝܠܢܐܝܬ ܩܕܝܫܐ ܡܪܝ ܝܥܩܘܒ ܕܪܗܝ ܒܫܬܐ ܕ708 ܕܡܫܢܐ ܠܗ، ܕܡܠܬܡܝ ܠܗ ܡܝ ܐܒܗܬܐ ܡܫܚܠܦܐ، ܟܕ ܡܪܝ ܐܦܪܝܡ، ܡܪܝ ܐܝܣܚܩ، ܡܪܝ ܝܥܩܘܒ، ܡܪܝ ܒܠܝ، ܫܡܥܘܢ ܩܘܩܝܐ، ܡܪܝ ܐܝܣܚܩ، ܟܬܒܐ ܐܝܣܚܩܬ ܙܐ ܬܪܡܚܐ، ܐܣܝܘܡܬܐ ܢܩܬ ܓܠܒܐ ܚܠܝܬܝ ܒܚܕܕܐ، ܢܩܬ ܓܠܒܐ ܠܐ ܝܒܢ ܦܪܫܝܢܐ ܡܢ ܕܡܢܝܐ، ܟܕ ܟܐܡܪ ܦܛܪܝܪܟܐ ܐܦܪܝܡ ܒܘ ܟܬܒܐ ܕܒܪܘܠܗ ܒܕܝܪܐ، ܐܝܢܐ ܩܕ ܟܡܫܓܠ ܥܠ ܩܕܝܫܐ ܡܫܚܠܦܐ ܕܡܪܝ ܐܝܣܚܩ. ܐܠܐ ܐܣܝܘܡܬܐ ܥܒܝܪܝ، ܫܡܥܘܢ ܩܘܩܝܐ، ܚܬܐ ܡܪܝ ܝܥܩܘܒ ܕܪܗܝ، ܘܡܛܟܣܢܬܐ ܗܘܐ، ܦܛܪܝܪܟܐ ܐܦܪܝܡ ܟܐܡܪ، ܝܥܢܝ ܐܠܐ ܐܣܝܘܡܬܐ ܕܡܪܝ ܝܥܩܘܒ ܕܪܗܝ، ܕܥܒܝܪܝ ܒܛܟܣܐ ܕܥܕܬܐ ܕܟܬܢܐ، ܐܘ ܟܬܒܐ ܕܫܚܝܡܐ، ܐܘ ܟܬܒܐ ܕܦܢܩܝܬܐ، ܐܝܢܐ ܩܕ ܟܡܝܢܐ ܦܢܩܝܬܐ، ܟܝܬܐ ܦܢܩܝܬܐ ܕܩܘܕܫ ܥܕܬܝܐ، ܕܘ ܨܘܡܝܐ، ܕܩܝܡܬܝܐ، ܕܩܕܝܫܝܐ، ܟܬܢܐ ܚܘܣܝ، ܟܬܢܐ ܡܥܕܥܕܢܐ، ܟܬܢܐ ܐܢܐܦܘܪܐ، ܟܬܢܐ ܟܬܒܐ ܕܪܣܡܐ، ܕܩܘܕܫܐ، ܐܢܝ ܓܠܒܐ ܟܬܠܢ ܛܟܣܝܘܬܐ ܒܥܕܬܐ ܕܝܕܢ، ܘܓܠܒܐ ܐܢܐ ܩܠ ܟܫܡܥܝܢܐ ܡܠܪܘܐ ܠܡܢܝܐ ܘܥܕܬܐ ܕܐ ܛܟܣܝܘܬܐ، ܒܣ ܟܠܙܡ دايما ܡܢܬܝܢܐ ܠܒܠܝܢܐ ܐ ܛܟܣܝܘܬܢܝ ܡܝ ܕܝܢܐ، ܡܝ ܙܒܕܐ ܕܘ ܟܬܒܐ ܩܕܝܫܐ، ܐܘ ܩܦܝܣܐ ܕܘ ܟܬܒܐ ܩܕܝܫܐ، ܐܘ ܡܕܐ مهم ܕܘ ܟܬܒܐ ܩܕܝܫܐ، ܐܢܐ ܐܒܗ̈ܬܐ ܕܝܕܢ ܡܥܒܪܐ ܒܐ ܛܟܣܝܘܬܢܝ، ولو ܢܩܬ ܠܝܒܢ ܦܗܡܝܢܐ ܠܗ ܡܘ ܠܫܢܐ ܣܘܪܝܝܐ ܟܬܒܢܝܐ، ܒܣ ܒܫܪܐ ܐܝ ܙܒܕܐ ܕܘ ܟܬܒܐ ܩܕܝܫܐ، ܘܐܝ ܙܒܕܐ ܕܘ ܝܘܠܦܢܐ ܕܐܢܐ ܐܒܗ̈ܬܐ ܩܕܝܫ̈ܐ ܝܢܐ، ܢܩܐ ܚܪܬܐ ܕܟܬܝܐ ܐܘ ܝܘܠܦܢܐ ܕܘ ܟܬܒܐ ܩܕܝܫܐ. ܐܝܢܐ ܩܬ ܟܡܫܓܠܝܢܐ ܥܠ ܐܝ ܫܒܬܐ ܕܘ ܚܫܐ، ܓܠܒܐ ܢܩܬ ܗܘܩܐ حاكم ܫܘܫ، ܐܝ ܕܪܒܐ ܗܘܐ ܒܘ مكتب ܙܒܢܐ ܐܝ ܫܒܬܬ̈ܐ ܕܝܕܢ ܕܘ ܚܫܐ، ܟܕܘܬܝܢܐ ܕܪܓܐ ܒܕܪܓܐ. ܟܘܕܝܢܐ ܠܓܪܢ ܕܘ ܛܟܣܐ ܕܥܕܬܐ ܣܘܪܝܝܬܐ ܪܡܚܠ، ܟܡܝܢܐ ܠܗ ܥܪܘܒܬܐ ܕ40، ܥܪܘܒܬܐ ܕܐܢܐ ܐܪܒܥܝܐ. ܝܥܢܝ ܐܘ ܝܘܡܐ ܚܪܝܐ ܕܘ ܨܘܡܐ ܩܕܝܫܐ ܕܐܢܐ ܐܪܒܥܝܐ. ܝܥܢܝ ܪܡܚܠ ܐܘ ܨܘܡܐ ܩܕܝܫܐ ܟܡܩܪܒܝܢܐ، ܟܡܝܕܝܢܐ ܦܓܪܐ، ܟܬܘܝܡ ܐܘ ܨܘܡܐ ܩܕܝܫܐ ܕܐܢܐ ܐܪܒܥܝܐ. ܝܘܡܐ ܕܥܪܘܒܬܐ، ܐܝܬܐ ܕܡܪܬܐ ܕܡܩܡ ܐܘ ܥܒܪܐ ܕܡܪܢ ܝܫܘܥ ܡܫܝܚܐ ܠܐܘܪܫܠܡ، ܡܩܡ ܠܗ ܐܘ ܪܘܚ ܡܝܬܐ ܘܚܒܝܒܐ ܠܥܙܪ، ܒܬܪ ܐܪܒܥܐ ܝܘܡ̈ܐ ܕܡܐܬ ܗܘܐ، ܡܩܡ ܠܗ ܒܝܢ ܡܝ̈ܬܐ، ܘܒܬܪ ܡܐܢܐ ܟܘܬܝܢܐ ܠܘ ܥܐܕܐ ܕܐܘܫܥܢܐ. ܘܥܐܕܐ ܕܐܘܫܥܢܐ ܠܐܬܝܐ ܠܐ ܒܘ ܨܘܡܐ ܕܐܢܐ ܐܪܒܥܝ، ܘܟܡܚܫܘ ܕܘܙܐ ܕܪܓܐ ܩܡܝܐ ܠܥܒܪܐ ܕܘ ܚܫܐ، ولو ܠܐܬܝܐ ܚܫܐ ܐܘܫܥܢܐ، ܒܣ ܐܝ ܕܘܙܐ، ܐܝ ܦܣܥܬܐ ܩܡܝܬܐ ܝܐ ܠܥܒܪܐ ܕܘ ܚܫܐ. ܡܘܚܐ ܐܘ ܛܟܣܐ ܕܐܘܫܥܢܐ ܓܠܒܐ ܥܬܝܩܐ ܝܐ ܒܥܕܬܐ ܕܝܕܢ. حتى ܡܪܝ ܐܦܪܝܡ ܒܘ ܕܪܐ ܕܐܢܐ ܐܪܒܥܐ ܓܠܒܐ ܟܬܠܗ ܡܐܡܪ̈ܐ ܥܠ ܐܘܫܥܢܐ ܘܥܠ ܐܘ ܛܟܣܐ ܕܐܘܫܥܢܐ، ܥܠ ܐܘ ܟܬܒܐ ܕܐܘܫܥܢܐ، ܘܥܠ ܐܝ ܕܪܒܐ ܕܡܥܝܕܝ ܗܘܘ ܠܗ ܘܕܡܚܓܢ ܗܘܘ ܠܗ ܐܢܐ ܐܒܗ̈ܬܐ ܕܝܕܢ ܒܘ ܙܒܢܐ ܗܘܐ. ܡܘܚܐ ܢܩܬ ܓܠܒܐ ܐܢܐ ܩܬ ܕܟܡܥܒܪܝܢܐ ܛܟܣܝܘܬܐ، ܗܘܩܐ ܥܐܕ̈ܐ مناسبات، ܠܘ ܐܚܢܐ ܘܠܘ ܐܢܐ ܐܒܗ̈ܬܐ ܕܡܩܡܢܝܢܐ، ܐܠܐ ܕܡܝܢܐ ܐܘ ܛܟܣܐ ܕܐܘܫܥܢܐ ܡܘ ܕܪܐ ܐܪܒܥܝܐ، ܐܘ ܛܟܣܐ ܕܘܥܕܐ ܕܐܠܡܝܢܐ ܥܨܪܝܐ، ܐܘ ܝܘܡܐ ܩܡܝܐ ܕܘ ܚܫܐ ܡܘ ܕܪܐ ܕܫܒܥܢܐ. ܝܥܢܝ ܛܟܣ̈ܐ ܓܠܒܐ ܥܬܝܩ̈ܐ ܝܢܐ ܒܥܕܬܐ ܕܝܕܢ، ܒܥܕܬܐ ܩܕܝܫܬܐ ܕܐܠܗܐ. ܐܝܢܐ ܩܬ ܟܡܫܓܠܝܢܐ ܥܠ ܐܘ ܥܐܕܐ ܕܐܘܫܥܢܐ، ولو ܗܫ ܠܐ ܥܒܪܝܢܐ ܒܘ ܚܫܐ، ܒܣ ܟܕܡܠܝ ܐܝ ܕܘܙܐ ܩܡܝܬܐ ܝܐ، ܡܩܡ ܕܥܒܪܝܢܐ ܠܘ ܚܫܐ، ܐܘ ܥܐܕܐ ܕܐܘܫܥܢܐ ܩܘܢܐ ܩܐ ܢܦܠ ܗܘܐ ܓܒ ܐܘ ܛܟܣܐ ܓܒ ܐܘ ܥܡܐ ܝܗܘܕܝܐ، 10 ܒܘ ܝܪܚܐ ܕܢܝܣܢ، 10 ܒܘ ܝܪܚܐ ܕܐܦܪܝܠ، ܕܢܝܣܢ، ܘدائما ܐܘܬܢ ܗܘܐ، ܐܢ ܢܫ̈ܐ ܡܢܬܢ ܗܘܐ ܐ ܩܘܪܒܢܬ̈ܐ، ܡܢܬܢ ܗܘܐ ܐܡܪ̈ܐ ܦܪ̈ܐ ܩܪܩܘܪ̈ܐ، ܘܡܩܕܡܝ ܗܘܘ ܢܗ ܠܟܗܢ̈ܐ حتى ܡܒܝܢܬܝܗܝ ܕܡܢܩܢ ܕܟܬܘܢ ܚܠܝܡ̈ܐ، ܟܬܘܢ ܢܕܝܦ̈ܐ، ܘܕܟܫܘܢ ܠ14 ܒܘ ܝܪܚܐ ܟܬܝܐ ܐܘ ܥܐܕܐ ܕܘ ܦܨܚܐ، ܝܥܢܝ ܒܐܢ ܐܪܒܥܐ ܝܘܡܢ̈ܐ ܡܢܩܢ ܗܘܐ ܐܝܢܐ ܚܕ ܡܢܝܗܝ ܟܫܘܐ ܕܡܩܕܡ ܩܘܪܒܢܐ ܠܐܠܗܐ ܘܠܘ ܫܘܒܚܢܐ ܘܠܘ ܚܘܣܝܐ ܕܚܛܝܘܬܐ ܕܝܕܢ. ܡܘܚܐ ܡܪܢ ܝܫܘܥ ܡܫܝܚܐ ܟܚܙܝܢܐ ܢܩܬ ܐܝܢܐ ܩܬ ܥܒܪ ܗܘܐ ܒܥܐܕ̈ܐ ܪܒܐ، ܥܒܪ ܗܘܐ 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 ܥܡܐ ܓܠܒܐ ܬܡܐ، ܠܫܢܐ ܩܬ ܡܣܡܘ ܬܕܡܘܪܬܐ ܥܡܐ ܓܠܒܐ ܕܚܙܢ ܒܥܝܢܬܝܗܝ ܘܕܫܡܥܝ ܒܐܕܢܬܝܗܝ ܘܕܡܗܝܡܢܝ ܕܙܢܝܐ ܒܬܪ ܕܡܪܢ ܝܫܘܥ ܡܫܝܚܐ. ܗܘܚܣܐ ܟܚܙܝܢܐ ܡܫܝܚܐ ܐܝܢܐ ܩܬ ܥܒܪ ܠܐܘܪܫܠܡ ܘܥܡܐ ܫܡܥ ܗܘܐ ܕܡܩܡ ܠܗ ܠܥܙܪ ܒܝܢ ܡܝ̈ܬܐ، ܐܬܝ ܠܘ ܥܒܪܐ ܕܥܒܪ، ܟܠܝܗܝ ܐܘܫܥܢܐ، ܐܘܫܥܢܐ. ܐܘܫܥܢܐ ܒܬ ܩܘܠܐ ܥܒܪܝܬܐ، ܐܘܫܥܢܐ ܡܥܢܝܕܐ ܡܪܝܐ ܦܪܘܩ، ܡܪܝܐ مخلص. ܢܛܪܝ ܗܘܘ ܐܕܝܐ ܕܟܬܝܐ ܐܘ ܐܒܪܐ ܕܐܠܗܐ ܚܝܐ ܕܟܬܝܐ مسيا، ܗܘ ܕܟܢܛܪܝ ܗܘܘ ܠܗ ܠܓܪܢ ܕܟܬܒܝܘܬܐ ܕܢܒܝܘܬܐ ܒܕܝܬܝܩܝ ܥܬܝܩܬܐ. ܘܟܚܙܝܢܐ ܐܝܢܐ ܩܬ ܥܒܪ، ܦܘܪܣܝ ܗܘܘ ܐ ܓܘܠܬ̈ܐ، ܓܠܒܐ ܛܠܝ̈ܐ، ܡܙܩܝ ܗܘܘ ܐܘܫܥܢܐ ܠܒܪܗ ܕܕܘܝܕ، ܟܐܡܪ ܒܣܘܟܐ ܕܙܝܬܘܢ̈ܐ ܘܒܣܘܟܐ ܕܕܩܠܐ. ܢܩܬ ܓܠܒܐ ܟܡܫܪܝܢܐ ܩܝ ܙܝܬܘܢ̈ܐ. ܙܝܬܘܢ̈ܐ ܐܝܠܢܐ ܟܬܠܗ ܪܡܙܐ، symbol ܕܘ ܫܝܢܝܐ. ܐܝ ܫܢܬܐ ܟܠܗ ܝܪܩܐ ܝܐ، ܘܕܟܬܝܐ ܒܝ ܫܢܬܐ ܟܠܗ ܝܪܩܐ، ܝܥܢܝ ܡܥܢܝܕܐ ܕܟܘܒܐ ܚܝܐ. ܘܐܝܠܢܐ ܐܝ ܕܘܡܐ ܕܙܝܬܘܢ̈ܐ. ܒܣ ܟܡܫܠܝܢܐ ܪܘܚܝܢܐ ܩܝ ܕܕܩܠܐ. ܝܥܢܝ ܗܘ ܐܬܝܐ ܗܘܐ ܡܐܝܟܐ؟ ܡܐܝܪܝܚܘ. ܐܝܪܝܚܘ ܐܝܢܐ ܩܕ ܩܪܝܢܐ ܥܠ ܐܝ ܡܕܝܢܬܐ، ܥܠ ܐܝ ܕܘܟܬܐ ܕܐܝܪܝܚܘ، ܟܘܕܝܢܐ ܡܚܣܪܐ ܟܡܝ ܐܝ ܕܘܟܬܐ ܕܝ ܚܛܝܬܐ، ܝܥܢܝ ܐܘ ܡܕܐ، ܝܥܢܝ ܠܐ ܫܦܝܪܐ ܟܡܝ ܬܫܓܠ ܥܠ ܐܝܪܝܚܘ، ܘܒܥܝܢܝ ܘܩܬ ܙܢܐ ܟܐܡܪ ܟܬܘܐ غلبة ܕܩܠܐ. ܕܩܠܐ، ܟܬܘܐ غلبة، ܝܥܢܝ ܐܘ ܕܘܡܐ ܕܕܩܠܐ، ܟܐܡܪ ܡܘܚܐ ܡܕܝ ܗܘܐ ܐܬܪ ܦܬܐ ܐܬܝܐ ܗܘܐ ܡܬܡܐ، ܘܡܙܩܝ ܗܘܐ، ܘܡܗܘܪܝ ܗܘܐ، ܘܡܚܠܩܝ ܗܘܐ، ܘܡܚܬܝ ܗܘܐ ܒܝܪܥܐ حتى ܕܐܝܫ ܥܠܝܗ. ܘܗܘ ܚܣܬܢܐ، ܐܕ ܕܩܠܐ، ܚܕܐ ܙܝܬܘܢܐ ܕܪܒܐ ܝܪܘܩܐ ܝܘܢ ܒܫܬܐ ܟܠܗ، ܐܕ ܕܩܠܐ ܣܬܢܐ ܝܪܘܩܐ ܝܘܢ، ܘܐܬܝܐ ܝܘܢ ܡܬܡܐ، ܡܚܠܩܝ ܗܘܐ، ܡܦܨܚܝ ܗܘܐ ܥܠܗ. ܘܟܬܠܢ ܣܬܢܐ ܐܝܢܐ ܟܡܝܠܢ ܙܕܝܩܐ ܐܝܟ ܕܩܠܐ ܢܦܪܐ. ܙܕܝܩܐ ܐܝܟ ܕܩܠܐ ܢܦܪܐ. ܝܥܢܝ ܐܘ ܡܕܢܐ ܣܬܢܐ ܟܡܣܪ ܠܢ ܒܙܝܬܘܢܐ ܘܟܡܣܪ ܠܢ ܒܕܩܠܐ. ܟܬܠܢ ܥܐܕܢ̈ܐ ܐܡܘܪ̈ܢܝܐ ܒܥܕܬܐ ܣܘܪܝܝܬܐ، ܥܐܕܐ ܕܘ ܡܘܠܕܐ، ܕܕܢܚܐ، ܕܡܥܠܬܐ، ܕܘ ܣܘܠܩܐ، ܕܘ ܐܘܫܥܢ̈ܐ، ܟܬܘܐ ܥܐܕ̈ܐ ܪܒܐ، ܥܐܕ̈ܐ ܢܥܝܡ̈ܐ، ܕܝ ܩܝܡܬܐ، ܕܘ ܦܢܛܝܩܘܣܛܝ، ܘغير ܥܐܕ̈ܐ ܕܟܬܠܢ ܒܥܕܬܐ. دائما ܡܪܢ ܝܫܘܥ ܡܫܝܚܐ ܣܡܘܠܗ ܒܥܐܕ̈ܐ ܕܝܗܘܕܝ̈ܐ، ܟܕܡܘܠܢ ܕܗܘܐ ܥܡܐ ܠܐܬܝܡܐ ܕܚܙܢ ܬܕܡܪܬܐ ܪܒܬܐ ܡܡܪܢ ܝܫܘܥ ܡܫܝܚܐ. ܘܐܢܐ ܐܒܗ̈ܬܝ ܕܢ ܡܛܟܣ̈ܐ غير ܡܘ ܛܟܣܐ ܕܝ ܦܢܩܝܬܐ، غير ܡܐ ܨܠܘ̈ܬܐ، ܕܗܘܐ ܛܟܣܐ ܕܘ ܡܥܕܥܕܢܐ، ܟܝܬܘܐ ܩܠܐ ܘܩܪܝܢܐ ܡܘ ܟܬܒܐ ܩܕܝܫܐ ܡܢ ܐܓܪܬܐ ܕܦܘܠܘܣ، ܡܝ ܥܬܝܩܬܐ ܘܡܘ ܦܪܟܣܝܣ ܕܡܩܪܢ ܙܝܘܕܐ ܠܡܢܣܒܬ̈ܐ. ܘܒܥܐܕ̈ܐ ܡܪ̈ܢܝܐ ܟܕ ܘ ܡܘܠܕܐ، ܟܕ ܕܢܚܐ، ܟܕ غير ܥܐܕ̈ܐ دائما ܟܬܠܢ ܟܣܝܡܝܢܐ ܕܘܪܐ، ܕܘܪܐ ܒܥܕܬܐ. حتى ܒܘ ܝܘܡܐ ܩܡܝܐ ܕܘ ܚܫܐ ܕܘܥܕܐ ܕܥܠܡܝܢܐ ܟܬܠܢ ܕܘܪܐ ܒܥܕܬܐ. ܒܝ ܙܩܝܦܘܬܐ ܟܬܠܢ ܕܘܪܐ ܒܥܕܬܐ، ܒܝ ܩܝܡܬܐ ܟܬܠܢ ܕܘܪܐ ܒܥܕܬܐ، ܒܘ ܡܘܠܕܐ ܘܒܕܢܚܐ ܟܬܠܢ ܕܘܪܐ ܒܥܕܬܐ. ܒܣ ܐܝ ܕܘܪܐ ܕܟܣܝܡܝܢܐ ܠܗ ܒܘ ܐܘܫܥܢܐ، ܥܠ ܕܟܬܘܐ ܒܘ ܥܒܪܐ ܕܥܒܪ ܠܐܘܪܫܠܡ، ܒܘ ܐܘܫܥܢܐ ܐܝ ܕܘܪܐ، ܬܒܝ ܗܘܐ ܕܘܝܐ ܒܣܡܬܐ ܘܥܕܬܐ ܕܡܣܥܕܐ، ܐܝ ܕܘܪܐ دائما ܠܪܘܠ ܟܡܝܣܡܐ، ܠܐ ܠܘܓܠ. ܟܬܘܢܐ ܩܬ ܒܥܕܬܘܬܐ ܟܚܙܝܢܐ، ܟܡܝ ܐܝ ܗܘܐ ܒܣܡܬܐ ܝܘ ܒܘ ܥܐܕܐ ܟܝ ܡܣܡܢܝ ܕܘܪܐ ܠܪܘܠ، ܠܐ. ܗܢܘ ܟܬܠܗ ܣܘܟܠܐ. ܝܥܢܝ ܒمناسبة، ܒܥܐܕ̈ܐ ܡܪ̈ܢܝܐ ܐܝ ܕܘܪܐ دائما ܒܓܘ ܕܝ ܥܕܬܐ ܟܡܝܣܡܐ، ܘܐܝ ܕܘܪܐ ܕܘ ܐܘܫܥܢܐ ܘܒܣ، ܘܠܐ ܕܘܪܐ ܐܚܪܬܐ ܠܪܘܠ ܡܝ ܥܕܬܐ ܟܡܝܣܡܐ، ܥܠ ܕܡܫܝܚܐ ܕܥܒܪ ܠܐܘܪܫܠܡ ܠܪܘܠ ܗܘܐ ܘܠܝܬ ܗܘܐ ܠܘܓܠ. ܗܢܘ بشكل ܟܪܝܐ ܥܠ ܐܘܫܥܢܐ. ܐܝܢܐ ܩܕ ܐܬܝܢܐ ܠܪܡܫܐ ܘܥܕܐ ܕܥܠܡܝܢܐ. ܐܚܢܢ ܟܘܕܝܢܐ ܐܘ ܝܘܡܐ، دائما ܐܘ ܝܘܡܐ ܩܡܝܐ ܕܝ ܫܒܬܐ، ܟܒܕܐ ܕܘ ܚܫܐ، ܟܒܕܐ ܝܘܡܐ ܕܬܪܝ. ܐܘ ܛܟܣܐ ܕܝ ܥܕܬܝ ܕܢ، دائما ܒܬ ܡܝ ܨܠܘܬܐ ܕܪܡܫܐ، ܟܒܕܝܢܐ ܒܘ ܩܠܐ، ܩܕܝܫܐ ܛܠܐ ܐܒܘܢ ܒܫܡܥܝܐ ܓܘ ܫܝܢܐ ܘܣܬܪܐ، ܒܘ ܓܪܫܐ ܕܘ ܣܬܪܐ، ܗܘܝ ܝܘܡܐ ܚܕܬܐ ܓܒܝܢܐ. ܝܥܢܝ ܠܐ ܦܐܫ ܝܘܡܐ ܕܚܕܒܫܒܐ، ܡܢ ܟܘܐ، ܟܘܐ ܝܘܡܐ ܕܬܪܝ. ܡܘܚܐ ܟܒܕܝܢܐ ܟܡܝܢܐ ܠܗ ܘܥܕܐ ܕܥܠܡܝܢܐ. ܝܘܡܐ ܕܬܪܝ، ܟܬܝܐ ܝܘܡܐ ܕܚܕܒܫܒܐ ܥܨܪܝܐ، ܘܥܕܐ ܕܥܠܡܝܢܐ، ܐܘ ܝܘܡܐ ܩܡܝܐ ܕܘ ܚܫܐ. ܟܘܒܢܐ ܗܪܟܐ ܕܒܝܢܐ ܢܘܗܪܐ، ܟܚܙܝܢܐ ܟܝܬܘܐ ܐܚܘܢܘܢ̈ܐ ܟܗܢ̈ܐ، ܟܝܬܘܐ ܡܠܦܢ̈ܐ، ܟܝܬܘܐ ܫܡܫ̈ܐ ܒܝܢܬܝܢܐ، ܘܟܝܬܘܐ ܒܠܟܐ ܣܬܢܐ ܒܝܢܬܝܢܐ، ܝܥܢܝ ܠܐ ܡܕ ܠܐ ܟܒܥܝ، ܐܠܐ ܡܕ ܠܐ ܟܘܕܥܝܢܐ، ܐܝܢܐ ܩܕ ܕܡܫܓܢܐ ܫܡܐ ܓܕܘܐ ܚܕܡܬ ܨܥܒܐ. ܟܘܬܠ ܒܘܠܝ ܐܝܢܐ ܩܕ ܐܬܝܢܐ ܠܝ ܡܪܥܝܬܐ ܕܐܠܡܢܝܐ، ܐܝ ܫܬܐ ܩܡܝܬܐ، ܗܘܝ ܘܥܕܐ ܕܥܠܡܝܢܐ ܘܚܫܐ ܐܝ ܫܬܐ ܩܡܝܬܐ، ܢܛܪܢܐ ܘܕܡܝܛܟܣ، ܥܕܬܐ ܕܡܝܛܟܣܐ ܕܡܝܪܬܒܐ ܠܓܘܪܢ ܕܘ ܫܘܪܝܐ ܕܝ ܫܬܐ. ܘܟܝܬܘܐ ܛܟܣܐ ܠܘ ܡܕܢܐ، ܟܠܝܢܐ ܚܙܐ ܠܝ ܚܕ ܟܚܝܪ ܒܘ ܚܪܢܐ، ܟܕܡܪ ܠܝ ܥܠ ܟܬܝܐ ܢܩܐ ܒܝ ܫܬܐ، ܘܟܬܝܐ ܒܣ ܐܪܒܥܐ ܚܡܫܐ ܝܘܡ̈ܐ ܝܘ ܠܐ ܬܝܐ ܙܘܬܪ ܡܘܚܐ، ܡܘܚܐ غلبة ܢܩܬ ܐܘ ܛܘܟܣܐ ܟܡܛܥܝ. ܠܐ ܒܣ ܛܡܐ حتى ܒܝ ܦܛܪܚܘܬܐ ܘܠܐ ܒܘ ܕܝ ܣܘܪܝܝܘܬܐ، ܝܥܢܝ ܟܠ ܫܬܐ ܢܩܬ ܡܝܣܡܐ ܡܫܚܠܦܐ، ܡܘܚܐ ܚܙܐ ܠܝ ܣܢܝܩܘܬܐ، ܐܝܢܐ ܩܬ ܟܬܘܐ ܗܫܝܠܘܬܐ، ܕܝܪܝܐ، ܒܝ ܦܛܪܚܘܬܐ، ܘܡܠܝ ܡܢܐ ܠܐ ܟܘܐ ܟܠ ܫܬܐ ܕܣܝܡܝܢܐ ܒܛܟܣܐ ܡܫܚܠܦܐ. ܡܠܬܡ ܠܝ ܘܣܡ ܠܝ ܠܐ ܟܡܢܐ ܟܡܝܠܐ ܡܘ ܒܡܝܐ، ܒܠܟܐ ܢܩܬ ܟܠ ܙܡܢܐ ܕܘ ܛܘܟܣܐ ܚܕܬܐ، ܒܣ ܡܟܬܘܐ ܕܐܢܐ ܐܒܗ̈ܬܝ ܕܢ ܩܕܝܫ̈ܐ، ܘܡܚܬ ܠܝ ܣܬܐ ܒܝ ܚܪܬܐ ܕܘ ܟܬܒܐ ܡܝ ܟܘܡܕ ܠܝ، ܘܚܣܝܐ ܕܘ ܙܒܢܘܐ، ܟܕ سيدنا ܨܠܘܬܗ ܥܡܢ ܡܪ ܕܝܘܢܝܣܝܘܣ ܒܗܢܡ ܓܝܓܘܝ، سيدنا ܡܪ ܡܝܠܝܛܘܣ ܒܪܢܒܐ ܕܚܡܨ، ܘܣܝܕܢܐ ܚܣܝܘܓܝܢ ܩܦܠܢ ܗܢܝ ܕܦܗܡܝܘܐ ܐܬ ܛܟܣܝܘܬܐ ܕܡܪܢ ܦܛܪܝܪܟ ܚܘܙܟܝ، دايمًا ܡܫܝܠܢܐ ܩܝ ܟܡܝܣܡ ܗܘܟܐ، ܩܝ ܗܘܟܐ ܟܣܝܡܝܢܐ، ܩܝ ܠܐ ܗܘܟܐ. ܡܐ ܟܬܘܐ ܕܐܢܐ ܐܒܗܘܬܐ ܘܡܢܐ ܐܒܗܘܬܐ ܕܟܬܘܢ ܒܚܝܐ، ܩܕܪܢܐ ܕܡܠܬܡܢܐ ܐܘ ܟܬܘܢܐ ܥܠ ܐܘ ܨܘܡܐ ܕܢܝܢܘܐ ܘܐܘ ܨܘܡܐ ܕܐܢܐ ܐܪܒܥܝ ܘܐܘ ܨܘܡܐ ܕܐܘ ܚܫܐ. ܐܝܢܐ ܩܐ ܚܕ ܡܝ ܕܐܘ ܟܬܘܢܐ ܒܝܕܘܬܐ، ܟܝܒܐ ܕܚܘܙܐ، ܝܥܢܝ ܡܕܐ ܥܐܕܐ ܓܡܝܬܡܪ ܡܙܡܘܪ̈ܐ، ܥܐܕܐ ܚܘܣܝܐ، ܥܐܕܐ ܨܠܘܬܐ ܕܫܘܪܝܐ، ܥܐܕܐ ܓܩܘܪܝܢܐ ܐܘ ܡܓܢܝܢܐ، ܥܐܕܐ ܓܡܦܬܚ ܐܘ ܣܛܪܐ، ܥܐܕܐ ܓܩܘܪܦܝܢܐ ܐܘ ܫܡܥܐ، ܥܐܕܐ ܓܡܛܦܝܢܐ ܐܘ ܫܡܥܐ. ܝܥܢܝ ܟܠ ܡܕܐ ܕܪܓܐ ܒܕܪܓܐ ܦܫܝܛܐ ܝܐ. حتى ܐܩ ܩܘܪܒܐ، ܝܘܡܐ ܕܚܡܫܐ ܕܝܘܡܐ ܕܫܒܬܐ ܕܐܘ ܚܫܐ ܡܫܚܠܦܐ ܝܠܗ ܡܐ ܩܘܪܒܐ ܐܚܪܢܐ، ܟܬܝܒܐ ܗܪܟܐ، ܗܪܟܐ ܓܕܡܬ ܘܗܢܘ ܠܐ ܟܡܬ. ܐܝ ܕܘܟܬܐ ܕܠܝܬ ܫܠܡܐ ܠܐ ܟܡܬ، ܠܝܬ ܚܘܒܐ ܠܐ ܟܡܬ، ܢܘܫܩܬܐ ܠܐ ܟܡܬ. ܝܥܢܝ ܐܘ ܡܕܐ ܟܠܗ ܘܚܕ ܒܕܪܒܐ ܓܠܒܐ ܦܫܝܛܐ ܡܓܪܒ ܠܝ ܠܓܘܪܢ ܕܝ ܣܝܕܝ، ܘܕܫܘܠܐ ܕܡܫܝܠܝ ܠܡܠܦܢ̈ܐ ܕܐܘ ܙܒܢܐ، ܩܕܪܢܐ ܡܛܝܢܐ ܠܐܘ ܕܪܓܐ. ܘܚܕ ܬܠܬܐ ܟܬܘܢ̈ܐ ܟܡܬܡܢܝܢܐ ܒܣ ܟܬܒܠܝ، ܓܡܫܕܪܢܐ ܠܚܘܡܝܢܐ ܘܒܠܫܢܐ ܣܘܪܝܝܐ ܝܐ. ܟܠܘܙܡ ܗܪܟܐ ܟܘܒܥܢܐ ܕܡܢܐ، ܐܝܢܐ ܩܕ ܡܫܪܝܐ ܫܒܬܐ ܕܐܘ ܚܫܐ، ܟܝܬܘ ܓܠܒܐ ܟܛܘܝܐ ܐܝܟ ܕܟܬܝܐ ܟܡܫܪܢ. ܚܘܪܘ، ܬܪܘܠܟܘ ܚܙܝ ܕܘܠܟܘ ܫܘܠܐ ܠܝ ܚܪܝܬܐ، ܡܩܡ ܕܒܕܝܢܐ ܒܨܠܘܬܐ ܕܘܥܕܐ ܕܠܡܝܢܐ، ܝܘܡܐ ܕܚܕܒܫܒܐ ܒܬܪ ܡܘܫܥܢܐ ܒܪܡܫܐ، ܟܠܘܙܡ ܫܡܛܝܢܐ ܐܡ ܕܐܢܐ ܕܟܬܢܐ ܥܠ ܐܘ ܡܕܒܚܐ. ܐܚ ܚܘܦܝܐ، ܐܝ ܬܠܒܫܬܐ، ܐܘ ܟܘܣܐ، ܐܘ ܦܝܢܟܐ، ܐܝ ܐܢܦܘܪܐ، ܐܚ ܩܪܝܘܢܐ، ܐܝ ܛܒܠܝܬܐ، ܟܬܝܐ ܥܒܪܐ ܡܙܝܕܐ ܐܘ ܨܠܝܒܐ ܩܕܝܫܐ، ܟܠܘܙܡ ܟܠܗ ܡܝܡܕܝ. ܠܐ ܦܐܫ ܬܡܕ ܥܠ ܐܘ ܡܕܒܚܐ. ܡܠܒܫܝܢܐ ܠܗ ܟܘܡܐ. ܚܕܐ ܕܪܒܐ ܪܚܩ ܡܬܟܘ ܬܢܝ، ܐܝܢܐ ܩܕ ܟܘܝܠܢ ܚܫܐ ܚܙܢܬܝܐ، ܕܐܝ ܟܘܡܐ ܕܟܡܚܘܝܢܐ ܟܬܢܐ ܚܙܝܢܝܐ. ܗܘܟܐ ܣܢܐ ܒܘ ܝܘܡܢܐ ܟܡܠܒܫܝܢܐ ܐܟ ܓܘܕܐ ܟܘܡܐ. ܟܡܠܒܫܝܢܐ ܐܝ ܓܘܓܠܬܐ، ܐܝ ܕܘܟܬܐ ܕܡܝܬܚܬ ܥܠ ܐܘ ܡܓܠܝܘܢ ܟܘܡܐ. ܐܝܢܐ ܩܕ ܥܒܪܝܢܐ ܠܥܕܬܐ، ܟܡܚܣܝܢܐ ܕܟܬܝܐ ܙܒܢܐ ܕܐܘ ܚܫܐ. ܐܝܢܐ ܩܕ ܐܬܝܢܐ ܗܘܐ ܒܘܥܕܐ ܕܠܡܝܢܐ ܓܠܒܐ ܡܥܝܬܘܬܐ ܠܐ ܡܚܬܝ ܗܘܐ. ܗܡ ܟܠܢ ܗܘܐ ܠܝ ܙܩܝܦܘܬܐ، ܗܡ ܟܠܢ ܗܘܐ ܠܐ ܟܘܕܢܐ، ܒܣ ܐܘ ܡܕܢܐ ܦܘܕܝܐ. حتى ܡܪܢ ܦܛܪܝܪܟ ܚܘܙܟܝ ܟܬܠܗ ܐܘ ܟܬܘܢܐ ܗܪܟܐ ܣܒܒ ܐܠܡܢܝܐ ܚܬܡ ܠܝ، ܡܩܡ ܟܡܐ ܫܢ̈ܐ، ܟܬܠܗ ܒܘܚܢܐ، ܟܬܠܗ article ܥܠ ܐܝ ܫܒܬܐ ܕܐܘ ܚܫܐ. ܐܢ ܐܘ ܡܕܐ ܟܠܗ ܕܟܡܫܓܢܐ ܒ190 ܟܬܝܒܐ ܝܐ ܗܪܟܐ ܒܠܫܢܐ ܣܘܪܝܝܐ ܝܐ. ܐܒܝ ܐܘ ܚܕ ܒܐܘ ܟܬܘܢܐ ܡܩܚܬܐ ܟܬܒܠܝ ܟܝܒܝ ܡܫܕܪܢܐ ܠܟܘ ܝܐ ܒܠܫܢܐ ܣܘܪܝܝܐ. ܥܐܕܐ ܡܩܡ ܟܡܐ ܫܒ̈ܐ، ܬܠܬ ܐܪܒܥ ܫܒ̈ܐ، ܒܠܟܐ ܢܩܘܨܪ ܣܢܐ، ܡܘܦܩ ܠܢ ܟܬܘܢܐ تقريبًا 300 ܕܦ̈ܐ، ܣܝܕܢܐ ܦܛܪܝܪܟ ܚܘܙܟܝ ܨܠܘܬܐ ܥܡܢ، ܥܠ ܡܕܢ̈ܐ ܓܠܒܐ، ܘܒܠܫܢܐ ܐܠܡܢܝܐ ܝܐ، حتى ܟܝ ܡܪܢ ܦܛܪܝܪܟ ܟܬܒܐ ܠܗ ܒܥܪܒܝ، ܣܝܕܢܐ ܚܣܝܘܓܝܢ ܩܦܠܢ ܡܬܪܓܡ ܠܗ ܠܣܘܪܝܝܐ، ܘܡܠܦܢܐ ܐܡܝܠ ܓܝܘܪܓܝܣ ܡܬܪܓܡܝ ܠܗ ܟܠܗ ܗܢܝ ܠܠܫܢܐ ܐܠܡܢܝܐ، ܘܝܥܠܗ ܡܘܬܐ ܕܣܘܟܬ، ܘܐܚܢܐ ܗܪܟܐ ܒܕܝܪܐ ܟܬܒܠܢ، ܡܛܟܣܠܢ، ܣܡܠܢ ܚܕ ܫܦܝܪܐ، ܘܦܪܣܠܢ ܠܐܘ ܝܘܬܪܢܐ ܕܥܠܝܡ̈ܐ ܕܥܠܝܡ̈ܬܐ، ܒܠܫܢܐ ܐܠܡܢܝܐ، ܘܬܘܕܝ ܠܡܪܝܐ ܟܬܘܢܐ ܓܠܒܐ ܐܙܐ ܝܐ، ܟܝܒܝ ܕܡܢܐ ܗܘܠ، ܝܥܢܝ ܡܢ ܕܐ ܬܠܬ ܫܒ̈ܐ ܒܠܟܐ ܗܘܠ 400 ܟܬܘܐ ܐܙܐ ܝܐ، ܒܠܟܐ ܙܘܕܐ ܣܢܐ ܐܙܐ ܝܐ. ܢܩ ܐܚܪܬܐ ܐܘ ܚܕ ܕܠܬܠܗ ܝܐ ܟܡܬܡܢܝܢܐ ܕܡܝܕܝܬܘ ܠܗ، ܟܠܗ ܒܘ ܐܠܡܢܝ، ܦܫܝܛܐ، ܒܣܝܡܐ، ܥܕܬܐ ܣܘܪܝܝܬܐ ܡܟܡ ܥܠ ܐܘ ܚܫܐ، ܥܕܬܐ ܣܘܪܝܝܬܐ ܡܟܡ ܥܠ ܐܝ ܕܝܪܘܬܐ، ܥܕܬܐ ܣܘܪܝܝܬܐ ܡܟܡ ܥܠ ܐܝ ܢܕܬܪܐ، ܥܕܬܐ ܣܘܪܝܝܬܐ ܡܟܡ ܥܠ ܐܪܙܐ. ܝܥܢܝ ܓܠܒܐ ܣܝܘܡ̈ܐ ܘܬܡܬ ܟܝܬܘ ܒܘ ܟܬܘܢܐ، ܒܣ ܐܘ ܚܕ ܐܒܥܢܐ ܕܡܚܘܝܢܐ ܠܟܘ ܝܐ. ܘܟܡܝܬܡܪ ܥܠ ܐܝ ܫܒܬܐ ܕܐܘ ܚܫܐ، ܟܐܡܪ ܒܐܝ ܫܒܬܐ ܕܐܘ ܚܫܐ ܥܠ ܝܗܘܕܐ، ܟܐܡܪ ܒܢܫܩܬܐ ܡܣܠܡ ܠܗ ܐܘ ܡܪܝܕܐ، ܐܝܢܐ ܩܕ ܡܒܝܙܪ ܠܗ، ܘܐܝܢܐ ܩܕ ܒܢܘܐ ܫܩܠܝ ܗܘܐ، ܐܝܢܐ ܩܕ ܡܣܠܡ ܠܗ ܕܣܡ ܠܗ ܢܚܝܠܘܬܐ، ܕܣܡ ܠܗ خيانة ܥܠ ܡܪܢ ܝܫܘܥ ܡܫܝܚܐ ܢܫܩ ܠܗ. ܡܘܚܐ ܒܐܝ ܫܒܬܐ ܕܐܘ ܚܫܐ ܟܠܗ ܠܝܬܘ ܢܫܩܬܐ. ܝܥܢܝ ܐܝܢܐ ܩܕ ܟܥܒܪܝܢܐ ܠܥܕܬܐ ܠܐ ܟܢܫܩܝܢܐ ܐܘ ܡܓܠܝܘܢ، ܠܐ ܟܢܫܩܝܢܐ ܐܝ ܨܘܪܬܐ ܕܝ ܢܕܬܐ، ܠܐ ܟܢܫܩܝܢܐ ܨܘܪܬܐ ܕܩܕܝܫ̈ܐ. ܠܐ ܟܢܫܩܝܢܐ ܐܝܕܐ ܕܐܘ ܟܗܢܐ، ܠܐ ܟܢܫܩܝܢܐ ܐܝܕܐ ܕܐܘ ܚܣܝܐ، ܘܡܕܢܐ ܟܠܗ ܟܝܬܘ. ܘܒܐܝ ܫܒܬܐ ܕܐܘ ܚܫܐ، ܐܘ ܡܓܠܝܘܢ، ܝܥܢܝ ܐܘ ܡܕܢܐ ܣܬܚܙܘܠܝ ܢܘܟܪܝܐ، ܝܥܢܝ ܒܘ ܡܕܒܚܐ ܠܐ ܟܦܐܫ ܡܕܐ، ܐܘ ܡܓܠܝܘܢ ܟܠܘܙܡ ܡܝܬܢܚܬ ܠܠܬܚܬ. ܐܘ ܟܘܪܣܝ ܕܐܘ ܚܣܝܐ ܠܐ ܟܦܐܫ ܒܘ ܡܕܒܚܐ، ܟܠܘܙܡ ܡܝܬܢܚܬ ܠܠܬܚܬ. ܝܥܢܝ ܐܘ ܡܕܒܚܐ ܡܠܒܫܝܢܐ ܠܗ ܟܘܡܐ. ܐܝ ܓܘܓܠܬܐ ܕܐܘ ܡܓܠܝܘܢ ܟܠܘܙܡ ܡܢܚܬܝܢܐ ܠܗ، ܟܘܪܣܝ ܕܐܘ ܚܣܝܐ ܡܢܚܬܝܢܐ ܠܗ. ܒܐܝ ܫܒܬܐ ܕܐܘ ܚܫܐ ܢܫܩܬܐ ܠܝܬܘ. حتى ܐܢܐ ܐܒܗ̈ܬܐ ܕܝܢ ܡܟܡܝ، ܟܡܝ ܡܪܢ ܝܫܘܥ ܡܫܝܚܐ ܥܠ ܨܠܝܒܐ ܛܠܒܐ ܠܗ ܣܗܝܒܐ، ܛܠܒܐ ܠܗ ܡܝܐ ܡܢ ܗܘܐ ܠܗ، ܗܘܐ ܠܗ ܚܠܐ، ܗܘܐ ܠܗ ܡܪܪܐ، ܠܐ ܗܘܐ ܠܗ ܡܝܐ. ܡܘܚܐ ܐܢܐ ܐܒܗ̈ܬܐ ܕܝܢ ܡܚܬܐ ܟܡܝ ܒܫܒܬܐ ܕܘ ܚܫܐ، حتى ܚܠܝܐ، ܡܕܐ ܚܠܝܐ ܠܐ ܟܐܟܠܝܢܐ. ܐܝ ܕܪܒܐ ܡܫܝܚܐ ܛܠܒ ܠܗ ܡܝܐ، ܗܘܐ ܠܗ ܡܕܐ ܡܝܪܐ، ܘܐܚܢܢ ܟܐܟܠܝܢܐ ܚܠܝܐ. ܒܘ ܢܩܘܣܐ، ܐܝܕܐ ܕܡܝܢܐ ܒܫܒܬܐ ܟܠܗ ܒܠܟܐ ܨܥܒܐ ܝܐ، ܒܣ ܒܘ ܢܩܘܣܐ، ܒܘ ܝܘܡܐ ܕܝ ܙܩܝܦܘܬܐ، ܩܢܘܢܐ ܝܐ، ܒܠܟܐ ܓܠܒܐ ܝܢܐ ܩܕ ܚܕܬܐ ܟܐܬܐ ܥܠ ܓܠܒܐ ܡܢܝܟܘ، ܩܢܘܢܐ ܝܐ ܒܫܒܬܐ ܕܘ ܚܫܐ، ܐܘ ܒܘ ܝܘܡܐ ܕܝ ܙܩܝܦܘܬܐ، ܝܘܡܐ ܕܥܪܘܒܬܐ، ܕܠܐ ܐܟܠܝܢܐ ܡܕܐ ܚܠܝܐ. ܫܟܪ ܐܘ ܕܡܝܢܐ ܡܪܒܐ ܪܟܠ ܐܘ حلاوة ܐܘ ܡܕܐ، ܝܥܢܝ ܒܘ ܨܘܡܐ ܡܓܪܒܝܢܐ ܕܠܐ ܐܟܠܝܢܐ. ܗܢܐ ܣܬ ܫܟܠ ܕܨܘܡܐ ܙܘܝܘܕܐ ܝܐ. ܐܝ ܡܥܢܐ ܕܘܥܕܐ ܕܠܡܝܢܐ ܡܢ ܝܐ، ܐܝ ܫܒܬܐ ܐܘ ܝܘܡܐ ܩܕܡܝܐ ܕܘ ܚܫܐ، ܘܥܕܐ ܕܠܡܝܢܐ، ܝܥܢܝ ܐܘ ܡܥܢܝܕܐ، ܐܘ ܪܡܙܝܕܐ، ܐܘ ܣܡܒܘܠܝܕܐ، ܐܘ ܡܬܝܐ ܕܬܪܝ ܕܡܫܝܚܐ ܝܐ. ܚܘܪܘ ܣܦܪܐ ܩܪܘܠܢ، ܐܘ ܥܒܪܐ ܕܡܪܢ ܝܫܘܥ ܡܫܝܚܐ ܕܥܒܪ ܠܐܘܪܫܠܡ، ܐܘ ܡܬܝܕܐ ܩܕܡܝܐ. ܥܒܪ ܡܟܝܟܘܬܐ. ܘܪܘܚ ܥܠ ܚܡܪܐ ܟܐܡܪ ܒܪ ܐܬܢܐ. ܘܥܒܪ ܠܐܘܪܫܠܡ دائما ܐܢܐ ܐܒܗ̈ܬܐ ܟܡܝ ܚܝܪ ܗܘܐ ܒܕܪܓܐ ܬܚܬܝܐ، ܒܘ ܕܪܓܐ ܕܘ ܥܡܐ، ܠܐ ܠܬܚܬ ܡܘ ܕܪܓܐ ܕܘ ܥܡܐ، ܟܡܝ ܡܪܝ ܝܥܩܘܒ ܕܣܪܘܩ ܟܬܠܗ ܡܐܡܪܐ ܓܠܒܐ ܒܣܝܡܐ، ܗܘ ܡܪܝ ܐܦܪܝܡ، ܟܬܠܗ ܡܐܡܪܐ ܓܠܒܐ ܒܣܝܡܐ ܥܠ ܫܒܬܐ ܕܘ ܚܫܐ، ܟܐܡܪ ܡܪܝ ܝܥܩܘܒ ܕܣܪܘܩ ܟܐܡܪ ܢܩܐ ܚܕܐ ܡܠܠܥܠ ܚܪܠܗ ܥܠ ܐܘ ܥܡܐ، ܐܝܢܐ ܩܕ ܡܥܠܩܐ ܥܠ ܐܘ ܩܝܣܐ ܕܘ ܨܠܝܒܐ. ܘܗܝ ܣܬܢܐ ܠܒܫܐ ܒܗܪܐ ܚܪܠܗ، ܡܥܕܒܐ ܒܣܡܪܗ ܐܝܕܬ̈ܐ ܘܪܓܠܬ̈ܐ ܘܚܨܪܝܬܐ ܒܣܡܪܗ، ܡܘܚܐ ܠܠܥܠ ܗܘܐ، ܝܥܢܝ ܠܐ ܦܨܝܚܘܬܐ ܗܘܐ ܘܠܐ ܬܘܐ ܠܒܫܐ ܒܗܪܐ. ܘܒܝܘܡܐ ܟܠܗ ܒܘ ܙܒܢܐ ܒܐܢܝ ܫܢ̈ܐ ܟܠܗ ܕܥܐܫ ܒܡܕܒܪܢܘܬܐ ܕܝ ܐܠܗܝܬܐ، ܒܕܪܓܐ ܬܚܬܝܐ ܚܝܪ ܗܘܐ ܒܪܘܚܗ ܘܠܐ ܡܥܠܐ ܗܘܐ ܪܘܚܗ ܥܠ ܐܘ ܥܡܐ. ܐܠܐ ܘܥܕܐ ܕܠܡܝܢܐ ܐܘ ܪܡܙܐ ܕܘ ܡܬܝܐ ܕܬܪܝ ܝܐ. ܐܬܝ ܡܟܝܟܘܬܐ ܬܡܐ ܓܕܬܐ ܒܫܘܒܚܐ. ܗܪ ܟܐ ܪܘܚ ܥܠ ܚܡܪܐ ܬܡܐ ܓܪܘܚ ܥܠ ܥܝܒ̈ܐ ܕܫܡܝܐ، ܓܘܪܢ ܕܝ ܢܒܝܘܬܐ. ܬܡܐ ܚܙܝܢܐ ܒܘ ܝܘܡܐ ܕܝ ܙܩܝܦܘܬܐ ܡܚܕ ܟܠܝܠܐ ܕܟܘܒܐ ܥܠ ܪܫܗ، ܬܡܐ ܓܕܬܐ ܘܚܕ ܒܫܘܒܚܐ ܪܒܐ ܓܕܬܐ. ܗܪ ܟܐ ܟܝܬܘ ܡܪܚܡܢܘܬܐ، ܗܪ ܟܐ ܟܐܡܪ ܬܘܒܘ، ܡܩܕܡܘ، ܬܘܟܘ، ܢܝܚܐ ܢܐ، ܡܟܝܟܐ ܢܐ، ܬܘܟܘ، ܓܛܥܢܐ ܐܝ ܝܘܩܪܬܟܘ، ܐܬܥܢܬܟܘ، دائما ܟܦܬܚ ܠܢ ܐܘ ܕܪܒܐ ܕܝ ܚܘܒܐ، ܕܝ ܡܪܚܡܢܘܬܐ ܘܕܝ ܡܟܝܟܘܬܐ، ܐܠܐ ܒܘ ܡܬܝܢܐ ܕܬܪܝ، ܐܝ ܡܟܝܟܘܬܐ ܘܐܝ ܚܘܒܐ ܘܐܝ ܡܪܚܡܢܘܬܐ ܓܙܝܐ. ܡܫܝܚܐ ܓܘ ܡܫܓܠ ܥܡܝܢܐ ܟܕܐܡܪ ܡܫܓܠܝ ܥܡܘܟ، ܗܘܠܝ ܠܘܟ حرية، ܘܟܝܒܘܟ ܡܢܩܬܘ ܒܘ ܨܒܝܢܝܕܘܟ، ܒإراديܕܘܟ، ܐܘ ܕܪܒܐ ܗܕܟܐ ܒܥܬܠܗ، ܒܣ ܥܡ ܚܒܠ، ܐܝܕܐ ܠܐ ܡܢܩܐ ܠܘܟ ܡܕܐ ܛܒܐ، ܐܕܝ ܡܪܚܡܢܘܬܐ ܟܙܝܐ. ܒܘ ܡܬܝܐ ܕܡܫܝܚܐ ܕܬܪܝ ܕܓܕܬܐ، ܗܘ ܦܐܫ ܠܐ ܡܪܚܡܢܘܬܐ، ܠܐ مسامحة، ܠܐ ܫܦܩܢܐ، ܠܐ ܬܡܝܕܐ. ܐܝܕܐ ܣܡ ܠܘܟ ܛܒܬܐ، ܓܙܘܟ ܝܐ ܠܝ ܡܠܟܘܬܐ، ܐܚܐ ܐܝܕܐ ܕܠܐ ܟܦܝܬܝ. ܘܪܚܩ ܡܬܟܘ ܬܢܝ ܐܘ ܒܪܢܫܐ ܕܨܝܡ ܚܪܒܘܬܐ ܐܘ ܒܝܫܘܬܐ، ܟܙܝܐ ܠܝ ܓܗܢܐ، ܐܝ ܢܘܪܐ ܕܠܐ ܟܛܦܝܐ، ܘܐܝ ܟܠܘܥܐ ܕܠܐ ܟܡܝܬܐ، ܘܟܬܠܗ ܫܟܠܬ̈ܐ ܘܕܪܒܢ̈ܐ ܡܫܚܠܦ̈ܐ. ܒܘ ܝܘܡܢ̈ܐ ܣܬܢܐ، ܟܠܦܝܢܐ ܐܘ ܡܬܠܐ ܕܚܡܫ ܒܬܘܠܬ̈ܐ ܚܟܝܡܬ̈ܐ ܘܚܡܫ ܣܟܠܬ̈ܐ. ܚܟܝܡܬ̈ܐ ܕܟܬܘܠܗ ܙܝܬܐ، ܕܟܬܘܠܗ ܫܪܓܐ ܒܗܪܬܐ ܥܡܝܗ، ܝܥܢܝ ܡܢ ܝܐ ܥܡܠܬܐ ܡܚܕܪܗ ܪܘܚܝܐ ܒܩܕܝܫܘܬܐ، ܒܪܘܚܢܘܬܐ، ܒܗܝܡܢܘܬܐ، ܒܡܪܚܡܢܘܬܐ، ܒܛܒܬܐ، ܐܬܝ ܡܪܐ ܕܝ ܡܫܬܘܬܐ ܕܟܬܝܐ ܡܫܝܚܐ، ܡܥܙܡܝ ܠܗ ܘܚܕܝܪܐ ܝܘܢ، ܐܓܘܠܬܐ ܢܕܝܦܐ ܝܘܢ، ܠܐ ܥܠ ܐܓܘܠܬܐ. ܥܡܠܬܐ، ܥܒܕܐ، ܥܡܠܬܐ ܢܕܝܦܐ ܘܡܬܘܟܘ ܥܒܪܐ ܠܝ ܡܫܬܘܬܐ. ܐܣܟܠܬ̈ܐ، ܠܐ ܥܒܝܪܝ ܩܝܐ، ܠܐ ܡܚܕܪܐ ܪܘܚܝܐ، ܠܐ ܡܢܕܦܐ ܪܘܚܝܐ، ܠܐ ܡܠܪܘܠ، ܡܠܘܓܠ ܠܐ ܡܢܕܦܐ ܪܘܚܝܐ، ܠܐ ܡܚܕܪܐ ܪܘܚܝܐ. ܡܘܚܐ، ܐܝܢܐ ܩܕ ܗܘܝ ܘܩܬ ܕܝ ܡܫܬܘܬܐ، ܥܒܝܪܝ ܚܟܝܡܬ̈ܐ، ܣܟܝܪܘ ܬܪܥܐ. يا رب، يا رب، يا رب، ܦܬܚ ܠܢ، ܠܐ ܦܬܚ ܠܗ ܠܢ. ܠܐ ܬܘܢ ܚܕܝܪܐ ܒܘ ܡܬܝܐ ܕܬܪܝ، ܐܘ ܙܒܢܐ ܕܝ ܡܪܚܡܢܘܬܐ، ܛܠܒܐ ܡܐ ܚܟܝܡܬ̈ܐ، ܗܘܠܢ، ܝܥܢܝ ܡܥܘܢܘ ܠܢ. ܡܥܘܢܘ ܠܢ، ܟܒܥܝܢܐ ܐܚܢܢ ܣܥܒܪܝܢܐ، ܐܘ ܡܫܚܐ ܕܟܬܠܢ، ܟܡܟܦܐ ܠܢ ܝܐ، ܠܐ ܟܡܟܦܐ ܠܬܪܝ ܓܗ̈ܐ. ܒܙܘܟܘ ܙܒܢܢܟܘ. ܙܘܟܘ ܡܘܕܝ ܢܟܘ ܥܡܠܐ، ܙܘܟܘ ܬܘܒܘ، ܙܘܟܘ فلان، ܒܣ ܒܘ ܡܬܝܘ ܕܬܪܝ، ܒܘ ܙܒܢܘ ܟܙܝܘ. ܗܘ ܟܦܘܝܫ ܕܡܝܢܐ ܝܐ ܪܒ ܡܢ ܕܡܠܢ، ܒܘ ܙܒܢܘ ܟܙܝܘ. ܟܕܘ ܒܪܢܫܐ ܩܕ ܟܡܘܝ ܪܚܡܐ ܕܟܘܬܢܝ ܕܟܢܘܦܩ ܡܘ ܥܘܠܡܢܘ، ܒܬܪ ܡܕ ܡܐܬ، ܒܘ ܙܒܢܘ ܕܝܡ ܪܚܡܢܘܬܘ ܟܙܝܘ. ܐܘ ܡܕܐ ܕܙܪܥ ܠܢ ܒܝ ܝܪܥܘ، ܗܘܘ ܒܘ ܡܬܝܘ ܕܡܪܢ ܝܫܘܥ ܡܫܝܚܘ، ܗܘܘ ܓܘ ܚܨܕܝܢܐ ܠܗ. ܝܘܡܐ ܕܚܘܫܒܘ، ܒܘܥܕܘ ܕܠܡܝܢܘ ܕܟܬܝܘ ܐܘ ܪܡܙܘ ܕܘ ܡܬܝܘ ܕܡܪܢ ܝܫܘܥ ܡܫܝܚܘ، ܟܚܙܝܢܐ ܟܡܨܠܝܢܐ ܒܝ ܦܢܩܝܬܘ، ܘܒܬܪ ܟܡܝܢܐ ܐܘ ܡܥܕܥܕܘܢܘ، ܒܘ ܟܪܟܝܘ ܒܝ ܕܘܪܐ ܕܟܣܝܡܝܢܐ ܠܗ ܟܡܛܦܝܢܐ ܐ ܒܗܪܐ. ܟܡܛܦܝܢܐ ܐ ܒܗܪܐ، ܐܝ ܡܥܢܝܕܐ، ܐܚܢܐ ܒܘ ܥܘܠܡܢܘ، ܐ ܥܒܘܕܝܕܢ، ܐ ܥܡܠܝܕܢ ܕܝ ܚܛܝܬܘܢܐ. ܟܝܬܘ ܫܡܥܘ ܒܝܢܘܬܝܢܐ ܘܫܡܥܢܘ ܟܡܒܗܪ. ܐܝ ܡܥܢܐ ܕܘ ܫܡܥܢܘ ܟܡܒܗܪ، ܟܬܠܢ ܣܒܪܘ، ܟܬܠܢ ܚܘܒܘ، ܟܬܠܢ ܗܝܡܢܘܬܘ، ܟܕ ܟܐܡܪܘ ܟܬܒܘ ܩܕܝܫܘ، ܒܘ ܒܗܪܘ ܕܡܫܝܚܘ، ܓܕ ܬܝܒܝܢܐ، ܓܕ ܕܥܪܝܢܐ ܠܘ ܕܪܒܘ ܕܐܠܗܘ ܕܡܪܚܡ ܐܥܠܝܢܐ. ܟܡܝܢܐ ܩܘܠܐ، ܐܝ ܕܡܝܬ ܡܠܟܘܬ ܡܬܠܐ ܡܠܠ ܦܪܘܩܢ، ܐܝ ܕܡܝܬ ܡܠܟܘܬ ܪܘܡܘ، ܟܡܛܝܢܐ ܠܩܘܡܘ ܡܕܒܚܘ، ܕܡܝܢܐ ܝܬܚ ܬܫܒܬܐ ܕܫܘܒܚܘ ܠܛܘܒܘ، ܒܬܪ ܡܝܘ ܓܘ ܣܘܓܕܝܢܐ ܟܠܝܢܐ ܘܚܒܠܒܘ، ܚܙܝܢܘܝܘ ܡܢ ܕܡܘܢܘ ܩܘܪܝܐ ܠܝܣܘܟ، ܟܡܝܢܐ ܒܘ ܨܘܡܐ ܕܐܢ ܐܪܒܥܝ ܟܠܗ ܓܘ ܣܘܓܕܝܢܐ، ܟܐܡܪ ܐܘ ܬܪܥܘ، ܒܥܝܬ ܗܘܬܘ ܒܙܒܢܐ ܥܬܝܩܐ، ܠܬܘܢ ܣܬܪܐ ܟܕ ܕܐܕܝܘܡܐ، ܬܪܥܘ ܡܝܬܚܬܘ ܟܝܒܢ ܙܢܘ، ܕܡܝܢܐ ܒܝ ܥܕܬܘ ܕܐܢ ܐܪܒܥܝ ܣܘܗܕܐ ܒܡܪܕܐ ܗܘܠ ܐܕܝܘܡܐ ܬܪܥܝܢܐ ܒܝ ܥܕܬܘ ܥܬܝܩܐ ܟܠܗ، ܒܣ ܐܕܝܘܡܐ ܡܫܚܠܦܝ، ܐ ܥܕܬܐ ܗܘܬܘ ܚܕܬܐ، ܥܒܕܘ ܣܬܪܝܢܐ، ܗܘ، ܟܕ ܟܡܬ ܣܝܘܡܘ ܚܪܢܐ ܘܚܠܟ ܠܘܙܡ ܕܘܥܪ ܠܗ. ܒܬܪ ܡܐ ܩܘܪܝܐ ܠܝܣܘ ܥܠ ܗܘ ܬܪܥܘ ܒܪܘܝܘ، ܫܡܥܘܢ ܟܡܢܕܡ، ܝܐ ܪܒ، ܡܣܡܚ ܠܝ، ܦܬܚ ܠܝ ܗܢܝܕܘܟ. ܒܬܪ ܟܙܝܘ ܐܘ ܟܘܗܢܐ ܘܪܝܫܐ ܕܐ ܟܘܗܢܐ ܚܣܝܘܝܘ ܩܫܘܝܘ، ܟܕܘܝܘܟ ܒܘ ܬܪܥܘ ܡܘܪܢ، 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 ܦܬܚ ܠܢ. ܟܒܥܝܢܐ ܕܥܒܪܝܢܐ. ܢܩܐ ܬܪܬܝ ܬܠܘܬ، ܟܡܦܬܚ ܐܘ ܣܬܪܘ، ܝܥܢܝ ܟܡܦܬܚ ܐܘ ܬܪܥܘ ܕܝ ܡܠܟܘܬܘ ܫܡܝܘܢܝܬܘ ܕܟܡܥܒܪ ܕܝ ܡܠܟܘܬܘ ܫܡܝܘܢܝܬܘ. ܘܐ ܒܗܪܐ ܩܝܬܝ، ܝܥܢܝ ܩܝܬܝ ܐ ܒܗܪܐ ܚܠܨܝܢܐ ܡܝ ܚܛܝܬܘ، ܡܝ ܥܬܡܘ ܕܝ ܝܪܥܬܐ، ܥܒܪܝܢܐ ܠܝ ܡܠܟܘܬܘ ܕܝ ܫܡܝܐ ܕܟܠܗ ܟܬܝܘ ܒܗܪܬܘ، ܘܕܟܥܝܫܝܢܐ ܥܡܘ ܡܘܪܢ ܝܫܘܥ ܡܫܝܚܘ، ܥܡܐ ܡܠܐܟܝܕܐ ܘܥܡܐ ܙܕܝܩܐ ܘܥܡܐ ܩܕܝܫܐ، ܣܡܐ ܘܨܒܝܘܢܘ ܕܐܠܗܘ. ܒܦܨܝܚܘܬܘ ܟܡܝܢܐ ܛܘܒܐ ܝܗܘܢ ܠܥܒܕܐ ܛܘܒܐ ܒܨܨܠܐ ܘܒܡܪܘܚܘܬܘ، ܟܡܚܘܝܢܐ ܦܨܝܚܘܬܝܕܢ. ܒܬܪ ܡܝܘ ܟܝܬܘ ܟܘܪܙܘܬܘ، ܐܘ ܟܘܗܢܐ ܘܚܣܝܘ ܓܘ ܟܘܪܙܝ، ܥܠ ܐܝ ܡܥܢܐ ܕܘ ܡܬܝܘ ܕܬܪܝ ܕܡܫܝܚܘ، ܘܚܡܫ ܒܬܘܠܘܬܘ ܚܟܝܡܘܬܘ ܘܚܡܫ ܣܟܠܘܬܘ، ܟܡܝܢܐ ܝܐ ܒܚܝܬ، ܒܪܝܟܝܬܘܢ، ܘܟܠܝܢܐ ܐܒܘܢ ܒܫܡܝܘ، ܟܠ ܚܕ ܟܙܝܘ ܒܬܪ ܠܘ ܒܝܬܘ. ܒܬܪ ܡܝܢܐ ܟܬܠܢ ܝܘܡܐ ܕܬܪܝ، ܝܘܡܐ ܕܬܪܝ، ܒܬܪ ܡܐ ܘܥܕܘ ܕܠܡܝܢܘ، ܝܘܡܐ ܕܬܪܝ، ܡܢ ܝܘ ܨܠܘܬܘ ܕܝܘܡܐ ܕܬܪܝ؟ ܨܠܘܬܘ ܦܢܩܝܬܘ، ܐܚܢܐ ܒܕܝܪܐ، ܒܝ ܦܛܪܝܪܟܘܬܘ، ܗܪܟܐ ܒܝ ܕܝܪܘ، ܐܘ ܒܕܝܪܐ ܕܬܘܪ ܥܒܕܝܢ، ܐܘ ܒܓܝܪ ܕܝܪܐ ܒܐܘܪܘܦܐ ܣܬܢܐ، ܟܡܨܠܝܢܐ ܨܦܪܘ ܦܠܓܐ ܕܝܘܡܘ ܥܨܪܝܐ. ܘܐ ܫܒܥܘ ܩܘܡܐ ܕܨܠܘܬܘ ܟܡܦܠܓܝܢܐ ܠܗ. ܒܣ ܟܝܬܘ ܓܠܒܐ ܡܐ ܥܕܬܘܬܘ ܠܐ ܩܕܪܝ ܕܡܨܠܢ ܨܦܪܘܬܘ. ܓܠܒܐ ܡܢܝܗܝ ܟܡܨܠܢ ܦܠܓܐ ܕܝܘܡܘ ܥܨܪܝܐ. ܟܝܬܘ ܡܢܝܗܝ ܦܠܓܐ ܕܝܘܡܘ ܣܬܐ ܠܐ ܩܕܪܝ، ܟܡܨܠܢ ܥܨܪܝܐ. ܢܩܬ ܡܢܝܗܝ ܩܛܥܝ ܨܠܘܬܘ، ܢܩܬ ܡܢܝܗܝ ܟܡܪܚܝ ܓܠܒܐ ܟܘܬܝܘ، ܐܚܢܐ ܥܠ ܟܡܦܠܓܝܢܐ ܠܗ، ܐܚܢܐ ܒܝ ܕܝܪܘ ܠܐ ܩܛܥܝܢܐ، ܠܘ ܗܪܟܐ ܠܘ ܒܝ ܦܛܪܝܪܟܘܬܘ ܠܘ ܒܬܘܪ ܥܒܕܝܢ ܣܬܢܐ، ܠܐ ܩܛܥܝܢܐ، ܒܣ ܟܡܦܠܓܝܢܐ ܠܗ، ܥܠ ܬܠܘܬ ܨܠܘܬܘ ܠܐ ܟܘܢ ܓܠܒܐ ܝܪܝܟܐ. ܠܐ ܟܘܢ ܐܒܕܢ ܝܪܝܟܐ. ܟܘܒܢܘ ܗܪܟܐ ܕܒܝܢܘ ܢܘܗܪܘ، ܒܘܥܕܘ ܕܠܡܝܢܘ ܘܒܝ ܫܝܘܚܬܘ ܒܝ ܙܩܝܦܘܬܘ، ܟܬܠܢ ܡܥܕܥܕܘܢܘ. ܟܬܠܢ ܐܘ ܡܥܕܥܕܘܢܘ ܕܒܬܪ ܡܝ ܦܢܩܝܬܘ. ܐܚܢܐ ܒܘ ܫܡ ܘܒܘ ܥܘܬܘܕܘ ܕܦܛܪܝܪܟܘ ܝܥܩܘܒ ܡܘ ܟܐܡܪ، ܒܘܥܕܘ ܕܠܡܝܢܘ ܒܝ ܫܝܘܚܬܘ ܒܝ ܙܩܝܦܘܬܘ ܟܐܡܪ ܒܬܪ ܡܐ ܩܘܡܘ ܬܪܝܘܢܘ ܕܠܝܠܝܘ، ܓܘ ܬܪܝܢܐ ܡܝ ܓܘܕܘ، ܝܥܢܝ ܓܘ ܡܬܡܝܢܐ ܐ ܚܘܣܘܝܘ ܗܘܠ ܩܘܡܘ ܬܪܝܘܢܘ، ܘܒܬܪ ܓܕܝܡܢܐ ܐܘ ܣܘܬܘܪܘ ܪܒܘ، ܣܘܬܘܪܘ ܢܥܝܡܘ، ܘܒܬܪ ܓܘ ܡܫܪܝܢܐ ܒܘ ܡܥܕܥܕܘܢܘ. ܗܪܟܐ ܒܘܪܝܦܝܘ ܚܕ، ܒܘ ܡܬܝܘ ܕܐܬܝܢܘ ܠܐܠܡܢܝܐ ܚܙܝܘ ܠܝ ܥܕܐ، ܝܥܢܝ ܠܐ ܟܘܕܢܝ ܕܐ ܥܕܐ ܛܒܬܘ ܠܘ ܛܒܬܘܝܘ، ܒܣ ܕܡܝܢܐ ܒܝ ܫܝܘܚܬܘ، ܕܡܝܢܐ ܐܝ ܣܥܬ ܒ3 ܓܘ ܒܘܕ ܡܫܝܓܝ ܪܓܠܘܬܐ ܕܬܠܡܝܕ̈ܐ، ܓܘ ܕܘܬܝܢܐ ܠܐ ܘܣܬܢܐ ܕܠܐ ܡܠܙܝܢܐ ܓܠܒܐ، ܓܘ ܡܫܝܓܝܢܐ ܪܓܠܘܬܐ ܕܬܠܡܝܕ̈ܐ، ܓܘ ܣܝܡܝܢܐ ܐܘ ܡܥܕܥܕܘܢܘ ܐܝ ܫܝܘܚܬܘ ܟܠ ܡܕܐ ܓܘ ܕܘܪܝܢܐ ܠܘ ܒܝܬܘ. ܒܬܪ ܒ7 ܓܘ ܕܘܬܢܐ ܡܗܝܡܢܐ ܕܡܝܢܐ ܩܕ ܓܕܝܢܐ ܒܝ ܨܠܘܬܐ ܕܘ ܚܫܘ. ܐܘܢܐ ܕܒܝܢܘ ܠܘ ܗܘ ܚܕ ܣܡܢܘ، ܝܥܢܝ ܠܘ ܒ3، ܕܡܝܢܐ ܒ6 ܬܝܘ ܒܐܝܡܝܘ، ܓܘ ܣܝܡܝܢܐ ܠܗ، ܣܝܡܢܐ ܒܩܡܐ ܬܘܝܦܢ ܩܝܬܘ ܗܘܠ ܩܘܡܐ ܬܪܝܘܢܘܝܘ ܐܘ ܬܠܝܬܘܝܘ، ܣܦܘ ܡܥܕܢܘ ܩܘܡܐ ܬܪܝܘܢܘ. ܣܘܬܘܪܘ ܪܒܘ، ܣܘܬܘܪܘ ܢܥܝܡܘ، ܒܘܬܪ ܣܝܡܝܢܐ ܐܝܫܝܘܟܬܘ. ܗܘܟܐ ܟܘܝܐ ܦܨܝܚܘܬܐ ܠܟܠܘܙܡ ܚܕ ܕܙܐ ܘܕܘܬܐ غالباً، ܘܚܕ ܟܙܐ ܒܐܝܫܝܘܟܬܘ، غالباً ܡܢܝܐ ܠܟܕܘܥܪܝ. ܒܣ ܐܝܢܐ ܩܐ ܕܘܝܘ ܚܕܘ ܨܠܘܬܐ ܦܟܝܬܐ، ܟܠܝܐ ܟܦܝܫܝ، ܘܚܕܘ ܢܩܐ ܟܡܟܡܠܝ ܨܠܘܬܐ ܘܟܙܢܝܘ. ܗܢܘ ܐܢܘ ܒܘ ܪܢܝܐ ܝܕܝ، ܝܥܢܝ ܩܐ ܟܝܬ ܢܘܫܘ ܒܠܟܐ غير ܪܢܝܘ ܕܘܝܠܗ، ܟܝܒܢ ܒܚܪܝܬܘ ܕܘܪܫܝܢܐ ܠܗ. ܟܘܒܢܘ ܕܡܫܓܢܘ ܥܠ ܐܘ ܨܘܡܐ ܕܦܨܚܘ. ܟܘܕܝܢܐ ܒܥܕܬܐ ܣܘܪܝܝܬܐ ܟܬܠܢ ܨܘܡܐ غلبة، ܘܨܘܡܐ ܕܡܘܠܕܐ، ܘܨܘܡܐ ܕܢܝܢܘܐ، ܘܨܘܡܐ ܕܢܪܒܝ، ܘܨܘܡܐ ܕܫܠܝܚ̈ܐ، ܨܘܡܐ ܕܝܘܠܕܬܐ ܕܐܠܗܐ، ܨܘܡܐ ܕܐܪܒܥܐ ܥܪܘܒܬܐ، ܘܨܘܡܐ ܕܦܨܚܘ ܡܢܝܐ. ܚܘܪܘ ܟܘܒܢܘ ܗܪܟܐ ܕܡܢܘܟܘ ܨܘܡܐ ܕܦܨܚܘ، ܟܐܡܪ ܐܘ ܨܘܡܐ ܕܦܨܚܘ، ܐܘ ܨܘܡܐ ܩܡܝܘܝܘ ܕܡܚܬܠܗ ܐܝ ܥܕܬܐ ܠܡܗܝܡܢ̈ܐ. ܓܘ ܕܘܬܢܘ ܓܘ ܫܘܪܚܢܘ ܠܗ ܗܢܘ ܣܢܐ. ܘܟܡܝܬܘܡܪ ܠܗ ܣܢܐ ܐܘ ܨܘܡܐ ܕܦܨܚܘ، ܝܐ ܐܘ ܨܘܡܐ ܕܚܫܐ ܦܪܘܩܘܝܘ. ܝܥܢܝ ܐܘ ܨܘܡܐ ܕܦܨܚܘ، ܐܘ ܨܘܡܐ ܕܚܫܘܝܘ. ܟܘܡ ܒܘ ܨܘܡܢܘ، ܐܡܗܝܡܢ̈ܐ، ܡܝܘܡܐ ܕܥܪܘܒܬܐ ܡܐ ܒܬܪ ܡܝ ܙܩܝܦܘܬܐ، ܠܘܟܠܝ ܘܐ ܡܘܟܠܐ ܬܠܬܐ ܝܘܡܐ ܒܫܟܠ ܕܘ ܨܘܡܐ ܕܢܝܢܘܐ. ܝܥܢܝ ܗܢܘ ܒܕܪܐ ܩܡܝܐ ܠܐ ܐܘܥܕܐ. ܐܘܥܕܐ ܠܝܬܘ ܫܟܠ ܕܘ ܨܘܡܢܘ، ܒܣ ܟܘܒܢܘ ܕܘܡܢܘ ܠܗ ܕܡܝܕܝܢܐ ܝܘܡ ܩܘܡܐ. ܒܬܪ ܡܝ ܥܪܘܒܬܐ ܕܙܩܝܦܘܬܐ، ܒܬܪ ܡܕܡܨܠܒܘ ܡܫܝܚܐ، ܥܪܘܒܬܐ ܟܘܠܗ، ܝܘܡܐ ܕܫܒܬܐ ܟܘܠܗ، ܝܘܡܐ ܕܚܕܫܒܐ ܗܘܠ ܦܬܐ ܕܨܦܪܐ، ܬܠܬܐ ܝܘܡܐ، ܢܫܐ ܠܘܟܠ ܘܐ ܡܘܟܠܐ ܒܫܟܠ ܕܘ ܨܘܡܐ ܕܢܝܢܘܐ. ܐܝ ܥܕܬܐ ܩܕܝܫܬܐ ܕܐܠܗܐ ܒܩܡܝܬܐ ܨܝܡܘܐ ܐܘ ܥܐܕܢܐ، ܘܡܥܕܥܕܘܐ، ܡܥܝܕܘܐ ܐܘ ܥܐܕܐ ܕܡܪܢ ܝܫܘܥ ܡܫܝܚܐ ܘܡܘܬܐ ܝܕܝ ܩܝܡܬܐ، ܟܠ 33 ܫܢ̈ܐ ܚܕܘ ܢܩܐ ܡܝܣܡܘܐ ܐܘ ܚܫܐ. ܟܠ 33 ܫܢ̈ܐ. ܐܢܐ ܩܪܟܐ ܒܪ ܥܘܒܪܝܐ ܒܕܟܘܬܐ ܟܐܡܪ ܟܠ 30 ܫܢ̈ܐ، ܒܕܟܘܬܐ ܟܐܡܪ ܟܠ 33 ܫܢ̈ܐ. ܐܘ ܚܫܐ، ܐܝ ܙܩܝܦܘܬܐ، ܐܝܫܝܘܟܬܐ، حتى ܐܘ ܥܐܕܐ ܕܝ ܩܝܡܬܐ، ܟܐܡܪ ܟܠ 33 ܫܢ̈ܐ ܡܝܣܡܘܐ. ܡܢ ܣܒܐ ܐܢ ܐܒܗܬܐ، ܐܡܝܘܐ ܐܢ ܐܒܗܬܐ ܚܙܢܘܐ غلبة ܡܝܬܘܠܕܝܘܐ. ܘܪܚܩ ܡܕܟܘܬܢܝ ܡܝܬܝܘܐ، ܠܐ ܡܝܕܝܘܐ ܒܘܪܟܬܐ ܠܐ ܕܘ ܚܫܐ، ܠܐ ܕܝ ܐܝܫܝܘܟܬܐ ܕܪܓܠܘܬܐ، ܠܐ ܕܝ ܙܩܝܦܘܬܐ، ܠܐ ܕܝ ܩܝܡܬܐ، ܩܐܡ ܒܙܒܢܐ ܩܡܝܐ ܓܘ ܕܘܬܢܘ ܠܗ، ܒܙܒܢܐ ܠܐ ܟܘܕܝܢܐ ܐܝܡܐ ܡܘ ܒܡܘ، ܒܣ ܟܐܡܪ ܒܙܒܢܐ ܩܡܝܐ ܡܫܚܠܦ ܠܗ، ܕܟܠ ܫܬܐ ܕܡܝܣܡ ܐܘ ܚܫܐ ܘܐܝ ܙܩܝܦܘܬܐ ܘܐܝ ܩܝܡܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ، حتى ܐܢ ܢܫ̈ܐ ܕܡܝܕܝ ܒܘܪܟܬܐ ܡܘ ܚܫܐ ܐܘ ܡܐ ܥܐܕܢܝ. ܐܢܐ ܩܐ ܒܘ ܫܘܬܐ ܡܢ ܡܪܠܝ، ܡܠܟܝܬܐ ܫܒ ܐܘ ܨܘܡܐ ܕܘ ܚܫܐ، ܕܘ ܦܨܚܘ ܐܘ ܩܡܝܐ ܗܘܐ، ܒܣ ܐܝܢܐ ܩܐ ܟܠ 33 ܫܢ̈ܐ. ܝܥܢܝ ܐܘ ܨܘܡܐ ܟܠ 33 ܫܢ̈ܐ ܗܘܐ ܗܘܐ ܢܩܐ. ܐܝܢܐ ܩܐ ܕܣܡܐ ܟܠ ܫܬܐ، ܐܡܝ ܐܝܡܐ ܣܝܡܢܐ ܐܘ ܚܫܐ، ܡܨܪܗ ܐܘ ܨܘܡܐ ܕܢܪܒܝ ܥܡ ܐܝ ܫܒܬܐ ܕܘ ܚܫܐ، ܟܘܐ 47 ܐܘ 48 ܝܘܡܐ. ܡܘܟܐ غلبة ܢܩܬ، ܟܝܬܘ ܗܡ ܟܡܝ ܨܘܡܐ ܕܢܪܒܝ، ܗܡ ܟܡܝ ܨܘܡܐ ܕܚܡܫܝ، ܗܡ ܟܡܝ ܠܐ ܟܘܕܢܐ ܡܢ، ܒܣ ܡܢܝܘ 40 ܝܘܡܐ ܕܘ ܨܘܡܐ، ܪܡܚ ܠܓܬܘܝܡ، ܟܬܠܢ ܝܘܡܐ ܕܫܒܬܐ، ܝܘܡܐ ܕܚܕܫܒܐ، ܘܐܝ ܫܒܬܐ ܕܘ ܚܫܐ. ܐܢ ܐܒܗܬܐ ܙܠܩܢܗ ܥܡ ܡܢ، ܥܡ ܐܝ ܫܒܬܐ ܕܘ ܚܫܐ. ܒܣ ܡܢ ܣܡܐ، ܐܘ ܨܘܡܐ ܕܢܪܒܝ ܓܬܘܝܡ، ܘܡܩܡ ܐܘ ܨܘܡܐ ܕܘ ܦܨܚܘ، ܐܝܡܐ ܗܘܐ ܐܘ ܨܘܡܐ ܕܘ ܦܨܚܘ، ܝܘܡܐ ܕܥܪܘܒܬܐ، ܝܘܡܐ ܕܫܒܬܐ، ܝܘܡܐ ܕܚܕܫܒܐ، ܡܦܛܪܝܘܐ. ܒܣ ܟܝܬܘ ܝܘܡܐ ܕܬܪܝ، ܝܘܡܐ ܕܬܠܬܐ، ܝܘܡܐ ܕܐܪܒܥܐ، ܡܩܡ ܠܐ ܬܘܐ ܨܘܡܐ ܗܢܘ، ܡܘܟܐ ܡܪܐ ܐܡܝ ܕܠܐ ܫܪܝܢܐ ܐܘ ܨܘܡܐ، ܘܒܬܪ ܡܟ ܬܠܬܐ ܐܪܒܥܐ ܝܘܡܐ ܕܥܪܝܢܐ ܠܗ ܩܐ ܚܪܝܬܐ، ܬܪܘܢ ܟܠܗ ܥܡ ܚܕܘܕܐ، ܘܨܝܡܝܢܐ ܠܗ، ܡܘܟܐ ܪܡܚ ܠܓܬܘܝܡ ܐܘ ܨܘܡܐ ܕܢܪܒܝ، ܒܣ ܗܫ ܨܝܘܡܐ ܝܢܐ. ܗܫ ܨܝܘܡܐ ܝܢܐ. ܘܒܫܒܬܐ ܕܘ ܚܫܐ ܟܬܘܐ ܥܕܐ، ܠܐ ܒܣ ܒܫܒܬܐ ܕܘ ܚܫܐ، ܒܘ ܨܘܡܐ ܕܢܪܒܝ ܣܢܐ، ܟܠܝܢܐ ܟܦܝܫܝܢܐ ܨܝܘܡܐ ܠܦܠܓܐ ܕܝܘܡܐ. ܕܒܘ ܡܘܠܕܐ، ܒܘ ܨܘܡܐ ܕܘ ܡܘܠܕܐ ܟܡܦܛܪܝܢܐ، ܒܘ ܨܘܡܐ ܕܫܠܝܚ̈ܐ ܟܡܦܛܪܝܢܐ ܨܦܪܘܬܐ، ܒܘ ܨܘܡܐ ܕܝܘܠܕܬܐ ܕܐܠܗܐ ܟܡܦܛܪܝܢܐ، ܬܒܝ ܐܝܢܐ ܩܐ ܚܕ ܠܐ ܒܗܘܐ ܡܕ ܙܝܘܕܐ ܨܘܝܡ. ܒܣ ܒܘ ܨܘܡܐ ܕܢܪܒܝ، ܐܡܗܝܡܢ̈ܐ ܒܘ ܨܘܡܐ ܕܢܝܢܘܐ ܒܩܡܝܬܐ، ܒܘ ܨܘܡܐ ܕܢܪܒܝ ܘܒܫܒܬܐ ܕܘ ܚܫܐ، ܟܦܝܫܝܢܐ ܝܐ ܠܦܠܓܐ ܕܝܘܡܐ. ܟܝܬܘ ܗܡ ܟܒܥܝ ܨܘܡܐ ܙܝܘܕܐ ܟܦܝܫܝ ܗܘܠ ܥܨܪܝܐ ܨܝܘܡܐ. ܘܟܘܬܪ ܒܘ ܢܩܬܘܢܐ ܒܦܬܪܚܘܬܐ، غلبة ܡܐ ܝܘܠܘܦܝܕܢ ܐܘ ܡܐ ܕܝܪܘܝܐ، ܡܐ ܕܝܪܘܬܐ ܕܘ ܙܒܢܘ، ܦܝܫܝܘܐ ܗܘܠ ܥܨܪܝܐ. ܘܟܘܕܢܐ ܗܘܠ ܠܕܘܣܐ ܟܝܬܘ غلبة ܢܫܐ ܒܘ ܫܟܠܢܐ. ܘܟܕ ܡܪܠܝ، ܝܥܢܝ ܟܠ ܚܕ ܘܨܘܡܝܕܐ ܒܫܟܠ ܝܘ. ܡܩܡ ܠܬܘܐ ܠܗܘ ܢܘܢ̈ܐ ܒܘ ܨܘܡܐ، ܘܚܕܡܠܝ ܒܘ ܫܒܬܐ ܕܘ ܚܫܐ ܚܠܝܐ ܠܝܬܐ، ܥܠ ܕܡܫܬܠܐ ܡܪܪܐ ܠܡܪܢ ܝܫܘܥ ܡܫܝܚܐ ܚܕܡܠܝ ܢܫܩܬܐ ܠܝܬܐ. ܐܡܐ ܕܢܢܝ ܟܠܗ ܟܝܘܠܦܝܢܐ ܠܗ ܡܟܬܒ̈ܐ ܕܐܢܐ ܐܒܗ̈ܬܝܕܢ ܩܕܝܫ̈ܐ. ܝܘܡܐ ܕܬܪܝ، ܠܝܬܐ ܠܗܘ ܕܘܪܐ ܠܗܘ ܡܥܕ ܥܕܢܐ ܟܡܨܠܝܢܐ ܐܚܢܢ ܥܠ ܕܝܪܐ ܟܡܢܘ ܨܦܪܐ ܦܠܓܐ ܕܝܘܡܐ ܥܨܪܝܐ، ܦܢܩܝܬܐ، ܚܘܣܝܐ ܡܓܠܝܘܢܐ. ܟܘܕܝܢܐ ܝܘܡܐ ܕܫܒܬܐ، ܝܘܡܐ ܕܚܘܫܒܐ ܕܐܝܡܐ ܟܬܠܢ ܚܘܣܝܐ ܡܓܠܝܘܢ. ܒܣ ܒܝ ܫܒܬܐ ܕܘ ܚܫܐ، ܟܝܬܐ ܚܘܣܝܐ ܓܠܒܐ. ܩܘܡܐ ܩܕܡܝܐ ܚܘܣܝܐ، ܬܪܝܢܐ ܚܘܣܝܐ، ܬܠܝܬܝܐ ܚܘܣܝܐ، ܪܒܝܥܝܐ ܚܘܣܝܐ، ܨܦܪܐ ܚܘܣܝܐ، 73 ܚܘܣܝܐ، 76 ܚܘܣܝܐ، 79 ܚܘܣܝܐ، ܪܡܫܐ ܚܘܣܝܐ، ܣܘܬܪܐ ܚܘܣܝܐ، ܐܨܠܘܬܢܝ ܟܠܗ ܟܬܐ ܚܘܣܝܐ. ܘܗܢܝ ܟܠܗ ܟܬܐ ܡܓܠܝܘܢܐ، غير ܡܘ ܣܘܬܪܐ ܘܩܘܡܐ ܪܒܝܥܝܐ، ܡܓܠܝܘܢܐ ܠܝܬܐ. ܗܢܘ ܫܘܐܠܐ ܕܝܕܢ ܕܐ ܟܗܢܐ ܕܐ ܫܡܫܐ، ܚܕ ܠܘܐ ܟܗܢܐ ܫܡܫܐ ܗܕܟ ܕܡܝܬܘ ܡܢ ܟܡܫܓܠ ܣܝܕܢܐ ܘܚܣܝܐ، ܒܣ ܟܡܢܘ ܠܗ ܥܠ ܟܝܬܐ ܐܚܢܢܐ ܟܗܢܐ ܘܫܡܫܐ ܒܝܢܬܝܢܐ ܡܘܚܐ، ܐܝ ܫܒܬܐ ܕܘ ܚܫܐ ܒܫܪܐ ܫܒܬܐ ܓܠܒܐ ܒܣܡܬܐ ܝܐ، ܨܠܘܬܐ، ܒܘܪܟܬܐ، ܬܝܒܘܬܐ ܝܐ، ܕܥܪܐ ܠܐܠܗܐ، ܘܝܘܡܐ ܟܠܗ ܒܥܝܬܢܐ، ܘܟܘܕܢܐ ܐܝ ܫܒܬܐ ܕܘ ܚܫܐ ܟܬܠܗ ܚܘܒܐ ܓܠܒܐ ܓܠܒܐ ܠܘ ܥܡܝܕܢ، ܘܓܠܒܐ ܝܢܐ ܩܕ ܟܘܐ ܐܘ ܚܫܐ ܕܝܪܢܘܝܬ ܝܢܐ ܩܕ ܟܘܐ ܐܘ ܥܐܕܐ ܕܝ ܩܝܡܬܐ، ܐܘ ܥܐܕܐ ܕܝܕܢ ܘܕܥܡ ܡܥܪܒܝܐ ܕܐܢܐ ܥܠܡܢ ܥܡ ܚܕܕܐ، ܐ ܥܝܬܘܬܐ ܟܡܡܠܝ ܡܗܝܡܢ̈ܐ. ܝܥܢܝ ܝܘܡܐ ܕܬܪܝ، ܬܠܬܐ، ܐܪܒܥܐ ܗܠ ܦܝܡܐ ܟܘܢ ܡܗܝܡܢ̈ܐ، ܡܘܚܐ ܢܐ ܩܕ ܓܠܒܐ ܐܘܢܐ ܡܫܚܨܬ، ܘܡܢ ܚܘܙܝ ܐܘ ܥܐܕܐ ܕܘܐ ܥܡ ܚܕܕܐ، ܠܚܛܪ ܕܘ ܒܛܠܢܐ. ܐܝ ܫܬܬܐ ܣܢܐ ܫܒܬܐ ܝܐ، ܬܘܕܝ ܠܡܪܝܐ ܒܛܠܢܐ ܝܐ، ܐܢ ܫܐ ܠܗ ܥܝܬܘܬܐ ܓܕܘܢ ܒܬܪ ܡܝ ܟܘܪܘܢܐ ܥܘܕܐ ܡܠܝܐ، ܟܡܝܕܝܢܐ ܐܝ ܒܘܪܟܬܐ ܕܘ ܚܫܐ. ܝܘܡܐ ܕܬܪܝ، ܒܝ ܦܢܩܝܬܐ، ܒܝ ܚܘܣܝܐ، ܒܝ ܩܪܝܐ ܕܐ ܡܓܠܝܘܢܐ، ܟܡܫܓܠܝܢܐ ܥܠ ܐܘ ܩܛܠܐ ܕܩܐܝܢ ܕܩܛܝܠܗ ܠܘ ܐܚܘܢܐ ܗܒܝܠ. ܩܐܝܢ ܟܬܘܐ ܪܡܙܐ، symbol ܕܝ ܚܛܝܬܐ، ܩܐܝܢ ܟܬܘܐ ܡܬܠܐ ܕܝ ܙܕܝܩܘܬܐ، ܗܒܝܠ ܕܗܘܝ ܩܘܪܒܢܐ ܕܘ ܐܚܘܢܐ ܟܬܘܐ ܡܬܠܐ ܠܡܪܢ ܝܫܘܥ ܡܫܝܚܐ ܕܗܘܝ ܩܘܪܒܢܐ ܥܠ ܐܘ ܩܝܣܐ ܕܘ ܨܠܝܒܐ. ܒܬܪ ܟܚܙܝܢܐ ܒܨܠܘܬܐ ܟܝܬܐ ܐܘ ܡܬܠܐ ܕܘ ܟܪܡܘܣܬܢܐ، ܐܝܢܐ ܩܕ ܐܘ ܡܪܝܕܐ ܕܙܝܐ ܗܘܠܗ ܠܘ ܥܒܕܐ، ܗܘܠܗ ܠܕܬܪܐ، ܗܘܠܗ ܠܕܘ ܐܒܪܐ، ܩܛܠܝ ܘܢܐ، ܟܝܬܐ ܐܘ ܡܬܠܐ ܕܘ ܟܪܡܐ، ܟܝܬܐ ܐܝ ܟܐܦܐ ܕܠܐ ܡܩܒܠܘܠܗ ܐ ܒܢܝܐ، ܗܝܐ ܗܘܝܐ ܪܫܐ ܕܝ ܙܘܝܬܐ، ܗܘܝܐ ܪܫܐ ܕܘ ܒܝܬܐ. ܘܒܘ ܝܘܡܢܐ ܣܬܢܐ ܐܝ ܬܐܢܐ ܕܠܛܐ ܠܗ ܡܪܢ، ܕܡܢܫܦܐ ܠܗ ܡܪܢ، ܩܪܝܢܐ ܐܠܗ. ܘܒܘ ܝܘܡܢܐ ܣܬܢܐ ܕܡܠܗ ܡܪܢ ܝܫܘܥ ܡܫܝܚܐ: ܐܘܪܫܠܡ، ܐܘܪܫܠܡ، ܝܐ ܕܟܬܬ ܩܛܠܬܐ ܕܐ ܢܒܝ̈ܐ، ܕܟܪܓܡܬ ܠܐܢܝ ܕܟܬܢܐ ܡܫܕܪ̈ܐ ܠܐܘܪܫܠܡ. ܘܒܘ ܝܘܡܢܐ ܣܬܢܐ ܟܚܙܝܢܐ ܐܢܐ ܐܒܗ̈ܬܐ ܒܘ ܟܬܒܐ ܩܕܝܫܐ، ܚܕܝ ܕܪܒܐ ܒܘܫܥܢܐ ܣܬܢܐ، ܐܝܢܐ ܩܕ ܡܪܢ ܝܫܘܥ ܡܫܝܚܐ ܕܥܒܪ ܠܐܘܪܫܠܡ، ܛܪܕ ܠܗ ܐ ܬܓܪ̈ܐ ܕܘ ܗܝܟܠܐ، ܒܘ ܝܘܡܢܐ ܣܬܢܐ ܟܚܙܝܢܐ ܟܐܡܪ ܛܪܕ ܠܗ ܡܪܢ ܝܫܘܥ ܡܫܝܚܐ ܠܐ ܬܓܪ̈ܐ، ܠܐ ܡܙܒܢܢ̈ܐ ܕܐ ܝܘܢ̈ܐ ܡܘ ܗܝܟܠܐ. ܘܒܘ ܝܘܡܢܐ ܣܬܢܐ ܗܘܠܗ إشارة، ܪܡܙܐ، ܗܘܠܗ ܪܡܙܐ إشارة ܥܠ ܐܘ ܡܘܬܝܕܗ، ܥܠ ܐܝ ܩܝܡܬܐ، ܒܘ ܡܬܠܐ ܕܘ ܚܪܒܐ ܕܘ ܗܝܟܠܐ، ܘܕܟܡܩܡ ܠܗ ܒܬܠܬܐ ܝܘܡ̈ܐ. ܟܡܝ ܗܩܐ ܐܫܢ̈ܐ ܦܐܫ ܗܕ ܒܬܠܬܐ ܝܘܡ̈ܐ، ܒܣ ܟܡܐ ܗܘܐ ܥܠ ܐܘ ܦܓܪܝܕܗ ܒܡܝܬܢܐ، ܒܬܪ ܡܢ ܬܠܬܐ ܝܘܡ̈ܐ ܓܘ ܩܝܡܢܐ. ܘܐ ܦܪ̈ܝܫܐ ܘܗܢܝ ܐܢܐ ܒܢܝ̈ ܕܘ ܓܒܐ ܕܗܝܪܘܕܣ ܡܓܪܒܝ ܗܘܘ ܠܗ، ܒܥܝ ܗܘܘ ܕܐܝܡܐ ܕܡܢܦܠܝ ܠܗ ܩܡ ܐܘ ܥܡܐ ܕܡܓܪܒܝ ܠܗ. ܚܕ ܐܘ ܗܢܐ، ܐܘ ܣܦܪܐ ܕܡܠܐ ܐܡܪ: ܡܢ ܝܘ ܩܪܝܒܝܕܝ؟ ܟܬܘܐ ܝܠܝܦܐ، ܒܣ ܐܡܪ: ܡܢ ܝܘ ܩܪܝܒܝܕܝ؟ ܐܘ ܒܕ ܡܓܪܒ ܠܗ ܒܠܟܐ ܕܓܠܛ، ܠܫܢ ܐ ܢܫܐ ܕܪܘܚ ܩܝܡܢܐ. ܗܪ ܟܣ ܐܡܪ: ܟܬܠܢ ܫܘܠܛܢܐ ܕܒܝܢܐ ܟܣܐ ܦܪܝܫܐ ܫܛܝܪ ܡܕܬܐ ܠܩܝܣܪ ܐܘ ܠܐ؟ ܝܥܢܝ ܥܠ ܐܝ ضريبة، ܥܠ ܐܘ ܫܛܝܪ ܕܟܡܫܓܠ ܡܫܝܐ ܠܗ، ܐܒܝ ܕܡܓܪܒܝ ܠܗ، ܒܣ ܐ ܦܘܢܝܐ، ܐ ܓܘܒܐ ܕܡܪܢ ܝܫܘܥ ܡܫܝܚܐ ܟܬܘܐ ܡܠܝܐ ܚܟܝܡܘܬܐ. ܗܢܝ ܝܘܡܐ ܕܬܪܝ، ܚܕܡܠܢ ܥܠ ܐܘ ܟܪܡܐ، ܥܠ ܐܝ ܬܐܢܐ، ܥܠ ܐܘ ܚܪܒܐ ܕܘ ܗܝܟܠܝܕܗ، ܥܠ ܐ ܦܪ̈ܝܫܐ ܕܡܓܪܒܝ ܗܘܘ ܠܗ، ܘغير ܘغير، ܘܥܠ ܗܢܝ ܕܣܝܡܝ ܗܘܘ ܬܓܪܘܬܐ ܒܘ ܗܝܟܠܐ. ܝܘܡܐ ܕܬܠܬܐ، ܡܪܢ ܝܫܘܥ ܡܫܝܚܐ، ܝܘܡܐ ܕܬܠܬܐ، ܒܫܒܬܐ ܕܘ ܚܫܐ، ܐܝ ܨܠܘܬܐ ܥܠ ܡܢܝܐ، ܥܠ ܐ ܝܗܘܕܝ̈ܐ ܕܡܫܬܒܗܪܝ ܗܘܘ ܕܐܝܡܐ ܕܡܝ ܗܘܘ ܐܢܐ ܒܢܝ̈ ܕܐܒܪܗܡ ܢܐ، ܐܢܐ ܒܢܝ̈ ܕܘܝܕ ܢܐ، ܘܐܢܐ ܒܢܝ̈ ܕܡܘܫܐ ܢܐ. ܝܥܢܝ ܥܝܫܝ ܗܘܘ ܡܝ ܝܪܬܘܬܬܐ. ܘܐܚܢܢ ܣܬܐ ܓܠܒܐ ܢܐ ܩܕ ܟܬܠܢ ܐܝ ܥܕܬܐ، ܟܡܝܢܐ ܐܚܢܢ ܡܪ ܐܦܪܝܡ ܕܝܕܢ ܝܘ، ܡܪ ܝܥܩܘܒ ܐܘ ܩܕܝܫܝܕܢ ܝܘ، ܡܪ ܣܒܪܝܘܣ ܐܘ ܪܒܝܕܢ ܝܘ، ܬܘܓܕܣܪ ܝܘ، ܒܪ ܥܒܪܝܐ ܐܘ ܡܠܦܢܝܕܢ ܝܘ ܐܘ ܪܒܐ. ܝܥܢܝ ܕܐܝܡܐ ܟܥܝܫܝܢܐ ܥܠ ܙܒܢܐ ܕܥܒܪ ܘܟܥܝܫܝܢܐ ܥܠ ܐܝ ܝܪܬܘܬܐ، ܥܠ ܐܘ ܡܝܕܐ ܕܦܐܬ، ܒܣ ܢܐ ܩܬ ܓܠܒܐ ܩܛܘܥܝܢܐ، ܐܚܢܢ ܣܬܢܐ ܟܠܘܙܡ ܕܣܝܡܝܢܐ، ܐܚܢܢ ܣܬܢܐ ܐܝܕܐ ܚܕܘܬܝܐ ܠܗ، ܒܣ ܟܠܘܙܡ ܕܡܓܪܒܝܢܐ ܕܡܗܠܟܝܢܐ ܒܕܐܘ ܣܕܬܐ، ܠܐ ܒܣ ܕܥܝܫܝܢܐ ܥܠ ܥܡܠܐ، ܥܠ ܥܒܕܐ ܕܗܢܐ ܘܣܡܐ. ܘܒܘ ܝܘܡܢܐ ܣܬܢܐ، ܥܠ ܐܝ ܬܫܥܝܬܐ ܕܐܠܗܐ ܕܐܒܪܗܡ ܘܙܕܝܩܐ، ܐܠܗܐ ܕܛܠܒ ܠܗ ܡܢ ܐܒܪܗܡ ܕܡܘܝܐ ܕܐܘܐ ܒܪܝܕܐ ܐܝܣܚܩ ܕܡܩܕܡ ܠܗ ܩܘܪܒܢܐ. ܟܝܬܘ ܐܘ ܗܢܐ، ܐܘ ܡܕܪܫܐ ܓܠܒܐ ܫܦܝܪܐ، ܥܡܐ ܘܥܡܐ ܬܘܨܘܬܐ ܫܡܥ ܕܗܢܐ ܕܐܒܪܗܡ ܘܣܪܐ، ܐܝܢܐ ܩܕ ܚܙܐ ܠܗ، ܐܠܗܐ ܛܠܒ ܠܗ ܡܢ ܐܒܪܗܡ، ܐܡܪ ܐܘܐ ܒܪܝܕܘܟ ܐܝܣܚܩ ܗܘܐ ܕܐܬܝܘܐ ܒܬ ܡܨܠܘܬܐ ܘܢܕܪܐ، ܐܝܐ ܡܝܕܐ ܣܪܐ ܠܘܐ ܘܠܐ ܢܥܝܡܐ، ܡܛܥܢ ܠܗ ܠܗ ܩܝܣܐ، ܘܡܛܥܢ ܠܗ ܠܗ ܚܕܡܬ ܐܘܣܟܝܢܐ، ܘܕܙܢܝܐ ܐܝ ܡܘܝܐ ܩܝܣ ܠܗ ܒܐ، ܐܒܪܗܡ ܠܝܟܐ ܓܡܒܠܬ ܐܘܐ ܒܪܝܕܢ. ܗܪܟܐ ܐܝܣܚܩ ܪܡܙܐ ܗܘܐ، symbol ܗܘܐ، إشارة ܗܘܐ ܕܡܫܝܚܐ. ܚܕܐ ܕܪܒܐ ܛܥܢ ܠܗ ܩܝܣܝܕܐ، ܗܘ ܡܫܝܚܐ ܛܥܢ ܠܗ ܐܘ ܨܠܝܒܝܕܐ ܡܥܠܩ ܥܠ ܐܘ ܨܠܝܒܐ. ܛܠܒ ܠܗ ܡܢ ܐܠܗܐ ܚܙܘ ܗܪܟܐ ܐܒܪܗܡ، ܡܩܐ ܐܘ ܒܒܐ ܟܪܚܡ ܐܘ ܒܪܐ، ܐܠܗܐ ܛܠܒ ܠܗ ܡܢܗ، ܐܡܪ ܠܗ ܠܗ ܐܡܪ ܐܒܪܗܡ ܩܕܡ ܠܝ ܝܘ ܩܘܪܒܢܐ، ܢܚܪ ܠܝ ܝܘ، ܠܐ ܐܡܪ ܠܗ ܠܐ. ܡܛܥ ܠܗ ܠܗܘ ܚܒܪܐ ܕܐܠܗܐ ܘܠܘ ܠܒܗ ܓܠܒܐ ܚܙܝܢܘܝܐ ܗܘܐ، ܒܣ ܐܘ ܚܒܪܐ ܕܐܠܗܐ، ܐܝ ܚܘܒܐ ܕܐܠܗܐ ܙܬܪ ܒܢܝܢܝܐ. ܚܙܐ ܠܗ ܐܠܗܐ ܕܐܒܪܗܡ ܡܛܥ ܠܗ، ܐܡܪ ܠܗ ܐܡܪ ܠܐ. ܡܛܥ ܠܘܟ، ܡܘܦܩ ܠܗ ܬܡܣ ܐܘ ܐܝܠܢܐ ܡܢ ܐܡܪܐ ܦܪܐ، ܐܡܪ ܢܚܪ ܐܘ ܦܪܐ ܐܘܐ ܒܪܝܕܘܟ، ܟܠܘܙܡ ܩܘܪܒܢܐ ܕܡܢܕܦ ܐܝ ܚܛܝܬܐ ܕܐܘ ܥܠܡܐ. ܘܐܘܐ ܒܪܝܕܘܟ ܐܝܣܚܩ ܘܥܡܐ ܠܘܟܘܐ ܠܗ خلاص. ܡܘܚܐ ܟܚܙܝܢܐ ܒܬܪ ܡܐܫܢ̈ܐ، ܡܐܘܬܐ ܡܐܘܬܐ ܕܐܫܢ̈ܐ، ܐܬܝ ܡܫܝܚܐ، ܚܕܘ شكل ܕܐܝܣܚܩ، ܡܕܪܒܐ ܕܡܢܚܪ ܗܘܐ ܡܪܢ ܝܫܘܥ ܡܫܝܚܐ ܐܘܐ ܒܪܐ ܕܐܠܗܐ ܚܝܐ، ܡܥܠܩ ܥܠ ܐܘ ܩܝܣܐ ܕܐܘ ܨܠܝܒܐ، ܨܠܘܒܐ، ܘܡܩܕܡ ܠܗ ܪܘܚܗ ܩܘܪܒܢܐ، ܒܙ ܠܗ ܐܘܐ ܕܡܝܕܐ، ܠܫܢ ܐܘ خلاص ܟܠܝܢܐ. ܘܟܝܬܘ ܒܘ ܝܘܡܢܐ ܝܘܡܐ ܕܬܠܬܐ ܘܠܘ ܐܚܢܢ ܟܡܝܢܐ ܝܘܡܐ ܕܐܪܒܥܐ، ܝܗܘܕܐ ܘܐܣܘܦܪ̈ܐ ܘܟܗܢ̈ܐ ܘܦܪ̈ܝܫܐ، ܐܘܟܐ ܒܕܠܘ ܠܗ ܒܘ ܒܙܪ، ܐܝ ܕܪܒܐ ܓܡܣܠܡܝ ܡܪܢ ܝܫܘܥ ܡܫܝܚܐ، ܒܣ ܐܪܡܙܐ، ܝܘܡܐ ܕܬܠܬܐ ܒܦܢܩܝܬܐ ܩܪܝܢܐ ܠܢ ܐܫܡܐ، ܝܥܢܝ ܩܪܝܢܐ ܥܠ ܐܘ شكل ܕܝ تجارة ܕܣܡܐ، ܠܫܢ ܕܡܣܠܡ ܡܪܢ ܝܫܘܥ ܡܫܝܚܐ، ܠܐ ܒܥܝܠܐ ܕܒܒܝܕܐ، ܠܐ ܝܗܘܕܝ̈ܐ، ܠܐ ܟܗܢ̈ܐ ܘܠܐ ܣܘܦܪ̈ܐ. ܝܘܡܐ ܕܐܪܒܥܐ ܟܘܕܥܝܢܐ ܐܘ ܫܓܘܫܝܐ ܪܒܐ ܕܗܘܝ ܕܐ ܟܗܢ̈ܐ ܕܐ ܦܪ̈ܝܫܐ، ܘܕܡܕܐ إشارة، ܡܕܐ ܡܫܘܪܐ ܒܚܕܘܕܐ، ܐܝ ܕܪܒܐ ܓܡܣܟܝ ܡܪܢ ܝܫܘܥ ܡܫܝܚܐ. ܡܘܚܐ ܐܝ ܥܕܬܐ ܩܕܝܫܬܐ ܕܐܠܗܐ، ܟܨܝܡܝܢܐ ܝܘܡܐ ܕܐܪܒܥܐ، ܩܝ ܟܨܝܡܝܢܐ؟ ܢܫܐ ܕܒܫܝܐ ܠܢ ܩܝ ܝܘܡܐ ܕܐܪܒܥܐ ܟܡܨܠܝܢܐ، ܟܨܝܡܝܢܐ ܫܒܩܢܐ. ܥܠ ܝܘܡܐ ܕܐܪܒܥܐ، ܐ ܪ̈ܒܢܐ ܕܐ ܟܗܢ̈ܐ، ܕܐ ܝܗܘܕܝ̈ܐ، ܘܐ ܦܪ̈ܝܫܐ ܘܐ ܣܘܦܪ̈ܐ ܘܐ ܦܪ̈ܝܫܐ، ܣܡܐ ܐܘ ܒܙܪ ܕܬܐ، ܠܫܢ ܕܡܝܕܝ ܡܪܢ ܝܫܘܥ ܡܫܝܚܐ. ܟܨܝܡܝܢܐ، ܘܝܘܡܐ ܕܥܪܘܒܬܐ ܡܣܡܐ ܨܠܘܒܐ ܡܪܢ ܝܫܘܥ ܡܫܝܚܐ. ܝܥܢܝ ܝܘܡܐ ܕܐܪܒܥܐ ܣܡܐ ܐܘ ܒܙܪ ܕܬܐ، ܘܝܘܡܐ ܕܥܪܘܒܬܐ ܨܠܘܒܐ ܡܪܢ ܝܫܘܥ ܡܫܝܚܐ. ܡܘܚܐ ܐܝ ܫܢܬܐ ܟܠܗ غير ܡܘ ܙܒܢܐ ܕܝ ܩܝܡܬܐ ܕܦܢܛܝܩܘܣܛܝ ܡܫܝܚܐ ܒܝܢܬܝܢܐ ܝܐ ܡܟܘܡܪ، ܐܝܢܐ ܩܐ ܐܘ ܚܬܢܐ ܕܗܘܐ ܒܝܢܬܝܟܘ، ܠܝܬܐ ܨܘܡܐ ܠܐ ܬܝܘܚܐ. ܡܫܝܚܐ ܐܘ ܚܬܢܐ ܒܝܢܬܝܢܐ، ܡܘܚܐ ܐܝ ܫܢܬܐ ܟܠܗ ܟܝܬܐ ܨܘܡܐ، ܒܣ ܡܝ ܩܝܡܬܐ ܠܘ ܦܢܛܝܩܘܣܛܝ ܠܝܬܐ، ܒܣ ܒܝ ܫܢܬܐ ܕ2008، ܒܝܘܡܬܐ ܕܦܛܪܚܘ ܙܟܝ، ܡܘ ܨܘܡܐ ܕܘ ܡܘܠܕܐ ܗܠ ܕܢܚܐ 10 ܝܘܡܐ، ܡܪܐ ܡܝ ܨܘܡܐ ܐܪܒܥܐ ܥܪܘܒܬܐ ܥܠ ܕܡܫܝܚܐ ܡܘܠܕ، ܒܘ ܡܘܠܕܐ ܕܡܫܝܚܐ، ܒܘ ܡܘܠܕܐ ܐܠܗܝܐ ܦܨܝܚܘܬܐ، ܘܡܪܐ ܡܝ ܒܘ ܙܒܢܐ ܕܝ ܦܨܝܚܘܬܐ ܚܟ ܡܦܨܚ ܠܟܨܝܡ. ܗܢܐ ܡܪܢ ܦܛܪܚܘ ܙܟܝ ܡܕܘܐ ܠܗ ܡܦܝܡܐ ܕܦܛܪܚܘ ܐܦܪܝܡ ܩܕܡܝܐ ܕܟܬܘܐ ܟܬܘܒܐ ܣܝܕܐ، ܦܛܪܚܘ ܐܦܪܝܡ دائما ܣܡܒܘ ܠܗ، ܡܢܛܝܘܐ ܠܗ، ܡܛܒܩܘܐ ܠܗ، ܒܣ ܠܐ ܬܘܐ ܒܟܬܒܬܐ، ܒܘ ܦܝܡܐ ܡܪܘܐ ܠܗ، ܦܛܪܚܘ ܙܟܝ ܡܬܒܬ ܠܗ ܐܘ ܡܝܕܢܐ. ܘܟܝܬܐ ܫܘܐܠܐ ܣܬܢܐ ܡܢܝܢܘܐ ܗܠ ܨܘܡܐ ܕܐܢ ܐܪܒܥܝ ܗܘ ܣܝܘܡܐ ܐܚܪܢܝܐ، ܬܪܝܢܐ ܠܗ ܒܠܟܐ ܠܬܘܪܓܡܐ ܐܚܪܢܐ. ܐܝܢ، ܐܢܐ ܩܕܘܬܝܢܐ ܠܘ ܚܡܫܐ ܕܦܨܚܐ، ܘܝܘܡܐ ܕܐܪܙܐ. ܝܘܡܐ ܕܚܡܫܐ ܟܡܩܪܒܝܢܐ، ܘܝܘܡܐ ܕܚܡܫܐ ܠܓܘܪܢ ܕܝ ܗܝܡܢܘܬܝܕܢ ܡܪܢ ܝܫܘܥ ܡܫܝܚܐ، ܗܘܠܗ ܐܪܙܝܕܐ ܡܩܡ، ܟܘܕܝܢܐ ܣܐ ܝܗܘܕܝ̈ܐ ܐ ܩܘܪܒܢܐ ܡܢܘܢ، ܐ ܕܒܚܐ ܡܢܘܢ، ܐܡܪܐ ܗܘܝܐ. ܒܬܪ ܡܕܐܟܝܠܗ ܡܪܢ ܝܫܘܥ ܡܫܝܚܐ ܐܘ ܦܨܚܐ ܕܐ ܝܗܘܕܝ̈ܐ، ܐܢܐ ܩܡܕ ܠܗ ܠܚܡܐ ܡܒܪܟ ܠܗ، ܡܩܕܫ ܠܗ، ܐܡܪ ܐܟܘܠܘ ܡܕܐ، ܗܢܘ ܦܓܪܝ ܕܝܐ. ܡܕܠܐ ܚܡܪܘ ܣܡܘܩܘ، ܟܬܘ غلبة ܢܩܕܟܡ ܩܪܘܝ ܒܚܡܪܘ ܚܘܪܘ، ܗܬܐ عادة ܕܡ ܥܪܒܘܝܐ، ܝܘ ܕܐܘܪܘܦܐ ܕܬܟܘ ܬܢܝ، ܐܚܢܐ ܐܘ tradition، ܐܝ ܡܫܠܡܢܘܬܘ ܝܠܦܘܢܘ ܕܥܕܬܐ ܐܝܕܢ، ܘܚܡܪܘ ܟܠܘܙܡ ܕܗܘܐ ܣܡܘܩܘ، ܡܩܡ ܒܘ ܝܘܡܐ ܕܐ ܡܥܨܪܘܐ. ܐܝܢܐ ܩܕ ܡܩܕܫܬ ܠܗ، ܐܘ ܥܘܡܪ ܫܬܐ ܡܢܗ ܟܠܝܟܘ، ܠܦܐܫ ܚܡܪܘ، ܐܘ ܕܡܝܕܝܘ، ܕܒܝܙ ܠܫܒܩܘܢܘ ܕܐ ܚܛܝܘܬܘ، ܠܫܢܝܟܘ، ܠܘ خلاص ܕܬܟܘܐ ܠܘ ܩܝܣܘ ܕܨܠܝܒܐ. ܘܡܫܬܐ ܡܢܗ ܟܠܝܟܘ، ܝܢ ܐ ܬܠܡܝ̈ܕܐ ܕܝܘܚܢܢ ܡܥܡܕܢܘ ܢܙܝܪ̈ܐ ܗܘܝܐ. ܠܫܬܢܘ الكحول، ܥܘܡܪ ܗܢܘ ܠܐ ܬܝܘ الكحول، ܗܢܘ ܗܘܝ ܐܘ ܕܡܝܕܝ، ܠܫܢ ܐܘ ܫܒܩܘܢܘ ܕܐ ܚܛܝܘܬܘ ܕܟܠܝܟܘ. ܡܘܚܐ ܟܠ ܝܘܡܐ ܕܚܡܫܘ ܒܫܒܬܐ ܕܘ ܚܫܘ، ܟܡ ܩܪܒܝܢܐ، ܟܣܝܡܝܢܐ ܕܘܟܪܢܘ ܠܘ ܩܘܪܒܢܘ، ܠܘ ܬܗܘܝܘ ܕܪܘܙܐ ܐܠܗܘܝܐ، ܒܘ شكل ܕܠܚܡܘ ܘܚܡܪܘ، ܒܣ ܒܘܬܪ ܡܘ ܩܘܪܒܘ ܟܘܢ ܐܘ ܦܓܪܐ ܘܕܡܘ ܕܡܫܝܚܘ. ܘܩܡܘܝܘ ܡܪܢ ܝܫܘܥ ܡܫܝܚܘ ܡܘܨܠܗ، ܥܘܡܪ ܩܘܢܐ ܩܕ ܠܘ ܬܡܝܬܘ ܠܚܕܘܕܐ ܣܘܡܘ ܐܘ ܡܕܐ ܕܡܘܠܦ ܠܝ ܠܟܘ ܠܘ ܕܘܟܪܢܐ ܐܝܕܝ. ܘܡܢ ܝܘ ܠܓܘܪܢ ܕܘ ܝܠܦܘܢܐ ܐܝܕܢ، ܐܘ ܩܡܘܝܘ ܕܡܩܪܒ ܠܗ ܒܬܪ ܡܢ ܡܪܢ ܝܫܘܥ ܡܫܝܚܘ ܡܪܝ ܝܥܩܘܒ، ܟܡܝܢܐ ܠܗ ܐܚܘܝ ܕܡܪܢ، ܘܐܦܣܩܘܦܐ ܕܐܘܪܫܠܡ، ܐܘ ܫܠܝܚܘ ܩܡܘܝܘ ܕܡܩܪܒ ܠܗ ܒܬܪ ܡܢ ܡܫܝܚܘ، ܒܘ ܠܫܢܐ ܐܝܕܢ ܐܘ ܣܘܪܝܘܝܘ ܩܕܝܫܘ، ܐܘ ܛܟܣܘ ܗܢܘ ܕܐܚܢܐ ܟܡ ܩܪܒܝܢܐ ܠܗ ܐܕܝܘܡܐ، ܝܢܐ ܦܘܪܐ ܕܐܚܘܝ ܕܡܪܢ، ܘܥܕܬܘܬܘ ܚܪܢܐ ܡܕܐ ܡܢܝܢܐ ܘܡܬܪܓܡܐ ܟܠ ܚܕ ܠܘ ܠܫܢܐ ܐܝܕܗ. ܐܢ ܐܪܡܢܘܝܐ ܠܘ ܐܪܡܢܘܝܘ، ܐܝܓܘܦܛܘܝܐ ܠܘ ܐܝܓܘܦܛܘܝܘ، ܐܡ ܥܪܒܘܝܐ ܠܘ ܠܬܝܢܘܝܘ، ܟܠ ܚܕ ܡܕܐ ܐܚܢܐ ܟܠܢ ܫܒܗܪܘ ܕܒܘ ܠܫܢܐ ܐܝܕܢ ܡܩܪܒ ܠܗ ܐܘ ܩܘܪܒܘ ܐܠܗܘܝܘ، ܒܣ طبيعي ܨܠܘܬܐ ܐܘ ܩܘܪܒܘ ܠܐ ܬܝܘ ܠܫܢܘ ܨܠܘܬܘܝܘ، ܐܢ ܕܟܠܘܙܡ غلبة ܢܩܕ ܐܚܢܐ ܣܢܐ ܕܦܗܡܝܢܐ ܠܗ. ܝܘܡܐ ܕܚܡܫܘ، ܗܬܐ ܟܘܒܢܘ، ܗܪ ܟܕ ܫܡܥܝܢܐ غلبة ܫܦܝܪܘ، ܝܘܡܐ ܕܚܡܫܘ ܒܬܪ ܡܘ ܩܘܪܒܘ، ܐܡ ܡܗܝܡܢ̈ܐ ܟܡܝܕܝ ܦܓܪܘ. ܒܬܪ ܡܘ ܦܓܪܘ ܟܙܢܝܘ ܟܘܚܠܝܠ، ܝܥܢܝ ܐܚܢܐ ܒܬܪ ܡܘ ܦܓܪܘ ܟܠܘܙܡ ܛܘܪܝܢܐ ܐܘ ܨܘܡܐ ܐܝܕܢ ܒܡܘܟܠܘ، ܒܬܪ ܡܘ ܚܫܒܘ ܟܠܘܙܡ ܕܘܟܠܝܢܐ. ܒܬܪ ܡܢ ܟܠ ܩܘܪܒܘ ܟܠܘܙܡ ܕܘܟܠܝܢܐ. ܐܘ ܩܘܪܒܘ ܐܝ ܡܥܢܝܐ ܕܗ ܩܝܡܬܘ ܝܘ. ܡܘܚܐ ܐ ܥܒܘܕܐ ܕܡܩܡ ܐܝܢܐ ܩܕ ܬܢܘܐ ܡܝ ܡܥܪܬܬܐ، ܬܢܘܐ ܠܝ ܥܕܬܘ، ܡܝܕܝ ܗܘܐ ܦܓܪܘ، ܛܘܪܝ ܗܘܐ ܨܘܡܬܐ ܒܠܚܡܘ ܡܝܕܐ ܦܫܝܛܘ، ܘܙܢ ܗܘܐ ܩܚܪܬܘ ܠܝ ܡܥܪܬܬܐ. ܘܒܣ ܙܒܢܐ ܕܡܩܡ ܦܛܪܝܪܟܐ ܐܦܪܝܡ ܩܕܡܘܝܘ ܡܢ ܟܘܡܪ، ܟܘܡܪ ܒܘ ܥܐܕܘ ܕܘ ܦܨܚܘ، ܟܘܡܪ ܒܬܪ ܡܕ ܡܘܕܢ ܗܘܐ ܒܚܛܝܘܬܬܐ، ܟܬ ܗܘܐ عادة ܒܘ ܝܘܡܐ ܕܝܘܡܐ ܕܚܡܫܘ، ܘܬܢܘܐ ܡܗܝܡܢ̈ܐ ܡܘܕܢ ܗܘܐ ܡܣܬܥܪܦܝ ܗܘܘ ܒܚܛܝܘܬܬܐ ܩܡ ܐܘ ܟܗܢܘ، ܡܝܕܝ ܗܘܐ ܦܓܪܘ، ܘܥܐܕܘ ܕܘ ܦܨܚܘ ܚܕ ܥܐܕܘ ܪܒܘ ܕܝ ܩܝܡܬܘ ܗܘܐ، ܐܘܟܠܝ ܗܘܘ ܠܗ، ܘܫܪܢ ܗܘܐ ܐܘ ܨܘܡܘ، ܘܡܥܝܕܝ ܗܘܘ ܠܗ. ܒܣ طبيعي ܗܢܘ ܟܬ ܗܘܐ ܙܒܢܘ ܥܘܕܘ، ܘܙܒܢܘ طبيعي ܠܐ ܬܝܘ ܒܘ ܫܟܠܘ. ܝܘܡܐ ܕܚܡܫܘ ܣܬܢܐ ܟܝܬܘ عادة، ܐܘ ܦܛܪܝܪܟܘ، طبيعي ܒܣ ܙܒܢܐ ܕܡܩܡ ܐ ܐܦܣܩܘܦܐ، ܟܠܗ ܟܬܘ ܠܗ ܫܘܠܛܢܘ ܕܡܩܕܫܝ ܐܘ ܡܘܪܘܢ. دائما ܝܘܡܐ ܕܚܡܫܘ ܡܩܕܫ ܗܘܐ ܐܘ ܡܘܪܘܢ. ܐܠܘ ܒܣ ܙܒܢܢܝ ܐܚܪ̈ܘܝܐ، ܐܝܢܐ ܟܡܢܘ ܒܐܚܪ̈ܘܝܐ، ܒ100 ܕܫܢ̈ܐ ܐܚܪ̈ܘܝܐ، ܐܘ ܦܛܪܝܪܟܘ ܒܣ ܟܡܩܕܫ ܐܘ ܡܘܪܘܢ. ܘܝܘܡܐ ܕܚܡܫܘ، ܟܬܝܘ ܚܡܫܘ ܕܪܘܙܐ، ܟܡ ܩܪܘ، ܡܩܡ ܐܘ ܩܘܪܒܘ ܦܠܓܕ ܝܘܡܘ ܘܠܐ ܕܗܘܐ ܥܘܕܘ، ܒܩܡܝܬܘ ܡܩܕܫ ܐܘ ܡܘܪܘܢ، ܒܬܪ ܡܩܪܘ، ܒܬܪ ܡܘ ܩܘܪܒܘ، ܡܝܣܡܘ ܗܘܐ ܐܝ ܫܝܚܬܘ ܕܪܓܠܘܬܘ. ܐܘܟܝ؟ ܐܠܘ ܟܚܙܝܢܐ ܐܘ ܡܘܪܘܢ ܩܕܝܫܘ ܢܘ 20 ܫܢ̈ܐ ܦܐܫ ܢܘ ܒܦܛܪܝܪܟܘܬܘ، ܠܘ ܢܩܐ ܚܙܐ ܗܘܐ ܠܝ ܕܨܠܘܬܐ ܥܡ ܦܛܪܝܪܟܘ ܙܟܝ، ܒܚܡܫܘ ܕܪܘܙܐ ܕܡܩܕܫ ܗܘܐ ܠܗ ܐܘ ܡܘܪܘܢ، ܣܝܕܢܐ ܦܛܪܝܪܟܐ ܐܦܪܝܡ ܒܬܪ 1015، ܕܗܘܝ ܗܘܐ ܦܛܪܝܪܟܐ ܚܕܬܘ، ܢܩܐ ܡܩܕܫ ܠܗ ܒܚܡܫܘ ܕܪܘܙܐ، ܝܢ ܟܘܐ ܩܘܪܒܘ، ܐܝ ܨܠܘܬܐ ܕܘ ܚܫܘ، ܘܩܘܕܘܫܘ ܕܘ ܡܘܪܘܢ، ܩܘܕܘܫܘ ܕܘ ܡܘܪܘܢ ܛܟܣܐ ܐܝܕܗ ܚܙܐ ܠܘܟܘ ܒܕܝܪܘ ܗܪܟܐ، غلبة ܝܪܝܟܘ، ܒܬܪ ܡܝܢܐ ܟܝܬܘ ܛܟܣܘ ܕܝ ܫܝܚܬܘ، ܝܥܢܝ ܐܘ ܝܘܡܘ ܟܠܗ ܟܘܐ ܒܛܠܘ غلبة، ܡܘܚܐ ܟܘܡܪ ܐܒܩܘܢ ܕܥܕܬܘ ܟܘܡܪ ܢܩܐ ܒܫܒܬܘ، ܢܩܐ ܒܫܬܘ ܟܡܩܕܫ ܐܘ ܡܘܪܘܢ، ܚܡܫܘ ܕܪܘܙܐ ܗܘܐ، ܘܐܝ ܢܩܐ ܕܩܪܝܘ ܐܝ ܣܢܝܩܘܬܘ. ܢܩܐ ܒܫܬܘ، ܐܝܕܐ ܩܪܐ ܠܗ ܐܝ ܣܢܝܩܘܬܘ ܟܝܒܐ ܢܩܐ ܚܪܬܘ، ܒܣ ܥܘܕܘ ܟܕ ܐܡܪ ܠܝ، ܝܥܢܝ ܢܩܘܣܘ، ܝܘܡܐ ܕܚܡܫܘ ܟܡܩܕܫ ܐܘ ܡܘܪܘܢ ܩܕܝܫܘ، ܐܠܘ ܬܘܕܝ ܠܡܪܝܘ ܗܠ ܥܘܕܘ ܐ ܩܘܪܒܐ، ܟܠ ܥܕܬܘܬܘ ܟܠܗ، ܟܡ ܩܪܒܝ، غلبة ܟܘܬܢ ܠܝ ܡܘܕܝܢܘܬܐ ܠܘ ܣܬܥܪܦ، ܟܡܝܕܝ ܦܓܪܘ ܘܕܡܘ ܕܡܫܝܚܘ، ܗܪܟܐ ܟܘܒܢܘ ܕܡܢܘ، ܠܐ ܢܚܢܘܢܐ ܟܗܢ̈ܐ ܫܡܫ̈ܐ، ܒܘ ܩܢܘܢܐ ܕܝ ܥܕܬܐ ܡܘ ܟܐܡܪ، ܒܬܪ ܡܘ ܩܘܪܒܐ ܡܬܠܐ ܕܝܘܡܐ ܕܚܫܒܐ، ܥܐܕ̈ܐ ܡܪ̈ܢܝܐ، ܐܘ ܕܘܟܪ̈ܢܐ ܕܩܕܝܫ̈ܐ، ܕܐܝܡܐ ܟܛܪܝܢܐ ܐܫܡܐ ܕܩܘܪܒܢܐ، ܠܚܡܐ ܘܚܡܪܐ، ܟܛܪܝܢܐ ܒܘ ܒܝܬܐ ܕܘ ܩܘܪܒܢܐ، ܐܝܢܐ ܩܐ ܕܐܬܢ ܡܗܝܡܢ̈ܐ ܛܠܒܝ ܦܓܪܐ، ܟܐܒ̈ܐ ܛܠܒܝ ܦܓܪܐ، ܣܢܝܩܝ̈ܐ ܛܠܒܝ ܦܓܪܐ، ܕܐܝܡܐ ܕܒܐܠܢ ܘܕܒܝܢܐ ܠܗ ܦܓܪܐ. ܒܣ ܐܘ ܩܢܘܢܐ ܕܝ ܥܕܬܐ ܡܘ ܟܐܡܪ، ܐܘ ܩܘܪܒܐ ܕܚܡܫܐ ܕܪ̈ܙܐ، ܠܐ ܟܗܘܐ ܛܪܝܢܐ ܦܓܪܐ ܠܝܘܡܐ ܕܒܬܪܗ. ܠܝܘܡܐ ܕܥܪܘܒܬܐ ܠܐ ܟܗܘܐ ܛܪܝܢܐ ܦܓܪܐ ܒܘ ܒܝܬܐ ܕܘ ܩܘܪܒܢܐ. ܟܠܙܡ ܕܒܝܢܐ ܐܘ ܩܘܪܒܢܐ ܠܐ ܡܗܝܡܢ̈ܐ، ܐܝܢܐ ܩܐ ܬܝܡܝ، ܟܠܙܡ ܐܚܢܢ ܕܡܟܡܠܝܢܐ ܠܗ. ܩܝ ܠܐ ܟܗܘܐ؟ ܝܥܢܝ ܝܘܡܐ ܕܐܬܐ، ܝܘܡܐ ܕܥܪܘܒܬܐ، ܡܫܝܚܐ ܟܡܝܩܕܡ ܩܘܪܒܢܐ ܠܫܢ ܐܘ ܚܠܨܝܕܢ ܥܠ ܐܘ ܩܝܣܐ ܕܘ ܨܠܝܒܐ ܟܒܥܝܙ ܗܘܐ ܕܡܝܕܐ. ܟܝܬܘ ܓܠܒܐ ܟܚܙܝܢܐ ܣܬܢܐ ܘܚܙܐ ܠܝ ܣܬܢܐ ܘܡܚܣ ܠܝ ܣܬܢܐ ܡܠܝ ܡܢ ܐܘ ܡܝܕܢܐ ܦܘܕܝܐ. ܟܝܬܘ ܓܠܒܐ ܟܬ ܡܗܝܡܢ̈ܐ ܓܠܒܐ، 500 ܒܬ̈ܐ، 1000 ܒܬ̈ܐ، ܠܐ ܟܡܠܚܩܝ. ܝܘܡܐ ܕܚܡܫܐ ܓܠܒܐ ܟܐܬܢ ܠܘ ܒܝܕܐ ܕܘ ܦܓܪܐ. ܟܛܪܢ ܡܝܩܡ ܡܝ ܙܩܝܦܘܬܐ ܦܓܪܐ ܘܥܡܐ ܕܐܬܐ ܕܡܘܝܕ ܐܘ ܒܬܪ ܡܝ ܙܩܝܦܘܬܐ ܕܐܬܐ ܕܡܝܕܝ، ܒܣ ܬܟܣܢܐܝܬ ܘܝܠܦܢܐܝܬ ܐܘ ܡܝܕܢܐ ܦܘܕܝܐ. ܝܘܡܐ ܕܚܡܫܐ ܕܒܝܢܐ، ܝܘܡܐ ܕܫܒܬܐ ܒܬܪ ܡܘ ܩܘܪܒܐ ܕܣܦܪܬܐ، ܕܢܘܗܪܐ، ܬܡܙ ܟܝܒܢ ܕܒܝܢܐ، ܘܒܬܪ ܡܘ ܩܘܪܒܐ ܕܝܘܡܐ ܕܚܫܒܐ ܕܝ ܩܝܡܬܐ، ܢܩܚܠܬܐ ܟܝܒܢ ܕܒܝܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ. ܝܘܡܐ ܕܥܪܘܒܬܐ، ܒܫܒܬܐ ܕܘ ܚܫܐ، ܝܘܡܐ ܕܚܡܫܐ ܟܝܬ ܩܘܪܒܐ، ܝܘܡܐ ܕܫܒܬܐ. ܩܝ ܝܘܡܐ ܕܫܒܬܐ؟ ܡܫܝܚܐ ܨܠܝܒ ܒܫܝܘܠܝܐ، ܟܡܒܫܪ ܐܗ ܥܢܝܕܐ، ܟܡܒܫܪ ܐܗ ܡܝܬܐ، ܡܘܚܐ ܟܡܩܪܒܝܢܐ ܩܘܪܒܐ. ܒܣ ܝܘܡܐ ܕܥܪܘܒܬܐ ܠܝܬ ܩܘܪܒܐ. ܩܝ ܠܝܬ ܩܘܪܒܐ؟ ܥܠ ܡܫܝܚܐ ܟܡܩܕܡ ܪܘܚܗ ܩܘܪܒܢܐ ܥܠ ܐܘ ܩܝܣܐ ܕܘ ܨܠܝܒܐ. ܟܝܬܘ ܢܘܗܪܐ، ܐܢܐ ܐܒܗܬܝܕܢ ܩܕܝܫ̈ܐ، ܡܪܝ ܥܒܪܝܐ ܟܡܬܟܪ ܠܗ ܒܘ ܟܬܒܐ ܕܝܗܘܕܝ̈ܐ ܘܒܘ ܟܬܒܐ ܕܐܝܬܝܩܘܢ، ܟܐܡܪ ܐܘ ܥܐܕܐ ܕܘ ܣܘܒܪܐ، ܐܘ ܥܐܕܐ ܕܝ ܒܫܪܬ، ܟܬܝܘ 15 ܒܝܪܚܐ ܕ3. ܒܝܢܐ ܝܘܡܐ ܕܢܦܠ، ܟܡܥܝܕܝܢܐ ܒܘ ܩܡܝܬܐ ܐܘ ܥܐܕܐ ܕܘ ܣܘܒܪܐ، ܐܘ ܥܐܕܐ ܕܘ ܣܘܒܪܐ، ܒܬܪ ܟܣܝܡܝܢܐ ܐܘ ܥܐܕܐ ܚܪܢܐ. ܐܫܩܕ ܢܦܠ ܗܘܐ ܐܘ ܥܐܕܐ ܕܘ ܣܘܒܪܐ، ܦܠܓܐ ܕܘ ܨܘܡܐ. ܣܡܠܢ ܐܘ ܥܐܕܐ ܕܘ ܣܘܒܪܐ، ܒܬܪ ܣܡܠܢ ܐܘ ܙܘܝܚܐ ܕܘ ܨܠܝܒܐ ܘܡܝܕܐ ܚܪܢܐ. ܐܝܕܐ ܫܢܬܐ ܡܢ ܫܢ̈ܐ، ܟܡܢܐ ܟܡܝ ܟܠ 90 ܫܢ̈ܐ ܘܚܕ ܡܝܕܐ، ܐܝܕܐ ܢܦܠ ܐܘ ܣܘܒܪܐ ܒܥܪܘܒܬܐ ܕܙܩܝܦܘܬܐ، ܟܡܩܪܒܝܢܐ ܒܬܪ ܟܣܝܡܝܢܐ ܐܘ ܬܟܣܐ ܕܙܩܝܦܘܬܐ. ܩܝܐ؟ ܕܠܐ ܡܘ ܣܘܒܪܐ ܐܘ ܡܠܐܟܐ ܕܠܐ ܡܒܫܪ ܗܘܐ ܡܪܝܡ ܒܘ ܡܘܠܕܐ ܐܠܗܝܐ، ܕܠܐ ܡܘ ܣܘܒܪܐ ܡܘܠܕܐ ܠܝܬ، ܕܠܐ ܡܘ ܣܘܒܪܐ ܥܡܕܐ ܠܝܬ، ܕܠܐ ܡܘ ܣܘܒܪܐ ܚܫܐ ܠܝܬ، ܕܠܐ ܡܘ ܣܘܒܪܐ ܙܩܝܦܘܬܐ ܘܩܝܡܬܐ، ܐܗ ܥܐܕܢ̈ܐ ܟܠܗ ܠܝܬ. ܡܘܚܐ ܐܘ ܥܐܕܐ ܕܘ ܣܘܒܪܐ ܐܘ ܥܐܕܐ ܕܥܐܕ̈ܐ ܝܐ، ܐܘ ܥܐܕܐ ܪܒܐ ܟܠܗ ܕܟܬܠܢ، ܐܘ ܥܐܕܐ ܕܘ ܣܘܒܪܐ ܝܐ. ܡܘܚܐ ܐܝܕܐ ܢܦܠ ܐܘ ܥܐܕܐ ܕܘ ܣܘܒܪܐ ܝܘܡܐ ܕܥܪܘܒܬܐ ܕܙܩܝܦܘܬܐ، ܟܡܩܪܒܝܢܐ ܘܒܬܪ ܟܣܝܡܝܢܐ ܐܘ ܬܟܣܐ ܕܙܩܝܦܘܬܐ. ܟܕ ܐܡܪܠܢ، ܒܬܪ ܕܡܩܪܒܝܢܐ ܝܘܡܐ ܕܚܡܫܐ، ܠܐ ܟܗܘܐ ܛܪܝܢܐ ܦܓܪܐ، ܟܡܟܡܠܝܢܐ ܟܠ ܡܝܕܐ ܗܘܠ ܥܨܪܝܐ ܠܝܘܡܐ ܕܚܡܫܐ، ܘܒܬܪ ܟܠܙܡ ܡܟܡܠܝܢܐ ܠܗ ܠܝܘܡܐ ܕܥܪܘܒܬܐ، ܠܐ ܟܗܘܐ ܕܦܐܫ ܡܝܕܐ ܠܝܘܡܐ ܕܒܬܪܗ. ܝܘܡܐ ܕܥܪܘܒܬܐ ܕܙܩܝܦܘܬܐ، ܐܘ ܟܡܢܐ ܠܗ ܣܓܕܬܐ ܕܨܠܝܒܐ، ܨܠܝܒܐ. ܐܢܐ ܩܕ ܡܦܬܟܪܝܢܐ ܥܠ ܐܘ ܨܠܝܒܐ، ܒܣ ܙܒܢ̈ܐ ܒܕܪ̈ܐ ܩܡܝ̈ܐ ܕܡܝܩܡ ܡܫܝܚܐ، ܐܘ ܨܠܝܒܐ ܟܘܕ ܒܝܬ ܚܒܘܫܝܐ، ܟܘܕ ܐܘ ܚܒܝܣܬܐ ܕܝܘܡܐ ܗܘܐ. ܐܘ ܢܫܐ ܕܣܡܘ ܚܛܝܬܐ، ܓܢܒܘ، ܚܛܝܒܘ، ܣܡܘ ܚܛܝܘܬܐ، ܡܝܓܙܐ ܗܘܐ، ܡܝܥܠܩ ܗܘܐ ܥܠ ܐܘ ܩܝܣܐ ܕܘ ܨܠܝܒܐ ܩܘܡ ܢܫ̈ܐ ܟܠܗ. ܐܠܐ ܡܝ ܢܩܐ ܕܡܪܢ ܝܫܘܥ ܡܫܝܚܐ ܨܠܝܒ ܐܥܠܗ، ܡܥܠܩ ܥܠ ܐܘ ܩܝܣܐ ܕܘ ܨܠܝܒܐ، ܡܫܚܠܦ ܐܝ ܠܘܬܐ، ܐܝ ܠܥܢܐ، ܗܘܝܐ ܒܘܪܟܬܐ ܒܘ ܥܠܩܐ ܕܡܪܢ ܝܫܘܥ ܡܫܝܚܐ ܕܡܥܠܩ ܐܥܠܗ. ܡܘܚܐ ܡܪܝ ܐܝܣܚܩ ܕܐܢܛܝܘܟܝܐ ܟܐܡܪ، ܫܘܒܗܪܐ ܕܥܕܬܐ ܗܢܘ ܕܐܠܗܐ ܡܝܬ ܒܙܩܝܦܐ. ܘܫܘܒܗܪܐ ܕܥܕܬܐ ܗܢܘ ܝܐ ܕܐܠܗܐ ܕܡܐܬ ܥܠ ܐܘ ܩܝܣܐ ܕܘ ܨܠܝܒܐ. ܐܘ ܨܠܝܒܐ ܟܬ ܗܘܐ ܪܡܙܐ، symbol ܕܝ ܚܛܝܬܐ، ܒܬܪ ܕܡܥܠܩ ܐܘܠܗ ܟܐܡܪ ܗܘܝ ܣܒܠܬܐ، سلم، ܕܟܡܘܣܩ ܠܫܡܝܐ. ܒܘܣܛܐ ܕܘ ܨܠܝܒܐ ܟܡܥܠܩܝܢܐ ܠܗ ܥܠ ܨܕܪܝܢܐ، ܐܘ ܨܠܝܒܐ ܡܫܝܚܐ ܝܐ. ܘܐܚܢܐ ܐܣܪܝܝܐ، ܐܝ ܥܕܬܐ ܣܘܪܝܝܬܐ، ܘܐܝ ܥܕܬܐ ܐܪܡܢܝܬܐ، ܘܐܝ ܥܕܬܐ ܩܦܛܝܬܐ، ܘܐܝ ܥܕܬܐ ܕܘ ܗܢܕ، ܐܝ ܥܕܬܐ ܕܐܪܝܬܪܝܐ، ܘܐܝ ܥܕܬܐ ܕܐܬܝܘܦܝܐ، ܗܢܝ ܟܠܗ ܠܐ ܟܡܚܛܝܢܐ ܨܠܝܒܐ، ܠܐ ܟܡܚܛܝܢܐ ܓܘܫܡܐ ܥܠ ܐܘ ܨܠܝܒܐ. ܩܝܐ؟ ܡܪܢ ܝܫܘܥ ܡܫܝܚܐ ܨܠܝܒ ܐܥܠܗ، ܘܒܘ ܝܘܡܐ ܕܬܠܬܐ ܩܐܡ. ܝܥܢܝ ܩܐܡ. ܐܡܘ ܟܡܚܬܝܢܐ ܨܠܝܒܐ، ܝܢ ܡܫܝܚܐ ܩܐܡ. ܢܩܬ ܓܪܒܐ ܟܥܒܪܝܢܐ ܠܐ ܥܕܬܘ̈ܬܝܕܢ، ܟܚܙܝܢܐ ܨܠܝܒܐ، ܟܝܬܐ ܡܫܝܚܐ ܐܥܠܝܗ. ܐܚܢܢ ܠܬܢܐ ܡܩܒܠ ܟܬܠܢ ܐܝܩܪܐ ܠܐ ܥܕܬܘ̈ܬܐ ܟܠܗ، ܒܣ ܐܝ ܡܫܠܡܢܘܬܝܕܢ، ܐܘ tradition ܕܝܕܢ، ܐܘ ܝܘܠܦܢܝܕܢ، ܟܐܡܪ ܐܘ ܨܠܝܒܐ ܠܟܘܐ ܕܗܘܐ ܡܫܝܚܐ ܡܥܠܩܐ ܐܥܠܗ. ܐܘ ܢܩܬ ܟܚܙܝܢܐ ܐܝ ܨܘܪܬܐ ܕܡܫܝܚܐ، ܐܘ ܐܝ ܨܘܪܬܐ ܕܝܢ ܕܐܬܠܐ ܟܘܐ ܠܒܐ ܐܥܠܝܗ، ܦܘܠܘܣ ܫܠܝܚܐ ܒܐܓܪܬܐ ܕܐ ܩܘܪ̈ܢܬܝܐ ܟܐܡܪ، ܠܝܬ ܗܕܡܐ ܪܒ ܡܢ ܗܕܡܐ، ܗܢܘܣܬ ܫܘܐܠܐ ܐܚܪܢܝܐ. ܐܘ ܢܩܬ ܓܪܒܐ ܟܙܢܐ ܠܐ ܥܕܬܘ̈ܬܝܕܢ ܟܡܚܬܝܢܐ ܨܠܡܐ ܕܡܫܝܚܐ ܕܝܢ ܕܐܬܠܐ، ܟܡܝܩܪܝܢܐ ܡܫܝܚܐ ܘܐܠܗܝܕܢ، ܘܡܪܝܡ ܝܡܐ ܕܘ ܢܘܗܪܐ، ܝܡܐ ܕܐܠܗܐ، ܒܣ ܐܝ ܥܕܬܝܕܢ ܡܩܒܠ ܕܐ ܨܠܡܐ، ܡܩܒܠ ܕܘ ܨܠܝܒܐ ܕܟܝܬܐ ܓܘܫܡܐ ܐܥܠܝܗ، ܡܩܒܠ ܕܝ ܨܘܪܬܐ ܕܡܫܝܚܐ ܕܝܢ ܕܐܬܠܐ ܕܟܝܬܐ ܠܒܐ ܐܥܠܝܗ. ܐܚܢܢ ܟܬܠܢ ܓܠܒܐ ܐܝܩܪܐ ܠܐܢܝ ܕܟܡܣܬܥܡܠܢܗ، ܒܣ ܟܠ ܚܕ ܐ ܩܢܘܢ̈ܐ ܕܝ ܥܕܬܝܕܗ ܬܪ ܡܗܠܟܐ ܗܢܐ ܕܬܐ. ܐܕܝܘܡ ܐܢܐ ܩܕ ܥܒܪܢܐ ܠܥܕܬܐ ܟܝܒܝ direct ܕܡܢܘ ܗܬܐ ܥܕܬܐ ܕܐ ܟܬܘܠܝܟܝܐ، ܕܥܒܪܢܐ ܠܥܕܬܐ ܕܡܢܘ ܗܬܐ ܕܐ ܩܘܦܛܝܐ. ܘܟܠܙܡ ܗܘ ܚܣܐ ܕܗܘܐ ܓܒܝܢܐ ܐܢܐ ܩܕ ܥܒܪܝܢܐ ܠܐܢܐ ܗܬܐ ܕܐ ܣܘܪܝܝܐ. ܠܬܢܐ ܛܥܡܐ ܐܚܪܢܐ، ܟܠܗ ܛܥܡܐ ܢܝܢܢܐ، ܒܣ ܐܚܢܢ ܕܗܘܝܢܐ ܡܪܐ ܠܐ عادات ܕܝܕܢ ܘܠܘ tradition ܕܝܕܢ. ܘܒܘ ܝܘܡܢ̈ܐ ܕܝ ܙܩܝܦܘܬܐ ܢܩܐ ܐܚܪܬܐ ܟܡܨܠܝܢܐ ܦܢܩܝܬܐ، ܒܬܪ ܡܩܘܡܐ ܕܬܪܝ ܟܣܝܡܝܢܐ ܐܘ ܡܥܕܥܕܢܐ، ܘܒܬܪ ܡܩܪܝܐ ܕܘ ܡܓܠܝܘܢ ܟܪܙܝܢܐ، ܒܬܪ ܡܟܪܙܐ ܟܝܬܐ ܣܓܕܝܢܐ ܠܨܠܝܒܐ، ܟܝܬܐ ܙܘܝܚܐ ܕܘ ܨܠܝܒܐ ܗܘ ܕܡܠܐܟ̈ܐ، ܒܘ ܝܘܡܐ ܕܝ ܙܩܝܦܘܬܐ. ܦܠܓܐ ܕܝܘܡܐ ܟܣܝܡܝܢܐ ܐܝ ܕܘܪܐ ܩܕܡܝܬܐ، ܥܨܪܝܐ ܟܣܝܡܝܢܐ ܐܝ ܕܘܪܐ ܕܬܪܝ، ܘܒܬܪ ܗܘ ܕܡܠܐܟ̈ܐ ܘܡܠܢ ܣܓܕܝܢܐ ܠܨܠܝܒܐ، ܒܬܪ ܟܣܝܡܝܢܐ ܐܝ ܕܘܪܐ ܥܠ ܓܓܘܠܬܐ، ܐܘ ܬܚܬ ܨܠܝܒܐ ܟܒܘܟܝܐ ܝܡܐ ܕܝܕܗ ܡܪܝܡ، ܘܐܝܢܐ ܩܕ ܟܡܛܝܢܐ ܒܬܪ ܡܝ ܕܘܪܐ، ܟܝܣܩ ܐܘ ܚܣܝܐ ܐܘ ܟܗܢܐ ܠܘ ܡܕܒܚܐ، ܟܡܚܬ ܨܚܢܐ، ܟܡܚܬ ܡܢܕܝܠܐ، ܟܡܚܬ ܟܬܢܐ ܥܠ ܡܘ ܡܢܕܝܠܐ ܐܘ ܨܠܝܒܐ ܥܠܡܝܢܐ، ܟܡܫܐ ܐܘ ܨܠܝܒܐ ܡܝܐ ܕܐ ܘܪܕܐ، ܐܝܕܐ ܕܠܐ ܗܘܐ ܡܝܐ ܕܐ ܘܪܕܐ ܡܝܐ عادي، ܟܡܚܬ ܒܣܡܐ ܐܥܠܝܗ، ܟܛܘܝܠܢ ܟܡܚܬ ܙܘܢܪܐ، حصى، ܟܡܨܪܗ، ܒܬܪ ܟܙܢܐ ܒܬܪ ܕܘ ܡܕܒܚܐ ܟܡܚܬܝܢܐ ܠܗ ܕܟܬܝܐ ܩܒܪܐ ܕܡܫܝܚܐ. ܝܥܢܝ ܐܘ ܡܕܒܚܐ، ܐܘ ܪܡܙܝܕܗ، ܐܘ symbol ܕܝܕܗ ܡܢܝܐ، ܐܘ ܩܒܪܐ ܕܡܫܝܚܐ ܝܐ. ܟܡܚܬܝܢܐ ܡܫܝܚܐ ܬܡܐ، ܟܡܝܢܐ ܐܝ ܬܫܒܚܬܐ ܕܐ ܡܠܐܟ̈ܐ، ܒܬܪ ܡܝ ܬܫܒܚܬܐ ܕܐ ܡܠܐܟ̈ܐ، ܡܪܢ ܝܫܘܥ ܡܫܝܚܐ، ܩܕܝܫܐ ܕܐܠܗܐ، ܒܪܝܟ ܡܘܟܟܘܟ ܡܫܝܚܐ ܕܒܨܠܝܒܐ، ܐܒܐ ܐܚܝܬܘ ܒܪܝܟܝܬܘܢ، ܐܒܘܢ ܕܒܫܡܝܐ، ܘܟܬܝܡܐ ܐܝ ܨܠܘܬܐ ܕܝ ܙܩܝܦܘܬܐ. ܝܘܡܐ ܕܫܒܬܐ ܕܣܒܪܬܐ ܓܠܒܐ ܟܪܝܐ ܟܙܝܢܐ ܐܥܠܗ، ܘܫܪܐ ܠܟܘ ܒܥܢܐ ܕܡܘܪܟܢܐ، ܦܐܫܠܢ ܝܘܡܐ ܫܒܬܐ ܕܣܒܪܬܐ. ܚܘܪܘ، ܐܕܐ ܒܘ ܫܒܛܐ ܡܢ ܡܪܠܝ، ܐܘܡܢܐ، دائما ܒܬܪ ܡܘ ܩܘܪܒܐ، ܥܠ ܟܬܝܐ ܝܘܡܐ ܘܩܘܪܒܐ ܩܝܡܬܐ ܝܐ. ܒܘ ܩܘܪܒܐ، ܢܩܬ ܓܠܒܐ ܟܣܓܕܝܢܐ ܒܥܕܬܐ، ܒܘ ܨܘܡܐ ܟܘܪܝܐ ܠܝܣܘ، ܢܩܬ ܟܢܐ، ܟܠܝܢܐ ܟܣܓܕܝܢܐ، ܒܣ ܒܘ ܩܘܪܒܐ ܠܐ ܟܣܓܕܝܢܐ ܩܝܐ، ܐܕܐ غير ܥܕܬܘ̈ܬܐ ܟܚܕܝܢܐ ܥܕܬܐ ܕܝܓܘܦܬܐ ܟܣܓܕܝ. ܐܚܢܢ ܡܘ ܟܡܝܢܐ، ܐܘ ܩܘܪܒܐ ܩܝܡܬܐ ܝܐ. ܐܝܢܐ ܩܕ ܟܣܓܕܝܢܐ معناتها ܗܫ ܢܦܝܠܝܢܐ ܒܚܛܝܬܐ. ܗܬܐ ܐܢܐ ܐܒܗ̈ܬܝܕܢ ܗܘܟܐ ܟܫܪܚܝ. ܡܘܟܐ، ܒܬܪ ܡܘ ܩܘܪܒܐ، دائما ܟܡܦܨܚܝܢܐ، ܟܡܨܠܝܢܐ، ܟܡܩܪܒܝܢܐ، ܟܡܝܕܝܢܐ ܦܓܪܐ، ܘܟܛܘܪܝܢܐ ܘܨܘܡܝܕܐ ܟܐܟܠܝܢܐ ܡܕܐ ܠܚܡܐ ܙܝܬܘܢܐ، ܡܕܐ ܚܝܦܐ. ܒܣ ܒܘ ܩܘܪܒܐ ܕܫܒܬܐ ܕܣܒܪܬܐ، ܐܘ ܩܘܪܒܐ ܠܚܘܕܝܐ ܕܝ ܫܢܬܐ ܟܠܗ ܒܬܪ ܡܘ ܩܘܪܒܐ، ܟܝܒܢ ܗܘܠ ܦܠܓܐ ܕܝܘܡܐ ܕܦܝܫܝܢܐ ܨܝܡܐ ܩܝܐ، ܥܠ ܡܪܢ ܝܫܘܥ ܡܫܝܚܐ ܒܫܝܘܠܝܐ. ܥܠ ܡܪܢ ܝܫܘܥ ܡܫܝܚܐ ܟܡܒܫܪ ܐ ܡܝܬܐ، ܠܘ ܝܘܡܐ ܕܡܝ ܐܚܢܢ ܠܐ ܡܛܝܠܢ ܐܝ ܣܒܪܬܐ، ܐܚܢܢ ܟܕ ܐܬܬ ܡܬܠܡܕ ܠܘܟ ܘܡܒܫܪ ܠܘܟ ܘܟܪܙ ܠܘܟ، ܐܘ ܚܕ ܡܗܝܡܢ ܠܗ ܒܚܪܝܝܕܗ، ܐܘ ܚܕ ܠܐ ܡܗܝܡܢ ܠܗ، ܠܐ ܟܚܙܐ ܬܒܝܒܘܬܐ ܕܐܠܗܐ، ܘܥܝܢܝ ܡܕܐ ܣܒܒ ܬܠܬܐ ܝܘܡܐ ܡܒܫܪ ܠܗ ܠܐ ܡܝܬܐ ܕܟܬܘܢ ܒܫܝܘܠ. ܒܘ ܝܘܡܢ̈ܐ ܣܬܢܐ ܕܝ ܣܒܪܬܐ، ܠܓܘܪܢ ܕܘ ܛܟܣܐ ܕܝ ܥܕܬܐ، ܕܚܝܪܝܢܐ ܒܘ ܟܬܒܐ ܕܘ ܡܥܕܥܕܢܐ ܟܝܬܐ ܛܟܣܐ ܕܫܘܒܩܢܐ. ܐܚܢܢ ܟܘܕܝܢܐ ܛܟܣܐ ܕܫܘܒܩܢܐ ܐܝ ܡܝܐ دائما ܝܘܡܐ ܕܬܪܝ، ܐܝܢܐ ܩܕ ܟܒܕܐ ܐܘ ܨܘܡܐ ܩܕܝܫܐ ܕܐܢ ܐܪܒܥܝ، ܟܒܕܝܢܐ ܐܘ ܨܘܡܐ ܕܐܢ ܐܪܒܥܝ ܒܫܘܒܩܢܐ. ܛܠܒܝܢܐ ܫܘܒܩܢܐ ܡܢ ܚܕܕܐ، يا رب مسامح ܠܢ. ܐܘܟܐ ܒܠܒܐ ܢܕܝܦܐ ܕܡܫܪܝܢܐ ܐܘ ܨܘܡܝܕܢ حتى ܐܠܗܐ ܕܡܩܒܠ ܐܘ ܨܘܡܝܕܢ. ܘܗܘ ܚܣܬܐ ܒܘ ܝܘܡܐ ܚܪܝܐ، ܐܢܐ ܐܒܗ̈ܬܐ ܡܚܛܐ ܬܟܣܐ ܕܫܘܒܚܢܐ، ܒܣ ܥܡ ܚܒܠ ܘܬܟܣܢܐ ܟܚܙܝܢܐ ܐܕܝܘܡܐ، ܘܐܢܐ ܠܐ ܚܙܐ ܠܝ ܢܫܐ ܕܟܣܝܡ ܠܗ، ܢܩܐ ܫܡܥܢܐ ܗܘܐ ܒܪܠܝܢ ܐܒܘܢܐ ܚܘܪ ܝܘܚܢܢ ܬܒܪ ܨܠܘܬܐ ܥܡܢ، ܫܡܥܢܐ ܕܗܘܐ ܣܡܐ ܬܟܣܢܐ ܕܫܘܒܚܢܐ، ܒܠܟܐ ܟܝܬܐ ܡܥ ܥܬܝܩܐ ܕܟܣܝܡܝ ܠܗ، ܒܣ ܐܢܐ ܠܐ ܚܙܐ ܠܝ ܢܫܐ ܕܟܣܝܡ، ܐܒܐ ܐܢܐ ܒܣ ܡܕܟܪܢܐ ܥܠ ܟܬܘܐ، ܘܗܢܐ ܡܢ ܝܫܡܐ، ܘܬܟܣܐ ܕܫܘܒܚܢܐ ܝܘܡܐ ܕܫܒܬܐ ܕܣܦܪܬܐ. ܘܒܘ ܝܘܡܢܐ ܟܡܦܬܚ ܓܘܪܢܐ ܕܝ ܡܥܡܘܕܝܬܐ. ܘܬܢ ܗܘܐ ܝܘܡܐ ܕܫܒܬܐ ܕܣܦܪܬܐ ܡܥܡܕܝ ܗܘܐ. ܝܥܢܝ ܒܣ ܙܒܢܐ ܩܡܝܐ، ܒܘ ܨܘܡܐ ܩܕܝܫܐ ܟܠܗ، ܠܝܬ ܗܘܐ ܠܗ ܒܪܘܟܐ، ܠܗ ܕܘܟܪܢܐ ܕܩܕܝܫ̈ܐ، ܠܝܬ ܗܘܐ ܠܗ ܥܡܕܐ، ܠܝܬ ܗܘܐ ܬܡܝܕܐ. ܒܫܢܬܐ ܕ1946 ܢܩܐ ܕܦܛܪܚ ܐܦܪܝܡ ܡܘܣܢ ܕܣܝܕܐ، ܕܡܟܪܢ ܠܗ ܐܨܘܡܐ، ܘܨܘܡܐ ܕܐܢ 40 ܣܡܐ ܨܘܡܐ، ܐܝ ܫܒܬܐ ܩܡܝܬܐ ܘܐܝ ܫܒܬܐ ܚܪܝܬܐ ܕܟܬܐ ܕܘܚܫܐ، ܥܡ ܐܪܒܥ ܥܪܘܒܬܐ ܕܨܝܡܝ ܠܗ، ܘܒܫܒܬܐ ܩܡܝܬܐ ܟܠܝ ܠܗ ܥܡܕܐ ܠܝܬܐ، ܒܫܒܬܐ ܚܪܝܬܐ ܕܟܬܢܐ ܥܐܕܐ ܠܝܬܐ، ܒܣ ܒܝܢܬܝܗܝ ܢܩܐ ܕܩܪܝܐ ܐܝ ܣܢܝܩܘܬܐ ܟܝܒܗ ܚܕ ܨܝܡ. ܢܩܐ ܕܓܠܒܐ ܗܪ ܟܐ ܟܘܒܢܐ ܚܕܐ ܐܓܪܬܐ ܕܡܢܐ ܠܐ ܢܚܢܐ ܕܟܬܢܐ ܒܝܢܬܝܢܐ، ܓܠܒܐ ܢܩܐ ܕܟܘܕܢܐ ܕܠܐ ܡܐܝܕܚܬܐ، ܝܡܢܐ ܝܘܡܐ ܘܐܬܝ ܗܘܐ ܢܫܐ، ܡܣܝܢܐ ܟܝܒܢ ܕܡܥܡܕܝܢܐ ܐܘ ܕܡܒܪܟܝܢܐ ܒܫܒܬܐ ܕܘܚܫܐ، ܨܠܘܢ ܠܝܬܐ ܦܠܢ ܐܝܕܪ ܒܘ ܡܝܕܝܢܐ ܨܠܘܢ، ܐܝܕܪ ܒܘ ܡܦܨܚܝܢܐ ܡܫܝܚܐ ܓܘ ܚܘܟܡܝ ܠܗ ܘܓܘ ܪܝܩܝ ܦܘܬܗ ܘܓܘ ܡܚܠ ܠܗ ܘܓܘ ܨܠܘܝ ܠܗ، ܘܡܝܕܢܐ ܟܠܗ ܠܗ ܫܘܒܚܢܐ ܕܚܛܝܘܬܐ ܕܝܕܢ ܣܡ ܠܗ، ܘܐܚܢܐ ܓܘ ܡܦܨܚܝܢܐ ܘܓܘ ܡܝܕܝܢܐ ܨܠܘܢ، ܘܕܪܩܕܝܢܐ ܘܛܥܝܢܐ ܡܪܢ ܝܫܘܥ ܡܫܝܚܐ. ܝܥܢܝ ܡܪܟܐ ܘܚܕ ܚܕܐ ܐܓܪܬܐ ܟܘܡܢܐ، ܝܥܢܝ ܒܫܒܬܐ ܚܪܝܬܐ ܕܝܪܢܝܬܐ ܕܘܚܫܐ ܘܐܝ ܩܡܝܬܐ ܠܝܬܐ، ܠܐ ܥܡܕܐ، ܠܐ ܟܠܝܠܐ، ܠܐ ܬܡܝܕܐ. ܒܣ ܒܪܥܕ ܒܝܘܡܬܐ ܐܚܪܢܐ، ܚܕ ܠܐ ܨܝܡ ܗܫ ܬܘܛܠܝܐ، ܠܐܢ ܟܬܘ ܓܠܒܐ ܟܨܝܡܝ ܨܘܡܐ ܕܐܢ 40 ܟܡܝܠܐ، ܒܣ ܐܝܢܐ ܩܐ ܐܝ ܣܢܝܩܘܬܐ ܕܩܪܝܐ، ܦܛܪܚ ܐܦܪܝܡ ܘܐܝ ܣܝܕܐ، ܗܘ ܐܝ ܡܦܣܢܘܬܐ ܘܕܣܬܘܪܢܐ. ܬܘܕܝ ܓܠܒܐ، ܐܠܗܐ ܡܩܒܠܟܘ، ܫܒܬܐ ܕܦܝܬܘ ܓܠܒܐ، ܡܘܪܟܘ ܠܢ 2 ܣܥܬ ܘܦܠܓܐ ܘܡܝܕܐ، ܐܝܢܐ ܩܬܐ ܡܠܝ ܡܢܘܟܐ ܫܘܚܬܐ ܓܘ ܡܓܪܒܢܐ، ܓܠܒܐ ܟܪܝܐ ܐܙܝܢܐ ܠܗ ܒܫܪܘܝܬܐ ܡܐ ܕܘܚܫܐ، ܟܝܒܗ ܚܕ ܨܝܡ ܠܐ ܒܣ ܬܘܪܓܡܐ، ܬܘܪܓܡܐ ܓܠܒܐ، ܒܣ ܟܡܬܡܢܝܢܐ ܕܩܕܪܢܐ ܒܫܟܠ ܟܪܝܐ، ܕܒܝܢܐ ܐܝ ܙܒܕܐ ܘܝܘܠܦܢܐ ܕܟܠܙܡ ܒܫܒܬܬܐ ܕܘܚܫܐ. ܘܡܢ ܫܘܐܠܐ ܕܘܠܟܘ ܣܬܢܐ، ܕܓܘܪܢ ܕܝ ܐܡܟܢܝܐ ܕܝ ܚܕܝܪܢܐ ܕܒܝܢܐ ܦܘܢܝܐ، ܚܘܕܝ ܠܝ ܕܣܬ ܕܡܠܐ ܒܫܘܪܝܐ ܒܥܘ ܒܥܘ، ܘܚܕ ܡܫܝܠ ܒܥܘ ܟܪܝܐ، ܘܕܟܬܝܐ ܡܨܪܐ ܒܬܝܡܬܐ، ܘܠܐ ܐܚܢܐ ܕܒܝܢܐ ܬܘܪܓܡܐ ܡܚܬܐ، ܒܣ ܫܘܐܠܐ ܟܪܝܐ، ܓܡ ܓܒܪܒܢܐ ܒܟܪܝܐ ܕܡܕܥܪܢܐ ܥܠܝܟܘ، ܘܬܘܕܝ ܓܠܒܐ. ܒܪܟ ܡܪܝ ܣܝܕܢܐ، ܬܘܕܝ ܓܠܒܐ ܠܘ ܬܘܪܓܡܐ، ܒܫܪܪܐ ܓܠܒܐ ܦܨܝܚܐ ܝܢܐ ܠܡܠܬܟܘ ܐܝܬܪܢܐ ܘܠܘ ܬܘܪܓܡܢܐ ܓܠܒܐ ܗܘܐ ܝܬܪܢܐ ܟܠܝܢܐ ܟܡܢܐ. ܟܝܬܘ ܫܘܐܠܐ ܡܘ ܒܢܝܡܝܢ. ܦܩܘܕ ܒܢܝܡܝܢ. ܒܪܟ ܡܪܝ ܣܝܕܢܐ، ܬܘܕܝ ܠܘ ܬܘܪܓܡܐ، ܘܫܘܐܠܐ ܕܝ، ܥܠ ܕܡܪܠܘܟ ܒܫܒܬܐ ܕܘܚܫܐ ܠܝܬܐ ܥܡܝܕܐ. ܓܠܒܐ ܟܪܝܐ ܫܡܥܢܐ ܕܟܣܝܡܝ ܫܒܬܐ ܕܢܘܗܪܐ ܘܥܡܝܕܐ. ܟܝ ܒܚܕ ܡܬܠܢ ܗܝܘ ܡܕܐ ܥܠܘ؟ ܟܡܢܐ ܒܢܝܡܝܢ ܡܪܠܝ ܗܘ ܚܕ ܡܢ ܡܪܠܝ ܡܢܐ ܒܫܒܬܐ ܕܢܘܗܪܐ ܐܘ ܒܫܒܬܐ ܕܣܦܪܬܐ ܟܡܝܢܐ ܠܗ، ܫܒܬܐ ܕܣܦܪܬܐ ܕܢܘܗܪܐ، ܟܡܦܬܚ ܓܘܪܢܐ ܕܝ ܡܥܡܘܕܝܬܐ. ܝܥܢܝ، ܐܘܟܝ. ܝܘܡܐ ܕܬܪܝ ܬܠܬܐ ܐܪܒܥܐ ܗܘܠ ܥܪܘܒܬܐ ܠܝܒܢ، ܒܣ ܝܘܡܐ ܕܫܒܬܐ ܟܝܒܢ ܡܥܡܕܝܢܐ. ܒܪܟ ܡܪܝ، ܢܩܐ ܠܐ ܦܗܡܢܐ ܫܘܒܩܢܐ. ܦܗܡܢܐ ܒܢܝܡܝܢ، أهلا وسهلا ܒܢܝܡܝܢ. ܬܘܕܝ ܓܠܒܐ ܠܘ ܫܘܐܠܐ، ܐܢܐ ܩܐ ܟܝܬܘ ܫܘܐܠܐ ܡܐ ܒܪܟ ܡܪܝ ܐܒܪܡ ܥܠܝܘ، ܬܘܕܝ ܣܓܝ ܠܘ ܬܘܪܓܡܐ ܡܬܪܢܐ، ܓܕܐ ܘܒܘܪܟܬܐ ܪܒܬܐ ܟܬܠܝ ܗܘܐ ܟܠ ܝܘܡܐ ܕܥܪܘܒܬܐ ܫܘܒܩܢܐ ܣܝܕܢܐ ܟܬܠܝ ܗܘܐ ܕܘܪܫܐ ܥܡ ܡܫܡܫܢ̈ܐ، ܘܥܡ ܡܫܡܫܢܝܬܐ ܟܬܠܝ ܬܪܝ ܫܘܐܠ̈ܐ ܘܚܕ ܩܬܝܣܐ، ܣܝܕܢܐ، ܡܪܟܘ ܥܡܕܐ ܘܟܠܝܠܐ ܠܟܘ ܗܘܐ ܐܘܠ ܫܒܬܐ ܘܐܚܪ ܫܒܬܐ ܕܘ ܨܘܡܐ، ܠܟܘ ܕܢܐ، ܒܠܟܐ ܡܝܕܢܐ ܠܐ ܘܣܠܗ، ܒܣ ܐܘܚܐ ܫܘܐܠܐ ܐܬܝ ܠܒܠܝ، ܟܘ ܗܘܐ ܥܘܦܝܐ ܣܝܕܢܐ ܪܚܩ ܡܢ ܦܘܬܝܟܘ ܒܫܒܬܐ ܩܡܝܬܐ ܘܒܚܪܝܬܐ، ܘܠܐ ܟܝܬܘ أولوية ܠܘ ܚܫܐ ܐܘ ܠܘ ܝܘܩܪܐ ܕܬܪܝ ܫܒܢܝ؟ ܘܫܘܐܠܐ ܕܬܪܝ ܣܝܕܢܐ، ܒܬܪ ܡܦܨܨܬܟܘ، ܘܐܝ ܩܝܢܬܐ ܕܟܐܡܪ ܐܘ ܟܗܢܐ ܐܝܒܐ ܐܘ ܩܝܪܐ ܗܘܐ ܕܚܡܫܐ ܕܪ̈ܙܐ ܥܠ ܕܚܫܐ ܝܘ، ܟܕܐܡܪ ܠܗ ܐܘܚܐ ܐܝܟ ܕܦܣܘܩܐ ܟܘܝܐ ܡܬܠܐ ܩܕܡܝܐ ܒܬܪ ܩܠܒܐ، ܫܒܝܥܝܐ ܒܬܪ ܓܕܪܐ ܩܕܡܝܐ، ܐܘ ܒܝ ܩܝܢܬܐ ܕܘ ܚܫܐ ܕܟܡܝܢܐ ܠܗ مثلا ܐܗ ܚܘܣܝܐ ܐܡܐ ܥܕܢܐ، ܐܘ ܟܗܢܐ ܟܕܐܡܪ ܐܗ ܩܛܥܐ ܟܠܗ ܝܗ ܕܘܩܪܐ. ܒܪܟ ܡܪܝ ܐܒܘܢ ܡܥܠܝܐ، ܬܘܕܝ ܣܓܝ، ܠܘ ܬܘܪܓܡܐ ܡܬܪܢܐ، ܒܪܟ ܡܪܝ. ܬܘܕܝ ܐܒܘܢܐ ܩܘܪܝܠܘܣ، ܬܘܕܝ ܐܒܘܢܐ ܥܕܬܐ ܠܘ ܬܥܒܘܕܐ ܕܟܣܝܡܬ ܘܝܘܠܦܢܐ ܘܬܘܪܓܡܐ، ܬܘܕܝ ܐܒܘܢܐ ܟܫܡܥܝܢܐ. ܒܪܟ ܡܪܝ، ܒܪܟ ܡܪܝ. ܫܘܒܗܪܐ ܪܒܐ ܐܠܝ سيدنا، ܒܪܟ ܡܪܝ، ܬܘܕܝ ܣܓܝ. ܬܘܕܝ ܐܒܘܢܐ، ܚܘܪ ܐܒܘܢܐ ܡܢ ܡܪ ܠܢ ܩܢܘܢ̈ܐ ܟܡܝ ܕܘܟܪܢܐ ܕܩܕܝܫ̈ܐ، ܥܡܕܐ، ܟܠܝܠܐ، ܗܢܝ ܟܠܗ ܠܝܬܐ، حتى ܡܘ ܟܐܡܪ ܙܡܝܢܘܬܐ، ܦܠܢ ܡܕܢܐ ܚܓܐ، ܕܝ ܦܨܝܚܘܬܐ ܢܐ ܩܕ ܬܘܥܕܐ ܣܝܡܝ ܗܘܘ ܚܓܐ، ܠܐ ܟܗܘܐ ܡܕܢܐ. ܒܣ ܥܘܦܝܐ، ܗܢܐ ܚܕܡܬܝ ܩܪܝܬܐ ܕܐܠܗܐ ܝܐ، ܐܘ ܥܘܦܝܐ، ܐܝܡܐ ܕܗܘܐ ܥܘܦܝܐ ܟܡܝܣܡ. ܝܥܢܝ ܐܘ ܥܘܦܝܐ، ܗܢܐ ܡܩܡ، ܠܐ ܬܘܠܢ ܚܕ ܡܕܐ ܕܬܘ ܫܒܥܐ ܪ̈ܙܐ، ܡܩܡ ܡܝܬܐܡܪ ܗܘܐ ܪܙܐ ܕܥܘܦܝܐ. ܝܥܢܝ ܡܚܫܒܐ ܗܘ ܚܣܢ ܡܘܚܐ، ܘܝܥܢܝ ܐܘ ܥܘܦܝܐ ܟܡܝܣܡ، ܐܒܘܢܐ ܠܝܬܐ ܩܛܪܐ، ܘܕܐ ܬܪܬܝ ܐܒܘܢܐ، ܒܫܒܬܐ ܕܘ ܚܫܐ ܟܠܗ ܩܝܢܬܐ ܕܘ ܚܫܐ ܝܐ، ܠܝܬܐ ܩܕܡܝܐ، ܬܪܝܢܐ، ܬܠܝܬܝܐ، ܝܥܢܝ ܚܕܐ ܕܪܒܐ ܟܡܝܢܐ ܐܘ ܚܘܣܝܐ ܘܡܙܡܘܪ̈ܐ ܘܝܬܐ ܒܣܬܪܐ ܩܝܢܬܐ ܕܘ ܚܫܐ، ܗܘܚܐ ܐܘ ܩܘܪܒܐ ܐܠܗܝܐ ܝܐ ܟܠܗ ܒܩܝܢܬܐ ܕܘ ܚܫܐ ܝܐ، ܗܘܚܐ ܕܝܠܢܝܐ. ܘحتى ܐܗ ܩܘܠܐ ܣܢܐ غلبة ܡܢܝܗܝ ܓܘܪܓܫܢ̈ܐ، ܟܬܠܢ ܐܘ ܩܘܩܘܝܐ ܟܬܠܗ ܩܝܢܬܐ. ܟܬܠܢ ܐܝܢܐ ܢܗܪܐ ܫܪܝܪܐ، ܘܟܬܠܢ ܩܘܡ ܦܘܠܘܣ، ܟܬܠܢ ܣܬܢܐ ܐܚܢܢ ܟܡܝܢܐ ܗܘܢܐ ܘܝܪܚܘܣ ܒܩܝܢܬܐ ܦܪܝܫܬܐ. ܩܘܡ ܦܘܠܘܣ. ܐܘ ܚܕܒܐ ܕܡܝܢܐ ܩܘܡ ܦܘܠܘܣ ܣܡܠܝ، ܕܡܝܢܐ ܐܘ ܚܕܒܐ ܥܐ ܩܝܢܬܐ ܕܐܡܪ ܐܝ ܕܪܒܐ ܟܡܝܬܘܢ ܒܘ ܚܫܐ، ܒܥܘܬܐ ܕܡܪܝ ܐܦܪܝܡ، ܡܪܝ ܝܥܩܘܒ، ܒܬ̈ܐ ܕܚܫܐ، ܐܢܝ ܟܬܐ ܩܝܢܬܐ ܕܝܠܢܝܬ ܕܘ ܚܫܐ، ܐܚܪ̈ܢܐ ܐܣܒܠܘܬܐ ܟܠܗ ܟܡܝ ܕܠܐ ܗܘܢ ܡܢܝ، ܓܘܪܓܫܢ̈ܐ ܩܝܢܬܐ ܕܘ ܚܫܐ ܝܐ، ܒܣ ܐܘ ܩܘܪܒܐ ܟܠܗ ܠܝܬ ܠܗ ܩܕܡܝܐ ܠܐ ܬܪܝܢܐ ܠܐ ܡܕܐ، ܟܠܗ ܕܘ ܚܫܐ ܝܐ. ܒܪܟ ܡܪܝ سيدنا، ܬܘܕܝ ܣܓܝ ܠܝ ܚܘܒܬܟܘ. ܒܫܝܢܐ، ܒܫܝܢܐ. ܢܐ ܩܐ ܚܪܬܐ ܦܨܚܘܝܢܐ ܒܘ ܒܝܒܐ ܫܬܘܢܕܐ ܕܡܪܝ ܡܠܟܐ ܒܕܠܒܪܘܟ، ܐܠܗܐ ܬܘܪܠܟܘ، ܐܠܗܐ ܡܘܦܩܟܘ، ܟܬܬܘ ܥܠܝܡ̈ܐ غلبة ܝܬܝܒ̈ܐ. ܠܝܢܕܐ؟ ܛܩܘܣ، ܟܦܚܘ، ܦܬܚܝܬܘ ܡܝܟܪܘܦܘܢ، ܫܒܩܢܘ. ܒܪܟ ܡܪܝ سيدنا، ܐܚܢܢ ܣܬܢܐ ܒܝܒܐ ܫܬܘܢܕܐ ܕܡܪܝ ܡܠܟܐ، ܟܡܫܟܪܝܢܟܘ ܣܓܝ ܠܘ ܬܘܪܓܡܢܐ ܘܒܣܝܡܐ ܘܡܘܬܪܢܐ، ܘܢܦܩܠܢ ܗܪܟܐ ܬܪܝ ܫܘܐܠ̈ܐ ܐܒܘܢ ܡܥܠܝܐ. ܐܘ ܫܘܐܠܐ ܩܕܡܝܐ، ܡܫܝܠܢ ܩܝ ܐܝܓܘ ܓܘܠܬܐ ܕܐܘܢܓܠܝܘܢ ܟܡܢܚܬܝܢܐ، ܝܥܢܝ ܐܘܢܓܠܝܘܢ ܩܝ ܠܐ ܬܚܟܐ ܡܩܪܐ، ܝܥܢܝ ܩܝ ܠܐ ܠܥܠ ܬܪܥܐ ܕܘ ܡܕܒܥܢܐ. ܐܘ ܫܘܐܠܐ ܩܕܡܝܐ. ܘܐܘ ܫܘܐܠܐ ܬܪܝܢܐ، ܩܝ ܟܡܝܢܐ ܒܥܐܕܢܐ ܕܠܠܝܐ ܐܘ ܡܫܝܚܐ ܕܒܚܫܐ ܡܕܪܒܐ ܕܝ ܩܕܝܫܐ ܕܐܠܗܐ. ܗܢܝ ܝܢܐ ܐܗ ܫܘܐܠ̈ܐ ܕܝܢ ܘܬܘܕܝܘܬܐ. ܐܘܟܝ. ܬܘܕܝ ܣܓܝ، ܚܘܪ ܡܠܦܢܐ، ܬܘܕܝ غلبة ܡܠܦܢܐ ܝܘܚܢܢ ܘܠܥܠܝܡ̈ܐ ܘܥܠܝܡܬ̈ܐ ܟܠܗ ܟܬܢܐ ܚܕܝܪ̈ܐ ܒܘ ܣܕܪܐ ܕܡܪܝ ܡܠܟܐ. ܒܩܕܡܝܬܐ ܐܝ ܓܘܓܠܬܐ ܕܐܘܢܓܠܝܘܢ ܕܐ ܒܫܒܛܐ ܡܢ ܡܠܝ ܐܘ ܟܘܪܣܝ ܕܘ ܚܣܝܐ ܐܝ ܓܘܓܠܬܐ ܕܐܘܢܓܠܝܘܢ، ܐܘ ܡܕܐ ܟܠܗ ܕܟܝܬܐ ܒܘ ܡܕܒܚܐ ܟܡܢܚܬܝܢܐ ܠܗ. ܝܥܢܝ ܠܘ ܟܬܪܝܢܐ ܡܕܐ ܠܘ ܡܕܒܚܐ، ܝܥܢܝ ܐܘ ܡܕܒܚܐ ܐܘ ܩܒܪܐ ܕܡܫܝܚܐ ܝܐ، ܟܡܝ ܚܕܪ ܠܘ ܕܒܚܬܐ ܕܟܡܝ ܥܠܩ ܥܠ ܐܘ ܩܝܣܐ ܕܘ ܨܠܝܒܐ. ܡܘܚܐ ܠܐ ܟܗܘܐ ܕܣܠܩܝܢܐ ܕܙܢܘܬܢܐ. ܕܐ ܬܪܬܝ ܒܘ ܩܘܪܒܐ ܕܚܡܫܐ ܕܪ̈ܙܐ ܘܒܘ ܩܘܪܒܐ ܕܣܒܪܬܐ، ܛܥܝܢܐ ܕܡܢܐ ܡܕܢܐ، ܐܝ ܓܘܓܠܬܐ ܟܡܣܩܝܢܐ ܠܗ ܢܐ ܩܐ ܚܪܬܐ ܠܘ ܐܘܢܓܠܝܘܢ. ܒܘܬ ܡܘ ܩܘܪܒܐ ܟܢܚܬܐ ܢܐ ܩܐ ܚܪܬܐ. ܐܘ ܟܘܪܣܝܐ ܘܐܘ ܡܕܐ ܐܚܪܢܐ ܟܠ ܡܕܐ ܟܣܠܩ ܠܘ ܡܕܒܚܐ ܒܘ ܩܘܪܒܐ ܐܠܗܝܐ. ܐܘܟܝ؟ ܘܡܠܦܢܐ ܟܝܬܐ ܐܝ ܦܢܩܝܬܐ ܕܡܘܨܠ ܟܐܡܪ ܕܐܢ ܐܒܗܬܐ ܕܘܡܝܢܝܩܝ̈ܐ، ܟܬܘܠܝܩܝ̈ܐ، ܛܒܥܝ ܐܡܐ ܒܥܝ ܟܠܗ ܣܘܪ̈ܝܝܐ ܡܢ ܕܝܕܢ، ܘܡܚܬܝ ܠܝ ܒܘ ܟܬܒܢ̈ܐ ܕܝܕܢ ܕܣܢܘܢܝܬܐ، ܒܒܕܐܝ ܕܘ ܦܢܩܝܬܐ ܟܡܚܬ ܢܘܗܪ̈ܐ، ܟܐܡܪ ܒܫܒܬܐ ܟܠܗ ܕܘ ܚܫܐ ܠܝܬ ܩܕܝܫܬ ܕܐܠܗܐ. ܡܘܚܐ ܟܚܙܝܢܐ حتى ܒܘ ܩܘܪܒܐ ܣܬܢܐ ܠܐ ܟܡܝܢܐ ܩܕܝܫܬ ܕܐܠܗܐ، ܟܡܝܢܐ ܡܫܝܚܐ ܕܦܣܚܐ ܠܐ ܬܝܘܚܐ. ܐܝܡܐ ܟܡܝܢܐ ܩܕܝܫܬ ܕܐܠܗܐ؟ ܐܝܢܐ ܩܕ ܩܒܪܝܢܐ ܡܫܝܚܐ، ܟܡܝܢܐ ܬܫܒܚܬܐ ܕܡܪܢ ܝܫܘܥ ܡܫܝܚܐ، ܩܕܝܫܬ ܕܐܠܗܐ. ܒܣ ܒܩܒܘܪܬܐ ܕܡܪܢ ܝܫܘܥ ܡܫܝܚܐ. ܒܠܠܝܐ، ܕܪܒܐ ܕܝ ܩܕܝܫܬ ܕܐܠܗܐ ܟܡܝܢܐ ܒܥܐܕܢܐ ܕܠܠܝܐ. ܒܨܦܪܐ، ܕܪܒܐ ܕܝ ܩܕܝܫܬ ܕܐܠܗܐ ܟܡܝܢܐ ܒܥܐܕܢܐ ܕܨܦܪܐ، ܘܒܐ ܩܘܡܐ ܐܚܪܢܐ، ܠܓܘܪܢ ܕܘ ܝܘܡܐ ܡܫܝܚܐ ܕܒܚܫܐ، ܥܕܬܐ ܕܒܚܫܐ ܚܕ ܟܡܪܬܐ ܘܥܡܐ ܕܬܘܥܕܐ ܘܡܫܝܚܐ ܕܦܣܚܐ ܘܫܪܟܐ. ܝܥܢܝ ܒܣ ܠܫܢ ܐܗ ܩܝܢܬܐ ܕܗܘܢ ܕܘ ܚܫܐ، ܘܐܝ ܩܕܝܫܬ ܕܐܠܗܐ، ܥܠ ܕܟܬܝܐ ܠܘ ܩܢܘܡܐ ܬܪܝܢܐ ܕܝ ܬܠܝܬܝܘܬܐ ܩܕܝܫܬܐ، ܕܟܡܝ ܩܕܡ ܩܘܪܒܢܐ. ܥܕܐ ܠܐ ܡܥܪܒܝܐ ܝܩܕܫܬ ܐܠܗܐ ܠܟܝܬܝܘܬܝܐ. ܒܣ ܐܚܢܐ ܠܡܫܝܚܝܐ ܕܨܠܒܬ ܚܠܦܝܢ. ܐܘܟܝ، ܕܨܠܒܬ ܚܠܦܝܢ ܓܡܝ ܩܕܡܬ ܩܘܪܒܢܐ، ܡܘܚܐ ܠܟܐ ܡܝܢܐ ܒܫܒܬܐ ܕܘ ܚܫܐ ܥܠ ܝܘܡܐ ܕܪܘܬܐ ܓܡܝ ܩܕܡ ܩܘܪܒܢܐ. ܐܘܟܝ؟ ܐܘܟܐ ܡܕܐ ܟܪܝܐ ܦܘܢܝܐ ܥܠ ܫܘܐܠܝ ܕܘܟ ܡܠܦܢܐ ܝܘܚܢܢ. ܬܘܕܝ ܣܓܝ. ܬܘܕܝ ܣܝܕܢܐ. ܥܕܘ ܫܘܐܠܐ ܡܝ عيسى دمير. ܒܘܥܘ ܦܬܚܘ ܡܝܟܪܘܦܘܢ. ܒܪܟ ܡܪܝ ܐܒܘܢ ܡܥܠܝܘ. ܒܪܝܟܐ. ܫܝܢܐ ܒܫܠܡܐ ܡܠܦܢܐ ܥܝܣܐ، ܒܪܝܟ ܛܒܐ ܡܠܦܢܐ ܥܝܣܐ. ܐܒܘܢ ܡܥܠܝܘ، ܬܘܕܝܘܬܐ ܠܐܒܘܢܝܘܬܐ ܟܡ ܫܕܢܐ ܠܘܟ ܡܪܟܐ ܠܝ ܡܥܠܝܘܬܟܘ ܐܠܗܐ ܬܘܪܓܡܢܝ، ܒܘ ܙܒܢܢܐ ܕܘ ܚܫܐ ܘܕܘ ܗܢܐ. ܥܕܘ ܓܕܬܝܢ ܠܐ ܫܘܐܠܝ ܕܝ. ܩܝܘ ܟܘ ܦܝܫܝ ܐܟܬܘܐ ܒܓܘܐ ܕܝ ܥܕܬܐ ܒܘ ܫܒܘܥܐ ܕܘ ܚܫܐ ܦܬܝܚܐ؟ ܗܐ؟ ܟܬܒܐ ܠܝ ܫܘܐܠܐ ܐܚܪܢܐ، ܡܐܝܡܢ ܡܫܪܝܐ ܠܗ ܐܝ ܫܒܬܐ ܕܘ ܚܫܐ، ܡܪܟܘ ܐܠܗܐ ܒܣ ܙܒܢܐ ܩܡܘܝܐ. ܝܘܡܐ ܕܥܪܘܒܬܐ ܕܝ ܙܩܝܦܘܬܐ ܐܝܢܐ ܩܐ ܕܝ ܩܒܘܪܬܐ، ܡܢ ܟܡܝܢܐ ܡܫܝܚܐ ܕܒܨܠܝܒܐ ܐܘ ܡܫܝܚܐ ܕܒܩܒܘܪܬܐ ܐܘ ܡܘܬܐ؟ ܘܐܘ ܫܘܐܠܐ ܕܬܠܬܐ، ܩܕܝܫܬ ܐܠܗܐ ܒܝܘܡܐ ܕܥܪܘܒܬܐ ܐܝܢܐ ܩܐ ܕܝ ܩܒܘܪܬܐ، ܐܘ ܟܗܢܐ ܒܠܚܘܕܐ ܟܐܡܪ ܠܗ، ܐܘ ܐܚܢܐ ܐܘ ܥܡܐ ܣܬܝ ܟܡܝܢܐ ܠܗ؟ ܚܙܐ ܠܝ ܒܝ ܦܛܪܝܪܟܘܬܐ، ܡܪܢ ܦܛܪܝܪܟܐ ܗܝܐ ܒܠܚܘܕܐ ܟܠܢܐ ܩܐ ܟܐܡܪ ܠܗ. ܒܪܟ ܡܪܝ، ܬܘܕܝ ܣܓܝ، ܡܢܫܩܢܐ ܝܡܝܢܘܟ ܘܛܠܒܢܐ ܠܘܟ ܚܘܠܡܢܐ ܒܪܝܫܐ ܕܝ ܡܪܥܝܬܐ ܕܐܠܡܢܝܐ. ܒܪܟ ܡܪܝ، ܦܘܫ ܒܫܠܡܐ. ܬܘܕܝ، ܬܘܕܝ ܣܓܝ ܡܠܦܢܐ ܠܐ ܫܘܐܠܝ ܕܘܟ، ܒܫܪܐ ܓܠܒܐ ܒܣܝܡܐ ܐܘܠܨܝܐ. ܡܠܦܢܐ، ܒܩܡܝܬܐ ܐܟܬܘܐ ܟܡܛܪܝܐ ܦܬܝܚܐ، ܒܫܪܐ ܣܘܟܠܐ ܠܝܬܐ ܠܗ ܡܕܢܐ، ܒܣ ܐܘܢܐ ܥܕܘ ܦܘܫܐ ܩܐ ܕܝܕܝ ܓܕܘܡܢܐ ܥܠ ܟܝܬܐ ܓܠܒܐ ܨܠܘܬܐ ܟܥܒܪܝܢܐ ܘܢܦܩܝܢܐ، ܥܒܪܝܢܐ ܘܢܦܩܝܢܐ، ܟܛܪܢܐ ܦܬܝܚܐ ܠܫܢ ܠܐ ܩܘܢܐ ܩܐ ܦܬܚܬܐ ܘܣܘܟܪܬܐ ܘܡܝܕܬܐ. ܗܢܐ ܐܘ ܗܢܝ ܕܝ ܐܘ ܡܓܠܝܘܢܝܐ ܐܚܘܣܘ ܝܬܢ ܩܝܘܬܐ، ܝܢ ܕܐܝܡܐ ܟܥܒܪܝܢܐ ܣܦܪܐ ܦܠܓܕܝܐ ܡܥܨܪܝܐ ܘܬܒܝ ܒܙܒܢܐ ܕܡܝܩܡ ܙܬܪ ܡܘܚܐ ܣܬܢܐ. ܗܢܐ ܚܕ. ܡܠܦܢܐ، ܐܝܢܐ ܩܕ ܣܡܠܝ ܐܘ ܟܬܒܢܐ، ܓܠܒܐ ܣܡܠܝ ܒܘܚܢܐ ܒܟܬܒܐ، ܚܙܐ ܠܝ ܒܘ ܗܢܕ ܟܬܒܐ ܒܘ ܙܒܢܐ ܒܘ ܕܪܐ ܕܦܐܬ، ܟܬܒܐ ܒܒܐ ܐܒܪܐ، ܐܒܪܗܡ ܟܘܢܬ ܘܡܬܝ ܟܘܢܬ. ܗܢܝ ܓܠܒܐ ܝܠܝܦܐ ܝܘܢ، ܝܥܢܝ ܐܝ ܒܘ ܗܢܕ ܗܘܝܐ ܒܫܪܐ ܐܕܝܘܐ ܣܘܪܝܝܐ ܛܒ ܡܢܝܢܐ. ܝܥܢܝ ܟܬܒܐ ܠܗ ܕܪܓܐ ܒܘ ܣܘܪܝܝܐ، ܒܛܟܣܝܬܐ ܕܝ ܥܕܬܐ ܒܘ ܝܘܠܦܢܐ ܓܠܒܐ ܕܪܓܐ ܥܠܝܐ. ܟܬܐ ܦܢܩܝܬܐ ܢܥܡܬܐ ܓܠܒܐ ܘܩܦܝܙܬܐ ܕܣܡܘܠܗ، ܘܣܡܘܠܗ ܐ ܦܢܩܝܬܐ ܕܘ ܚܘܕܪܐ ܫܬܢܝܐ ܟܠܗ، ܣܡܗ ܐܝ ܦܢܩܝܬܝܐ ܒܥܪܘܒܬܐ ܕܙܩܝܦܘܬܐ، ܕܡܝܢܐ ܡܬܠܐ، ܕܡܝܢܐ ܝܘܡܐ ܕܬܪܝ، ܡܢܝܘ، ܡܫܝܚܐ ܕܒܚܫܐ ܦܪܩܢ ܡܢ ܛܥܝܐ ܠܐ ܬܝܒܚܐ. ܝܘܡܐ ܕܬܠܬܐ، ܥܕܬܐ ܕܒܚܫܐ ܚܕ ܟܡܪܬ. ܝܘܡܐ ܕܐܪܒܥܐ، ܥܡܐ ܕܬܘܥܕ. ܝܘܡܐ ܕܚܡܫܐ، ܡܫܝܚܐ ܕܦܨܚܐ. ܝܘܡܐ ܕܥܪܘܒܬܐ، ܟܠ ܩܘܡܐ ܡܫܚܠܦܝܐ. ܘܠܘ ܒܥܝܬܘܬܐ ܠܟܐ ܡܝܢܐ، ܡܠܦܢܐ ܒܘܥܘ ܕܥܪܝܐ ܠܘ ܟܬܒܢܐ ܕܝܕܝ ܕܣܢܘܢܝܬܐ ܕܠܬܠܟ ܝܘ ܓܘ ܡܫܕܪܢܐ ܠܗ. ܠܝܠܝܐ ܟܐܡܪ ܗܘܟܐ، ܬܪܝܢܐ ܗܘܟܐ، ܬܠܝܬܝܐ ܗܘܟܐ، 73 ܗܘܟܐ، 76 ܗܘܟܐ، 79 ܗܘܟܐ، ܘܦܠܢ ܗܘܟܐ، ܘܒܘ ܡܥܕܥܕܢܐ، ܐܝܢܐ ܩܐ ܕܟܡܝܢܐ ܒܚܪܬܐ ܡܫܝܚܐ ܕܒܨܠܝܒܐ، ܟܠܗ ܟܫܪܚܐ ܡܢ ܓܕܡܝܢܐ. ܡܠܦܢܐ ܒܘܥܘ ܕܥܪܐ ܠܘ ܟܬܒܢܐ، ܟܠ ܩܘܡܐ ܟܬܝܒܐ ܝܐ ܡܢ ܓܕܡܝܢܐ. ܕܬܪܬܝ ܡܠܦܢܐ، ܥܠ ܐܝ ܩܕܝܫܬ ܐܠܗܐ ܒܩܒܘܪܬܐ ܕܡܫܝܚܐ، ܡܪܢ ܦܛܪܝܪܟܐ ܗܬܐ ܥܕܐ ܕܥܪܐ ܝܐ، ܕܐܝܡܐ ܐܡܪ ܗܘܐ ܒܘ ܠܫܢܐ ܥܪܒܝܐ قدوس أنت الله قدوس، ܐܡܪ ܗܘܐ ܠܗ ܒܩܠܐ ܥܠܝܐ ܪܘܚܐ. ܘܒܬܪ ܡܕܥܪܝܢܐ ܗܘܐ ܐܥܠܗ، ܟܠܝܢܐ ܩܕܝܫܬ ܐܠܗܐ، ܩܕܝܫܬ ܚܝܬܢܐ، ܩܐ ܗܬܐ ܡܕܥܪ ܗܘܐ قدوس أنت الله، ܪܘܚܐ ܐܡܪ ܗܘܐ. ܒܣ ܐܚܢܐ ܬܪܘܝ ܒܘ ܛܟܣܐ ܕܛܘܪ ܥܒܕܝܢ، ܐܘ حتى ܕܣܘܪܝܐ، ܣܘܪܝܐ ܡܕܘ ܠܗ ܕܥܪܐ ܒܚܪܬܐ، ܒܣ ܛܘܪ ܥܒܕܝܢ، ܐܝ ܬܫܒܘܚܬܐ ܡܪܢ ܝܫܘܥ ܡܫܝܚܐ ܩܕܝܫܬ ܐܠܗܐ ܥܡ ܚܕܕܐ. ܐܘܟܝ؟ ܥܡ ܚܕܕܐ، ܠܝܬܐ ܐܝ ܥܕܝܐ ܢܘ ܚܕ ܐܡܪ. ܒܣ ܐܝܕܐ ܟܝܬܘ ܣܬܢܐ، ܡܘ ܛܟܣܐ ܕܥܪܐ ܕܘ ܡܕܢܚܐ ܓܡܝܡܐ ܕܘ ܡܕܢܐ، ܠܬܝܐ ܕܝ ܚܣܪܐ ܕܛܘܪ ܥܒܕܝܢ ܐܘ ܕܣܘܪܝܐ. ܐܘܟܝ؟ ܘܒܬܪ ܡܢܐ، ܒܪܝܟ ܡܝ ܟܘܟܘ ܡܫܝܚܐ ܕܒܨܠܝܒܐ، ܩܢܘܢܐ ܕܗܝܡܢܘܬܐ ܘܒܪܝܟܝܬܘܢ. ܗܘܟܐ ܒܫܟܠ ܟܪܝܐ. ܒܪܟ ܡܪܝ، ܬܘܕܝ ܣܓܝ، ܠܠܝܐ ܛܒܐ. ܬܘܕܝ ܡܠܦܢܐ، ܬܘܕܝ ܣܓܝ. ܬܘܕܝ ܓܠܒܐ ܠܘ ܫܘܐܠܐ. ܥܕܘ ܟܝܬܘ ܫܘܐܠܐ ܡܝ ܐܒܘܢܐ ܟܢܥܢ، ܒܘܥܘ ܦܬܚܘ ܡܝܟܪܘܦܘܢ ܕܘܟ. ܒܪܟ ܡܪܝ ܐܒܘܢ ܡܥܠܝܘ. ܒܥܝܢܐ ܐܒܘܢܐ، ܗܒܫܢܐ ܒܫܠܡܐ ܐܒܘܢܐ. ܥܡܝܩܘܬܐ ܡܠܐ ܒܥܝܢܐ ܥܠ ܐܘ ܬܥܒܐ ܘܥܠ ܐܘ ܛܘܝܒܐ ܕܣܡܟܘ ܕܡܚܕܪܟܘ ܠܢ ܒܝ ܢܦܫܐ ܘܒܘ ܗܘܢܐ ܠܐܘ ܫܒܘܥܐ ܩܕܝܫܐ ܕܐܘ ܚܫܐ ܕܟܬܝܐ ܐܝ ܕܘܟܬܐ ܕܓܠܒܐ ܡܠܝܬܐ ܒܪܟܬܐ ܘܐܚܝ ܕܡܫܝܚܐ ܓܠܒܐ ܕܟܬܢܐ ܡܥܠܝܐ ܓܘ ܚܘܫܒܐ ܕܟܬܝܐ ܡܩܕܫܐ ܒܝ ܡܫܝܚܝܘܬܐ ܘܫܒܘܥܐ ܗܘܝܐ ܕܡܚܕܪ ܠܘܟ ܠܢ ܒܘ ܗܘܢܐ ܘܒܝ ܢܦܫܐ. ܒܪܟ ܡܪܝ ܓܠܒܐ ܕܗܘܕܝ ܠܐܘ ܬܥܒܐ ܠܝ ܚܘܒܬܟܘ ܘܐܘ ܟܗܢܐ ܕܝ ܥܕܬܐ ܕܡܪܝ ܒܪܨܘܡܐ ܩܫܐ ܟܢܥܢ ܒܝ ܝܘܙܦ ܒܘ ܕܩܡܐ ܡܝ ܦܘܠܗܝܡ ܟܡܩܕܡܢܐ ܠܝ ܡܥܠܝܘܬܬܟܘ ܘܠܟܠ ܐܫ ܫܡܘܥ̈ܐ ܡܝܩܪ̈ܐ ܡܘܥܕܐ ܐܬܗܢܝܘܬܐ ܐܝܕܢ ܘܕܐܘܬܐ ܐܘ ܥܐܕܐ ܕܐܘ ܦܨܚܐ ܘܒܬܪ ܡܪܢ ܝܫܘܥ ܡܫܝܚܐ ܒܝ ܥܪܘܒܬܐ ܕܝ ܙܩܝܦܘܬܐ ܛܥܢ ܐܗ ܚܫܐ ܘܓܡܐ ܕܟܐ ܗܝܙܝ ܐܝ ܐܪܥܐ ܘܐܚܢܣܬܐ ܩܢܘܡܐܝܬ ܕܐܠܗܐ ܒܥܐ ܠܢ ܛܥܢܝܢܐ ܐܘ ܨܠܝܒܐ ܕܡܫܝܚܐ ܥܠ ܟܬܦܘܬܢ ܕܡܣܝܒܪܝܢܐ ܘܡܣܡܚܝܢܐ ܚܕܘܕܐ ܘܒܬܪ ܐܘܬܐ ܩܝܡܬܐ ܕܡܪܢ ܒܪܝܟܐ ܥܠ ܟܠܟܘ. ܒܪܟ ܡܪܝ ܒܝ ܦܪܨܬܐ ܟܡܫܟܪܢܢܟܘ. ܐܢܐ ܫܘܐܠܐ ܟܬܠܝ سيدنا، ܐܝ ܓܘܓܠܬܐ ܕܡܬܚܐ ܕܐܘ ܨܠܝܒܐ ܐܥܠܐ ܒܝ ܥܕܬܐ ܐܝܕܢ ܢܩܐ ܡܘܨܝܘܠܟܘ ܡܝܬܘ ܒܦܠܓܐ ܕܐܘ ܨܘܡܐ ܡܬܚܐ ܕܐܘ ܟܡܝܡܬ ܘܒܝ ܫܒܬܐ ܕܐܘ ܚܫܐ ܐܒܘܢ ܡܥܠܝܐ ܡܝ ܡܐ ܟܡܚܬܝܬܘ ܠܗ ܗܬܘ. ܗܢܐ ܐܘ ܫܘܐܠܐ ܐܝܕܝ ܘܒܬܪ ܡܐ ܐܝܢܐ ܩܕ ܪܘܚܡܝܬܐ ܕܘܪܐ ܡܚܕܪ ܠܝ ܬܪܝ ܩܘܠ̈ܐ ܟܪ̈ܝܐ ܟܝ ܒܝ ܕܘܡܢܐ ܠܐ ܫܡܘܥ̈ܐ ܕܠܐ ܦܝܫܐ ܐܘ ܐܝ ܒܥܘܬܬܟܘ ܕܛܠܒ ܠܘܟ ܡܢܝ ܕܠܐ ܦܝܫܐ ܦܬܚܬܐ. ܬܘܕܝ ܐܒܘܢܐ، ܬܘܕܝ ܣܓܝ، ܒܚܝܠܐ ܕܐܠܗܐ ܒܝ ܚܪܝܬܐ ܕܐ ܫܘܐܠܐ ܡܘܨܚܝܢܐ ܓܠܒܐ ܕܫܡܥܝܢܐ ܩܘܠܘܟ، ܐܢ ܟܚܙܝܢܐ ܒܫܘܪܐ ܐܒܘܢܐ ܟܬܘ ܫܘܐܠܐ ܓܠܒܐ. ܐܒܘܢܐ، ܥܠ ܐܝ ܓܘܓܠܬܐ، ܥܠ ܐܝ ܡܢܘܪܬܐ ܕܝܡܢܐ ܕܐܘ ܨܠܝܒܐ ܕܟܡܚܬܝܢܐ ܠܗ ܦܠܓܐ ܕܐܘ ܨܘܡܐ، ܓܠܒܐ ܐܬܝ ܠܝ ܫܘܐܠܐ ܢܩܬ ܓܠܒܐ ܥܡ ܚܒܘܠܐ ܐܒܘܢܐ ܚܟܘܬܐ ܘܐܓܪܘܬܐ، ܒܣ ܢܩܐ ܚܪܝܬܐ ܐ ܫܘܐܠܐ ܥܝܢܝ ܟܕܥܪܝ، ܦܠܓܐ ܕܐܘ ܨܘܡܐ ܟܡܬܚܬ، ܟܡܥܝܕܝܢܐ ܦܠܓܐ ܕܐܘ ܨܘܡܐ ܕܐܒܓܪ ܘܡܠܟܐ، ܟܣܝܡܝܢܐ ܐܘ ܙܘܝܚܐ ܕܐܘ ܨܠܝܒܐ ܟܡܝܕܝܢܐ ܠܗ، ܟܬܘ ܓܠܒܐ ܟܬܪܐ ܠܗ ܗܘܠ ܐܘ ܥܐܕܐ ܕܝ ܩܝܡܬܐ ܦܘܕܘܝܐ. ܐܠܐ ܡܝ ܩܝܡܬܐ ܘܗܘܠ ܐܘ ܦܢܛܝܩܘܣܛܝ، ܫܒܩܢܐ ܗܘܠ ܐܘ ܥܐܕܐ ܕܐܘ ܣܘܠܩܐ، ܟܦܝܫܐ، ܝܥܢܝ ܐܝܢܐ ܩܕ ܡܫܝܚܐ ܕܟܙܝܐ ܕܟܣܘܠܩ ܠܫܡܝܐ ܒܬܪ ܟܡܝܕܝܢܐ ܠܗ. ܐܠܐ ܒܝ ܫܒܬܐ ܕܐܘ ܚܫܐ ܐܒܘܢܐ ܐܝܡܐ ܟܡܚܬܝܢܐ ܠܗ؟ ܒܥܪܘܒܬܐ ܕܙܩܝܦܘܬܐ. ܦܠܓܐ ܕܝܘܡܐ، ܒܥܪܘܒܬܐ ܕܙܩܝܦܘܬܐ، ܝܥܢܝ ܠܐ ܘܥܕܐ ܕܥܠܡܝܢܐ، ܠܐ ܝܘܡ ܬܪܝ، ܠܐ ܝܘܡ ܬܠܬܐ، ܠܐ ܝܘܡ ܕܐܪܒܥܐ، ܠܐ ܝܘܡ ܕܚܡܫܐ، ܦܠܓܐ ܕܝܘܡܐ، ܒܥܪܘܒܬܐ ܕܙܩܝܦܘܬܐ ܟܡܬܚܬܐ، ܘܒܬܪ ܒܟܚܫܐ ܥܝܢܝܐ، ܘܒܬܪ ܗܢܐ، ܘܫܡܥܐ ܟܛܘܦܢ، ܘܣܬܪܐ ܟܡܦܬܚ ܦܠܓܐ، ܘܒܬܪ ܟܡܬܘܪܝ ܩܪܝܘܢܐ، ܘܒܬܪ ܓܘܪܫܐ ܐܒܘܢܐ. ܗܘ ܒܬܪ ܡܝ ܩܝܡܬܐ. ܒܣ ܡܦܠܓܐ ܕܐܘ ܨܘܡܐ ܗܘܠ ܠܝ ܩܝܡܬܐ ܠܐ ܟܡܝܡܕܐ. ܒܣ ܦܠܓܐ ܕܐܘ ܨܘܡܐ، ܟܕ ܣܝܡܢܐ ܐܘ ܙܘܝܚܐ ܟܡܝܕܝܢܐ ܠܗ. ܘܒܣ. ܒܪܟ ܡܪܝ، ܬܘܕܝ ܥܡ. ܬܘܕܝ ܐܒܘܢܐ، ܬܘܕܝ ܣܓܝ. ܒܪܟ ܡܪܝ. ܬܘܕܝ ܓܠܒܐ، ܥܕܘ ܟܝܬܘ ܫܘܐܠܐ ܡܘ ܠܘܟ، ܒܥܘ، ܦܬܚܘ ܡܝܟܪܘܦܘܢ. ܒܪܟ ܡܪܝ ܐܒܘܢ ܡܥܠܝܐ، ܐܢܐ ܫܘܐܠܐ ܐܝܕܝ ܗܡ ܫܘܐܠܐ ܗܡ ܢܘܗܪܐ. ܐܡܪܟܘ ܕܡܝܢܐ ܟܘܐ ܒܪ̈ܘܟܐ ܘܥܡܘܕ̈ܐ. ܐܢܐ ܩܐ ܐܢܐ ܐܟܐ ܟܚܙܝܢܐ ܟܝܬܘ ܠܐ ܫܘܝܘܬܐ ܒܝܬܘ. ܢܩܘܬܐ ܡܝ ܡܪܥܝܘܬܐ، ܡܪܥܝܬܐ ܟܝܬܘ ܫܘܚܠܦܐ، ܢܩܘܬܐ ܡܝ ܟܗܢ̈ܐ، ܟܗܢ̈ܐ ܒܓܘ ܕܚܕܐ ܡܪܥܝܬܐ. ܗܢܘ ܚܕ ܡܕܝ ܗܘܐ، ܘܕܬܪܝ، ܐܕܝܘܡܐ ܐܝ ܣܓܝܘܬܐ ܕܣܘܪܝ ܐܪܬܘܕܘܟܣܐ ܟܣܝܡܝ ܝܘܡܐ ܕܚܡܫܐ ܕܪ̈ܙܐ. ܐܠ ܠܬܢܐ ܟܠܢ ܒܥܝܢܝ تقويم. ܗܢܝ ܘܝܢܐ ܐܫ ܫܘܐܠܐ ܐܝܕܝ ܢܘܗܪ̈ܐ، ܗܟܐ ܟܬܟܘ ܡܕܝ، ܝܥܢܝ، ܕܡܚܟܘܬܘ ܠܢ ܥܠ ܐܘܟܐ، ܒܠܟܐ ܬܘܪܓܘܡܐ ܕܪܘܚܐ ܝܘܡܐ ܕܢܘ، ܠܐ ܟܕ ܢܘ، ܒܣ ܐܘܟܐ ܥܒܢܘ ܕܒܝܢܘ ܘܝܚܙܝܬܬܘ ܢܘܗܪܢܘ. ܒܪܟ ܡܪܝ. ܚܘܢܐ، ܠܘܟ، ܡܕܝ ܚܪܘ ܠܘܟ ܚܡܫܐ ܕܪ̈ܙܐ، ܠܐ ܦܗܡܢܐ ܗܘܐ. ܐܡܢܘ ܐܝ ܣܓܝܘܬܐ ܕܣܘܪܝ ܐܪܬܘܕܘܟܣܐ ܐܕܝܘܡܐ ܟܣܝܡܝ ܝܘܡܐ ܕܚܡܫܐ ܕܪ̈ܙܐ، ܕܡܝܢܐ ܕܘ ܗܢܕܢܐ، ܕܘ ܓܘܬܡܠܐ، ܕܡܝܢܐ ܟܘܢܝ ܣܓܝܘܬܐ ܐܕܝܘܡܐ ܕܥܕܬܐ ܣܘܪܝܝܬܐ. ܝܥܢܝ، ܐܘ ܡܕܢܘ ܝܫܡܘ، ܝܥܢܝ، ܟܘ ܐܠܝ ܚܙܢܝܬܝ، ܝܥܢܝ، ܕܠܬܢܐ ܟܠܢ ܐܕܝܘܡܐ ܒܥܝܢܝ ܣܘܪܓܘܕܐ. ܬܘܕܝ، ܒܪܟ ܡܪܝ، ܦܘܫ ܒܫܠܡܐ. ܬܘܕܝ ܠܘܟ، ܐܠܗܐ ܡܩܘܐ ܠܘܟ ܘܪܝܫܐ ܒܣܝܡܐ ܠܘܟ، ܐܠܗܐ ܡܚܦܛ ܠܘܟ. ܗܝܡܠܘ ܟܘܡܝܕܐ ܕܟܡܐ ܕܫܪܠܘ ܝܘ ܥܠ ܐܟܠܝܠܐ ܘܥܠ ܥܡܘܕܐ ܥܡ ܚܒܠ، ܝܥܢܝ ܒܓܠܘܬܐ ܕܗܘܝܘ، ܐܝܢܐ ܩܕ ܩܘܪܝܢܐ ܐܩ ܩܢܘܢܐ ܕܝ ܥܕܬܐ ܟܐܡܪ، ܐܩ ܩܢܘܢܐ ܕܛܘܪ ܥܒܕܝܢ ܗܘܟܐ ܗܘܢ، ܕܡܪܕܐ ܗܘܟܐ ܗܘܢ، ܒܘܬܪܐ ܕܣܘܪܝܐ ܗܘܟܐ، ܒܡܪܥܝܘܬܐ ܕܘ ܒܦܪܝܘܢܐ، ܒܘ ܡܕܢܚܐ ܒܬܟܪܝܬ ܗܘܟܐ ܗܘܝܐ، ܝܥܢܝ ܡܐ ܐܬܪܐ ܠܐܬܪܐ ܟܬܘܐ ܫܘܚܠܦܐ ܕܐܩ ܩܢܘܢܐ ܡܘ ܝܘܡܐ ܕܝܘܡܐ، ܝܥܢܝ ܠܐ ܝܘܡܐ ܡܚܝܕܐ ܗܘܝܐ، ܘܢܘܪܡܠ ܝܘ ܡܝܕܢܐ، ܐܠܡܢܝܐ ܫܟܠ، ܣܘܪܝܐ ܫܟܠ، ܟܠ ܡܝܕܐ، ܒܣ ܐܕܘ ܩܛܪܐ ܡܢ ܝܘܡ، ܒܚܕܐ ܡܪܥܝܬܐ، ܟܬܠܢ ܥܡܐ ܡܐ ܛܘܪ ܥܒܕܝܢ، ܡܐ ܣܘܪܝܐ، ܡܘ ܥܝܪܩ، ܐܢܐ ܩܕ ܡܢ ܒܛܘܪ ܥܒܕܝܢ ܣܝܡܝ ܫܟܠ. ܕܘ ܥܝܪܩ ܣܝܡܝ ܗܘܐ غير ܫܟܠ، ܣܘܪܝܐ ܣܝܡܝ ܗܘܐ غير ܫܟܠ، ܢܩܐ ܒܘ ܫܟܠܢܐ ܢܩܐ ܕܟܡܚܠܩܝ ܐܒ ܒܠܒܠܐ. ܚܘܪܘ ܟܡܐ ܢܩܐ مثلا ܟܡܝܢܐ ܨܘܡܐ، ܒܪܘܟܐ، ܕܝܡܢܐ ܟܠܝܠܐ ܒܘ ܨܘܡܐ ܕܝܢ ܕܐܬܠܐ ܠܝܬ. ܒܣ ܨܘܡܐ ܠܝܬܐ، ܒܘ ܨܘܡܐ ܕܫܠܝܚܐ ܠܝܬܐ. ܓܕܘܬܐ ܚܕ ܕܝܡܢܐ ܕܠܘ ܡܝܥܝܬܐ، ܕܠܘ ܡܘܩܫܝܕܐ، ܓܘ ܡܝܕܝ صالون، ܓܘ ܡܝܕܝ مصرف، ܓܘ ܡܢܛܢ ܙܡܘܪܐ، ܓܘ ܡܢܛܢ ܟܠ ܡܝܕܐ ܒܚܪܝܬܐ سيدنا ܡܪܝ ܚܝܡܘ علينا ܘܐܒܘܢܐ ܣܘܡܘ ܗܘܟܐ. ܝܥܢܝ ܒܫܪܐ ܐܢܚܢܘܢ ܟܗܢܐ ܣܬܢܐ، ܝܥܢܝ غلبة ܟܡܒܠܒܠܝ ܒܘ ܦܪܫܢܐ ܕܥܡܐ ܕܐܬܢ ܡܐ ܐܬܪ̈ܘܬܐ ܡܫܚܠܦܐ. ܦܠܢ ܐܬܪܐ ܠܐ ܟܡܩܒܠܝ ܡܝܕܐ، ܦܠܢ ܐܬܪܐ ܟܡܩܒܠܝ. ܥܠ ܕܟܬܠܢ ܢܫܐ ܡܐ ܐܬܪ̈ܘܬܐ ܡܫܚܠܦܐ ܟܘܐ ܘܒܠܒܠܢܐ. ܘܟܕܡܠܘܟ ܣܬܢܐ ܘܥܐܕܐ ܕܘ ܦܨܚܐ، ܘܥܡܝܕܢ ܕܘ ܗܢܕ ܟܘܕܥܢܐ، ܝܥܢܝ ܥܡܐ ܡܥܪܒܝܐ ܣܝܡܝܢܐ ܕܓܘܬܝܡܠܐ ܣܬܐ ܗܘܟܐ ܒܘ ܫܟܠܢܐ ܚܘܙܝ، ܐܝ ܡܫܝܚܝܬܐ ܟܠܗ ܕܪܕܝܐ ܒܚܕ ܝܘܡܐ ܕܡܝܣܡܘ ܥܐܕܐ، ܒܣ ܥܡ ܚܒܠ ܠܐ ܟܪܕܝܐ. ܐܚܢܢ ܣܘܪܝܝܐ ܚܕܝܪܐ ܝܢܐ ܘغلبة ܡܐ ܥܕܬܘܬܐ ܚܕܝܪܐ ܝܢܐ، ܒܣ ܕܝܬ ܡܝܕܐ ܐܒ ܒܝܙܢܛܝܐ، ܐܢ ܐܪܬܘܕܘܟܣܝܐ، ܠܐ ܟܡܩܒܠܝ ܘܡܝܕܢܐ، ܘܗܢܐ ܗܘܠܗ ܩܛܪܐ ܘܫܘܠܐ، إن شاء الله ܓܕܘܬܐ ܝܘܡܐ ܕܩܘܕܪܝܢܐ ܡܛܝܢܐ ܠܚܕܝܘܬܬܐ ܒܘ ܚܝܠܐ ܕܐܠܗܐ. ܬܘܕܝ ܠܘܟ. ܬܘܕܝ ܣܝܕܢܐ، ܟܒܥܢܘ ܥܘܕܘ ܕܒܘܢ ܫܘܠ ܡܘܟܬ. ܒܩܡܝܬܐ ܟܡܒܪܟ ܡܪܝ ܣܝܕܢܐ، غلبة ܦܨܝܚܐ ܝܢܐ ܥܠ ܬܘܪܓܡܢܝ، ܟܬܢܐ ܗܘܟܐ ܝܘܬܪܢܐ ܘܫܘܠܐ، ܒܟܝܬܘ ܛܟܣܐ ܐܘ ܩܢܘܢܐ ܡܥܠܝܡܐ ܡܫܠܡܢܘܬܐ ܕܟܝܬܘ ܒܥܕܬܝܕܢ ܐܝ ܣܘܪܝܝܬܐ ܐܪܬܘܕܘܟܣܝܬܐ، ܝܥܢܝ ܟܝܬܘ ܚܘܕܡܬ ܟܬܒܬܐ ܚܘܕ ܛܟܣܐ ܐܘ ܩܢܘܢܐ ܟܬܝܒܐ ܕܟܝܒܢ ܡܝܕܝܢܐ ܝܘܠܦܢܐ ܥܠܝܡܐ ܡܫܠܡܘܬܐ ܕܟܝܬܘ ܒܥܕܬܝܕܢ. ܟܝܬܘ ܕܝܡܢܐ ܕܘ ܟܬܒܐ ܕܝܗܘܕܝܐ ܒܪ ܥܒܪܝܐ ܒܘ ܙܒܢܝܕܐ، ܡܠܬܡܘ ܠܗ ܡܐ ܣܘܢܗܕܘܣܬ، ܡܐ ܫܠܝܚܐ، ܡܐ ܩܕܝܫܐ، ܡܐ ܦܛܪܝܪܟܐ، ܝܥܢܝ ܡܠܬܡܘ ܠܗ ܕܝܡܢܐ ܥܕܬܐ ܣܘܪܝܝܬܐ ܡܘܟܡܐ ܥܠ ܡܘܪܘܢ، ܥܕܬܐ ܣܘܪܝܝܬܐ ܡܘܟܡܐ ܥܠ ܥܡܘܕܐ، ܥܕܬܐ ܣܘܪܝܝܬܐ ܡܘܟܡܐ ܥܠ ܡܕܘܢܐ غلبة ܗܢܐ ܠܗ، ܘܟܬܘܐ ܣܬܢܐ ܚܡܬ ܡܕܢܚܢܐ، ܡܣܬܪܝܢܐ ܟܡܝܢܐ ܠܗ ܫܡܗ ܐܪܬܘܪ ܘܒܘܣܝܘ، ܒܟܬܒܐ ܕܠܘܒܢ، ܗܢܝ ܕܟܘܪܦܘܣ ܟܡܝܢܐ ܠܗ ܦܪܣܘܐ ܠܗ ܟܬܒܐ غلبة ܚܠܝܡܐ، ܗܢܐ ܕܝܡܢܐ ܟܚܙܝܢܐ ܕܝܡܢܐ ܐܘܠܘܟ ܡܠܦܢܐ ܓܒܪܝܐܝܠ ܚܕܢܝ، ܟܘܕܥܝ ܐܟ ܟܬܒܢܝ، ܗܢܐ ܐܪܬܘܪ ܘܒܘܣ، ܝܥܢܝ ܐܟ ܟܬܒܐ ܕܣܘܢܗܕܘܣܬ ܘܕܐܟ ܩܢܘܢܐ ܟܠܗ ܡܚܬܝ ܠܗ، ܒܣ ܕܝܡܢܐ ܒܚܕ ܟܬܒܐ ܗܘܟܐ ܝܘ ܥܡ ܚܒܠ ܠܝܬܠܢ ܘܡܝܕܢܐ، ܒܣ ܡܫܝܠܘ ܥܠ ܝܗܘܕܝܐ، ܡܫܝܠܘ ܥܠ ܟܬܒܐ ܕܘܒܘܣ، ܗܢܝ ܐܝ أغلبية ܕܐܟ ܩܢܘܢܐ ܒܬܪܝ ܟܬܒܢܝ ܝܢܐ. ܬܘܕܝ ܒܪܟ ܡܪܝ ܣܝܕܢܐ. ܥܘܕܘ ܟܝܬܘ ܫܘܠܐ ܡܐ ܐܒܘܢܐ ܩܫܐ ܝܥܩܘܒ. ܒܥܘ ܦܬܚܘ ܡܝܟܪܘܦܘܢ. ܒܪܟ ܡܪܝ ܣܝܕܢܐ. ܫܝܢܐ ܐܒܘܢܐ. ܬܘܕܝ ܠܬܘܪܓܡܐ ܕܟܘ ܣܝܡܬ، ܠܘ ܝܘܠܦܢܐ ܕܟܘ ܒܬܠ ܟܠܢ. ܗܪܟܐ ܐܘ ܫܘܠܐ ܣܝܕܢܐ ܟܬܘܐ ܡܘ ܨܡܘܐܝܠ، ܐܒܥܕ ܡܫܐܠ ܫܘܠܐ ܡܝܢܘܟ، ܟܘ ܡܨܝܬܝܢܐ ܬܘܕܐ ܥܠܝܟܘ، ܟܘ ܛܠܒܝܢܢ ܟܘ ܠܠܝܘ ܒܣܝܡܘ ܘܠܐ ܐܢ ܕܟܬܢܐ ܚܕܝܪܐ ܒܘ ܬܘܪܓܡܢܐ ܐܥܡܘܟ ܣܝܕܢܐ ܠܟܠܗ. ܬܘܕܝ ܐܒܘܢܐ، ܬܘܕܝ ܠܚܘܒܬܟܘ، ܐܠܗܐ ܛܘܪܐ ܐܢܐ ܥܝܡܝܕܘܟ ܟܠܗ ܐܒܘܢܐ، ܓܘܗܪܝܐ ܝܢܐ ܐܒܘܢܐ. ܒܪܟ ܡܪܝ ܣܝܕܢܐ، ܬܘܕܝ. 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 ܦܩܘܕ ܣܡܘܐܝܠ، ܦܩܘܕ. ܒܪܟ ܡܪܝ ܐܒܘܢܐ ܡܥܠܝܐ، ܡܘܬܪ ܐܦܪܝܕܝܣ، ܬܘܕܝ ܣܓܝ ܠܘ ܬܘܪܓܡܢܐ ܘܡܘܬܪܢܐ غلبة ܒܣܝܡܐ، ܚܕ ܡܦܪܓ ܘܚܕ ܡܨܬ ܥܠ ܡܕܘܢܐ ܕܡܚܟܐ ܠܘܟ ܣܝܕܢܐ، ܬܘܕܝ ܣܓܝ. ܐܝܫܝ ܕܐܝܕܝ ܡܪܘܝ ܠܘܟ ܣܝܕܢܐ ܒܘ ܝܘܡܐ ܕܙܩܝܦܘܬܐ، ܐܘ ܨܠܝܒܐ ܒܬܪ 100 ܕܘܪܐ ܟܡܝܬܚܕ ܒܡܢܕܝܠܐ ܘܟܡܣܛܪ ܘܟܡܝܬܚܕ ܒܘ ܩܘܕܫ ܩܘܕܫܝܢ. ܚܙܝ ܠܝ ܒܓܠܒܐ ܕܘܟܘܬܐ، ܟܝܬܘ ܕܘܟܘܬܐ ܟܡܚܬܠܗ ܒܢܩܐ ܒܘ ܩܘܕܫ ܩܘܕܫܝܢ، ܟܝܬܘ ܣܝ ܕܘܟܘܬܐ ܟܡܝܬܚܕ ܒܩܒܪܐ ܐܘ ܒتابوت ܘܗܝܕܝ ܟܘܐ ܕܘܪܐ ܚܪܝܬܐ. ܗܬ ܐܝܫܝ ܕܘ ܩܡܝܬ ܘܕܬܪܝ ܣܬܐ، ܘܡܕ ܟܘܕܥܢܐ ܟܘܡܢܘ ܟܝܬܘ ܡܕ ܫܒܬܐ ܐܝܕܝ ܐܘ ܩܒܪܐ ܘܕܡܪܘܝ ܠܘܟ ܫܒܬܐ ܕܣܦܪܬܐ، ܟܘܡܢܘ ܐܘ ܡܕ ܟܘܕܥܢܐ ܠܐ ܟܘܐ ܕܡܝܣܡ ܡܢ ܥܠ ܩܘܕܫ ܩܘܕܫܝܢ ܒܝ ܕܘܟܬܐ ܕܟܡܝܬܚܕ ܐܘ ܩܒܪܐ ܐܘ ܨܠܝܒܐ ܕܟܝܬܘ ܒܘ ܡܢܕܝܠܐ. ܗܪܟܐ ܐܝ ܥܕܝ ܡܫܠܡܢܘܬܬܐ ܐܝ ܕܪܒܘܝܐ ܐܘ ܡܢ ܟܝܬܘ ܡܕܐ مهم ܚܕ ܥܒܕ ܥܠ ܐܘ ܡܕܢܐ ܣܝܕܢܐ؟ ܬܘܕܝ ܓܠܒܐ ܣܡܘܐܝܠ. ܣܡܘܐܝܠ، ܟܕ ܐܡܪܠܘܟ، ܒܘ ܡܕܒܚܐ ܪܫܝܐ ܕܘ ܦܠܓܐ، ܐܝܢܐ ܩܐ ܝܘܡܐ ܕܥܪܘܒܬܐ ܕܙܩܝܦܘܬܐ ܕܟܣܝܡܝܢܐ ܐܝ ܩܒܪܬܐ، ܐܝܢܐ ܩܕ ܩܪܝܢܐ ܐ ܩܢܘܢܐ ܕܝ ܥܕܬܐ ܟܐܡܪ ܡܬܚܬܘܐ ܠܐ ܠܬܚܬ ܡܘ ܡܕܒܚܐ. ܝܥܢܝ ܟܡܐ ܗܘܐ ܟܬܘܐ ܠܐ ܠܬܚܬ ܡܘ ܡܕܒܚܐ ܦܬܘܚܐ، ܡܬܚܬܘܐ ܬܡܐ، ܘܒܘ ܡܕܒܚܐ ܕܝܪ ܝܘܡܐ ܒܘ ܩܘܪܒܐ ܕܫܒܬܐ ܕܣܦܬܐ ܠܐ ܡܝܩܪܒܐ، ܝܥܢܝ ܐܝ ܕܪܒܐ، ܝܥܢܝ ܐܝܢܐ ܩܕ ܟܡܩܪܒܝܢܐ، ܝܥܢܝ ܐܝܗܢܐ ܐܘ ܩܘܪܒܐ ܩܝܡܬܐ ܝܐ. ܝܥܢܝ ܡܫܝܚܐ، ܝܥܢܝ ܟܕܒܚ ܪܘܚܐ ܒܣ ܩܝܡܬܐ ܝܐ. ܒܣ ܒܘܬ ܡܘ ܩܘܪܒܐ ܡܫܝܚܐ ܗܫ ܟܠܗ ܬܡܐ، ܝܥܢܝ ܗܢܐ ܒܬܪ ܕܘ ܡܕܒܚܐ. ܡܘܚܐ ܟܚܙܝܬܘ ܒܥܕܬܘܬܝܕܢ ܥܡ ܚܒܐ ܠܐ ܒܟܠܗ، ܒܣ ܟܝܬܘ ܡܕܒܚܐ ܒܘ ܦܠܓܐ ܟܝܡܢܐ ܬܪܝ ܓܢܝܙ̈ܐ، ܡܝ ܚܣܪܝܐ ܘܡܝܐ. ܐ ܓܢܝܙܐ ܐܢܝ ܠܩܕ ܗܘܝܘܐ ܒܥܕܬܐ ܙܕܪܡܐ ܟܗܢܐ، ܕܘ ܦܠܓܐ ܡܩܪܒܐ ܒܩܠܐ ܥܠܝܐ، ܡܝ ܚܣܪܝܐ ܘܡܝܐ ܡܩܪܒܝܘܐ ܒܩܠܐ ܬܚܬܝܐ، ܩܘܪܒܐ ܟܡܝܠܐ، ܘܥܡ ܡܫܡܠܝܢܐ ܗܢܐ ܬܚܬܝܐ. ܘܒܥܪܘܒܬܐ ܕܙܩܝܦܘܬܐ، ܐܝܢܐ ܩܕ ܟܡܬܚܬ ܒܘ ܦܠܓܐ، ܝܘܡܐ ܕܫܒܬܐ ܕܢܘܗܪܐ، ܟܡܝܩܪܒ ܝܐ ܒܚܣܪܝܐ ܝܐ ܒܝܐ. ܒܣ ܥܕܬܐ ܕܠܐ ܗܘܐ ܠܗ ܓܢܝܙܐ ܟܡܝܢܐ ܠܗ ܡܕܒܚܐ ܒܚܣܪܝܐ ܘܒܝܐ، ܚܟܝܒܐ ܡܚܬ ܛܒܠܝܬܐ ܠܐ ܠܬܚܬ ܘܥܠ ܐܘ ܓܒܐ ܕܘܟܬܐ ܕܟܡܠܝܩܐ، ܠܐ ܒܥܝܢܝ ܡܕܒܚܐ. ܐܝ ܕܘܟܬܐ ܕܣܝܡܐ ܐܝ ܩܒܪܬܐ ܠܐ ܟܗܘܐ ܚܕ ܡܩܪܒ، ܒܣ ܟܝܒܚ ܡܚܬ ܛܒܠܝܬܐ ܠܐ ܠܬܚܬ ܘܡܩܪܒܬ ܥܠ ܐܝ ܛܒܠܝܬܐ، ܥܠ ܐܢ ܚܢܘܢ̈ܐ ܟܗܢ̈ܐ ܬܒܝ. ܬܘܕܝ ܣܓܝ ܣܝܕܢܐ. ܒܪܟ ܡܪܝ ܣܝܕܢܐ، ܬܘܕܝ. ܬܘܕܝ ܐܒܘܢܐ، ܬܘܕܝ ܣܡܘܐܝܠ، ܫܠܡܐ ܓܠܒܐ، ܬܘܕܝ. ܒܪܟ ܡܪܝ ܣܝܕܢܐ، ܬܘܕܝ ܣܓܝ. ܐܥܕܘ ܟܝܬܘ ܫܘܐܠܐ ܡܡܠܦܢܐ ܓܒܪܝܐܝܠ، ܒܥܘ ܦܬܚܘ ܡܝܟܪܘܦܘܢ. ܐܘܫܥܢܐ ܒܫܠܡܐ ܡܠܦܢܐ ܓܒܪܝܐܝܠ. ܒܪܟ ܡܪܝ ܐܒܘܢ ܡܥܠܝܐ، ܡܓܒܝܣܬܐ ܟܠܘ ܕܩܘܠܣܐ، ܠܘ ܬܘܪܓܡܐ ܕܘܟ ܡܕܐ ܓܠܒܐ ܫܦܝܪܐ ܘܡܢܗܪܢܐ ܝܐ. ܬܘܕܝ ܡܠܦܢܐ. ܗܪܟܐ ܟܒܥܢܐ ܡܕܐ ܒܫܟܠ ܕܥܩܦܬܐ ܐܘܣܬܐ ܢܘܗܪܐ ܚܪܢܐ. ܐܒܘܢ ܡܥܠܝܐ، ܒܙܒܢ̈ܐ ܩܕܡܝ̈ܐ، ܐܘ ܩܝܪܐ ܕܝܘܡܐ ܕܚܡܫܐ ܕܪܙܐ ܗܘܐ ܗܘܐ ܚܨܪܝܐ. ܥܠ ܐܘ ܙܒܢܐ ܕܡܩܡ ܨܝܡܝ ܗܘܘ ܗܘܠ ܟܚܟܘܥܝܢ، ܬܪܝ ܠܦ ܪܡܫܐ ܘܒܬܪ ܟܕܝ ܗܘܐ ܩܝܪܐ، ܒܚܪܝܬܬܐ ܐܘ ܠܘ ܟܘܕܢܐ ܒܝܢܐ ܙܒܢܐ ܗܘܠ ܦܠܓܐ ܕܝܘܡܐ. ܘܐܢܐ ܚܙܐ ܠܝ ܒܚܕ ܡܟܬܒܐ ܐܒܘܢ ܡܥܠܝܐ، ܟܟܬܒ ܬܡܐ ܩܘܪܒܐ ܕܚܡܫܐ ܕܪܙܐ ܒܪܡܫܐ. ܗܬܐ ܬܚܘܝܬܐ، ܝܥܢܝ، ܗܘܠ ܕܠܐ ܚܙܐ ܠܝ ܐܘ ܡܕܢܐ ܐܢܐ ܣܠܘ ܕܐܘܐ، ܐܢܐ ܓܘ ܚܫܘܝܕܝ ܒܠܚܘܕܐ ܗܘܠ ܦܠܓܐ ܕܝܘܡܐ ܝܐ. ܡܠܦܢܐ، حتى ܡܪܢ ܦܛܪܝܪܟ ܚܘܙܟܝ ܒܘ ܟܬܒܢܐ، نعم. ܟܐܡܪ ܒܙܒܢ̈ܐ ܩܕܡܝ̈ܐ، ܡܕܠܗ ܐܘ ܡܒܥܢܐ ܡܦܛܪܝܪܟ ܐܦܪܝܡ، ܟܐܡܪ ܪܡܫܐ ܡܝܣܡܘ ܒ99. ܒ99 ܡܝܣܡܘ، ܐܝ. ܬܪܝܨܐ. نعم، ܗܢܐ ܐܘܟܐ، ܘܐܒܘܢ ܡܥܠܝܐ، ܘܩܝܪܐ ܕܦܠܓܐ ܕܘ ܨܘܡܐ، ܝܘܡܐ ܕܐܪܒܥܐ ܗܘܣܬܐ ܟܒܝܢܐ ܒܛܘܪ ܥܒܕܝܢ ܒܥܕܬܘܬܐ ܟܠܗ، ܗܘܝܐ ܦܠܓܐ ܕܝܘܡܐ، ܘܠܐ ܨܦܪܝܬܐ. ܝܘܡܐ ܕܫܒܬܐ ܕܢܘܗܪܐ، ܐܘ ܝܘܡܐ ܕܫܒܬܐ ܕܣܒܪܬܐ، ܝܘܡܐ ܕܫܒܬܐ ܕܢܘܗܪܐ، ܝܘܡܐ ܕܝܠܢܝܐ ܗܘܐ ܕܘ ܥܡܕܐ، ܐܕܝܘܡ ܛܘܪ ܥܒܕܝܢ ܟܠܗ ܗܫ ܟܝܬܘ ܐܝ ܡܫܠܡܢܘܬܬܐ، ܟܡܐ ܥܡܕܝ ܒܘ ܝܘܡܐ ܐܢܥܝܡܐ، ܘܗܢܐ ܠܬܝܘ، ܝܥܢܝ، ܡܕܐ ܚܕܬܐ ܝܐ ܥܠ ܒܕܪ̈ܐ ܩܕܡܝ̈ܐ ܕܡܫܝܚܝܘܬܐ ܐܒܘܢ ܡܥܠܝܐ، ܐܘܬܢ ܗܘܐ ܒܡܐܘܬܐ ܕܢܫ̈ܐ ܘܡܥܡܕܝ ܗܘܘ ܐܘ ܝܘܡܐ ܥܠ ܝܘܡܐ ܕܝܠܢܝܐ ܡܩܡ ܩܝܡܬܐ ܕܗܘܢ ܟܠܗ ܥܡܝܕܐ، ܡܩܡ، ܝܥܢܝ، ܡܬܪܬܝܢ̈ܐ ܗܘܢܐ ܝܘܠܦܝ ܗܘܘ ܐܝ ܡܫܝܚܝܘܬܐ. ܘܒܬܪ ܟܐ ܐܝ ܫܒܬܝܐ ܟܠܗ، ܐܝ ܫܒܬܐ ܕܚܘܪܐ، ܠܒܫܝ ܗܘܘ ܐܓܘܠܐ ܚܘܪܐ ܕܘ ܥܡܕܐ، ܠܬܐ ܠܐ ܣܚܝܐ ܘܠܐ ܡܕܐ، ܘܐܝ ܫܒܬܝܐ ܟܠܗ ܐܓܘܠܬܐ ܚܘܪܐ ܕܘ ܥܡܕܐ ܝܢܐ. ܠܬܠܗ علاقة ܡܕܐ ܥܡ ܟܫܡܢܐ ܡܬܟܬܐ ܥܡ ܐܘ ܡܘܟܠܐ ܚܘܪܐ. ܟܡܝ ܗܢܐ ܒܠܟܐ ܒܫܒܬܬܐ ܟܘܟܠܝܢܐ ܘܚܘܪܐ، ܝܥܢܝ ܩܛܝܪܐ ܘܒܝܥܐ ܘܡܕܢܐ ܐܘܟܐ، ܠܐ. ܗܬܐ ܡܫܠܡܢܘܬܐ ܥܬܝܩܬܝܐ، ܠܒܫܝ ܗܘܘ ܟܠܗ ܓܘܠܐ ܚܘܪܐ، ܒܬܪ ܡܘ ܥܡܘܕܐ ܘܒܬܪ ܟܝܕܝ ܫܡܛܝ ܗܘܘ ܓܘܠܬ̈ܐ. ܘܐܘ ܨܘܡܐ ܕܝܘܡܐ ܕܐܪܒܥܐ، ܝܘܡܐ ܕܥܘܪܒܬܐ، ܒܥܕܬܐ ܩܡܝܬܐ، ܝܥܢܝ ܒܥܕܬܐ ܡܫܝܚܝܬܐ، ܒܥܕܬܐ ܒܟܝܪܬܐ، ܨܝܡܝ ܗܘܘ ܒܩܡܝܬܐ ܝܘܡܐ ܕܬܠܬܐ ܘܝܘܡܐ ܕܚܡܫܐ، ܗܬܐ ܡܫܠܡܢܘܬܐ ܝܗܘܕܝܬܐ ܗܘܐ. ܘܒܬܪ ܟܐ ܟܕ ܡܪܠܘܟ ܗܘܐ ܐܒܘܢ ܡܥܠܝܐ، ܝܥܢܝ ܥܠ ܝܘܡܐ ܕܐܪܒܥܐ ܗܘܝ ܡܠܟܐ ܕܡܣܠܡܝ ܡܫܝܚܐ ܘܝܘܡܐ ܕܥܘܪܒܬܐ ܕܨܠܝܒ. ܚܠܩ ܠܢ ܐܘ ܥܝܕܐ ܥܬܝܩܐ ܕܝܗܘܕܝܘܬܐ ܠܡܫܝܚܝܘܬܐ. ܟܐ ܩܪܝܢܐ ܟܕ ܡܪܠܘܟ ܣܝ ܒܪܨܠܝܒܝ ܐܘ ܢܫܚܪܐ ܢܣܬܐ، ܕܟܡܝ ܟܠ 30 ܐܘ 33 ܝܘܡܐ، ܐܫܢ̈ܐ ܡܥܝܕܝ ܗܘܘ ܐܘ ܥܐܕܐ ܕܩܝܡܬܐ ܐܒܘܢ ܡܥܠܝܐ. ܐܠܐ ܟܬܠܢ ܬܚܘܝܬܐ ܒܣܘܢܗܕܘܣ ܕܢܝܩܝܐ ܒܫܬܐ 325، ܬܡܐ ܐܢ ܐܒܗ̈ܬܐ ܕܣܘܢܗܕܘܣ ܐܘ ܡܠܟܐ ܡܘܟܐ ܠܗ ܐܘܣܒܝܘܣ ܐܘ ܩܝܣܪܝܐ، ܝܥܢܝ ܐܘܣܒܝܘܣ ܐܘ ܚܣܝܐ ܕܩܝܣܪܝܐ، ܕܟܬܝܐ ܒܘ ܓܒܘ ܕܐܘܪܫܠܡ، ܝܥܢܝ ܕܦܠܣܛܝܢܝ، ܕܗܝܐ ܕܡܥܝܪ ܝܘܡܐ ܐܘ ܕܚܫܒ ܒܐܝܡܐ ܓܠܙܡ ܚܕ ܕܡܥܝܕ ܐܘ ܥܐܕܐ ܕܩܝܡܬܐ. ܐܢܐ ܟܡ ܗܝܡܢܐ ܗܘ ܠܘ ܙܒܢܐ ܒܠܟܐ ܓܠܒܐ ܠܐ ܡܥܝܕܝ ܗܘܘ ܥܐܕܐ ܕܩܝܡܬܐ، ܒܣ ܒܬܪ ܡܘ ܙܒܢܐ ܘܠܦܪܩܐ ܕܟܠ ܫܢܬܐ ܡܥܝܕܝ ܗܘܘ. ܝܥܢܝ ܒܟܬܒܐ ܕܢ ܣܐ ܣܘܪܝܝܐ ܓܠܒܐ ܕܟܬܐ، ܝܥܢܝ ܟܠ 30 ܝܘܡܐ، 33 ܝܘܡܐ. ܘܫܘܐܠܝ ܕܝ ܗܢܐ ܝܐ ܐܒܘܢ ܡܥܠܝܐ. ܐܢܐ ܠܐ ܡܪܚܢܐ. ܡܝܢܐ ܦܛܪܝܪܟܐ ܐܦܪܝܡ ܒܪ ܨܘܡ، ܗܘܠܗ ܦܘܣܩܢܐ ܒܫܬܝܐ 1943 ܘܡܩܐ ܒܣܘܢܗܕܘܣ، ܕܒܝܘܡܘܬܐ ܕܟܬܢܐ ܫܪܝܐ، ܐܘ ܒܝܘܡܘܬܐ ܕܟܬܢܐ ܫܪܝܐ ܕܐܘ ܨܘܡܐ، ܕܡܥܡܕܝ ܣܬܐ ܘܕܡܒܪܟܝ ܣܬܐ. ܬܡܡ ܗܘܠܗ ܫܪܝܐ ܠܘ ܡܘܟܠܐ. ܐܠܐ ܡܟܝܬܐ ܣܢܝܩܘܬܐ ܠܘ ܡܝܕܢܐ ܐܒܘܢ ܡܥܠܝܐ. ܗܬܘ ܐܕܝܘܡܐ، ܠܩܘ ܕܡܒܛܠܘܬܘ ܐܘ ܩܢܘܢܢܐ، ܟܡܪ ܒܠܟܐ ܠܝܬܘ ܟܬܝܒܐ ܣܬܐ، ܠܐ ܟܕܢܐ، ܠܐ ܩܪܐ ܠܝ، ܐܢܐ ܩܕ ܡܒܛܠܘܬܘ ܠܗ، ܕܠܐ ܗܘܐ ܥܡܘܕܐ ܘܕܠܐ ܗܘܐ ܢܗܓܐ ܘܕܠܐ ܗܘܐ ܡܫܬܘܬܐ. ܟܡܢܐ ܟܗܘܐ ܓܠܒܐ ܛܒܐ ܥܠ ܐܝ ܢܩܠܐ ܕܗܘܐ ܡܫܬܘܬܐ ܘܕܗܘܐ ܦܨܝܚܘܬܐ ܒܙܒܢܐ ܕܐܘ ܥܐܕܐ ܠܐ ܦܐܫ ܨܘܡܐ. ܠܙܡ ܐܝ ܢܩܠܐ ܠܗ ܡܝܢܐ ܨܘܡܐ ܕ40. ܗܢܐ ܟܐ ܚܙܢܐ ܡܕܐ ܓܠܒܐ ܕܝܠܢܝܐ، ܘܟܐ ܚܙܢܐ ܡܩܡ ܫܒܬܐ ܚܙܐ ܠܝ ܒܘ Facebook، ܟܬܘܐ ܡܫܬܘܬܐ ܒܘ ܣܘܝܕ. ܡܫܐܠ ܠܝ ܩܝܘ ܐܝ ܡܫܬܘܬܐ ܗܕܐ، ܡܝ ܣܝܕܢܐ ܘܚܣܝܐ ܒܢܝܡܝܢ ܗܘܠܗ ܡܦܣܢܘܬܐ ܘܗܘܝ ܟܘܝ ܡܝܕܢܐ. ܐܢܐ ܩܠܐ ܗܢܐ ܐܘ ܫܘܐܠܝ ܕܝ، ܕܗܬܘ ܕܝ ܣܘܢܗܕܘܣ ܡܫܓܠܘܬܘ ܥܠ ܐܘ ܡܝܕܢܐ، ܡܝ ܒܛܠܢܐ ܟܡܢܐ ܠܝܬܘ ܣܢܝܩܘܬܐ، ܠܘ ܠܡܫܬܘܬܐ، ܠܘ ܠܥܡܘܕܐ ܣܬܐ. ܐܢܐ ܒܥܘ ܬܘܕܝ. ܐܘܟܝ، ܬܘܕܝ ܣܓܝ. ܡܠܦܢܐ ܚܘܪ، ܐܘ ܡܕܐ ܕܡܪܠܘܟ، ܐܝ ܫܢܬܐ ܕ1946، ܦܘܣܩܢܐ، ܒܝܘܡܘܬܐ ܕܦܛܪܝܪܟܐ ܐܦܪܝܡ، ܦܘܣܩܢܐ ܣܘܢܕܝܩܝܐ، ܕܘ ܣܘܢܗܕܘܣ، ܝܐ. ܘܐܝܢܐ ܩܕ ܡܝ ܒܛܠ ܣܬܐ ܟܠܙܡ ܣܘܢܗܕܘܣ، ܦܘܣܩܢܐ ܕܣܘܢܗܕܘܣ ܡܝ ܒܛܠ ܡܠܦܢܐ. ܘܐܢܐ ܩܐ ܗܢܐ ܟܠܙܡ ܠܗ ܕܪܫܐ، ܝܥܢܝ ܠܐ ܟܕܢܐ ܒܫܪܐ ܡܩܐ ܦܫܝܛܐ ܝܐ ܡܩܐ ܥܣܩܐ ܝܐ ܕܡܝܣܡ، ܗܢܐ ܫܘܐܠܐ ܕܟܠܙܡ ܠܗ ܕܪܫܐ ܝܐ ܡܠܦܢܐ. ܘܐܢܐ ܣܬܢܐ ܐܥܡܘܟ ܝܐ ܒܘ ܙܒܢܐ ܕܘ ܨܘܡܐ، ܝܥܢܝ ܢܩܐ ܕܗܘܐ ܡܫܬܘܬܐ ܘܚܦܠܐ ܘܚܓܐ، ܝܥܢܝ ܠܐ ܬܝܐ ܒܣܝܡܐ. ܒܣ ܥܡ ܚܒܠ ܟܚܙܝܢܐ ܡܩܡ ܕܪܫܝܢܐ ܐܘ ܫܘܐܠܢܐ، ܝܥܢܝ ܟܝܒܢ ܕܚܙܝܢܐ ܡܘܬܐ ܕܐܠܦܝܐ ܕܠܐ ܟܨܝܡܝܢܐ ܣܬܢܐ. ܝܥܢܝ ܗܘ ܫܘܐܠܐ ܩܐ ܬܪܘ ܚܪܢܐ، ܝܥܢܝ ܟܡܢܐ ܫܘܐܠܢܝ ܚܕ ܬܘܪܐ، ܚܕ ܡܪܚܡ، ܐܝܢܐ ܩܐ ܚܕ ܡܪܚܡ ܐܝ ܚܘܒܐ ܕܘ ܨܘܡܐ، ܕܝ ܨܠܘܬܐ، ܕܝ ܥܕܬܐ ܒܠܒܐ ܕܡܗܝܡܢ̈ܐ، ܐܝܢܐ ܩܐ ܝܐ ܡܕܘܢܢ̈ܐ ܟܦܫܝܛܐ ܝܢܐ. ܒܣ ܐܝܢܐ ܩܕ ܠܐ ܗܘܐ ܗܝܡܢܘܬܐ ܒܡܕܘܢܢ̈ܐ، ܐܝܢܐ ܩܐ ܫܡܐ ܟܗܘܐ ܨܥܒܐ. ܬܘܕܝ ܠܡܢܗܪܢܘܬܐ ܡܠܦܢܐ. ܬܘܕܝ ܣܓܝ، ܟܝܬܘ ܬܠܬܐ ܫܘܐܠ̈ܐ ܒܘ chat، ܐܘ ܫܘܐܠܐ ܩܡܝܐ، ܡܫܟܠ ܡܚܕܪܝܢܐ ܪܘܚܝܢܐ ܪܘܚܢܝܬ ܠܘ ܚܫܐ، ܕܬܪܝ، ܡܐܡܐ ܘܡܢ ܡܪܝ ܟܘܠܐ ܐܝ ܩܝܢܬܐ ܚܫܘܢܝܬܐ، ܘܕܬܠܬܐ ܐܝ ܩܝܢܬܐ ܕܗܘ ܢܘ ܝܪܚܐ ܚܫܘܢܝܐ ܡܫܟܠ ܟܐ ܡܬܡܪ. ܬܘܕܝ ܓܠܒܐ. ܗܝܡܢܝ ܩܝܢܬܐ ܚܫܘܢܝܬܐ ܕܡܢܐ ܫܪܝܪܐ ܟܐ ܐܕܥܢܐ ܐܝܡܐ، ܝܥܢܝ ܠܐ ܒܣ ܐܝܐ، ܝܥܢܝ ܩܝܢܬܐ ܟܬܚ ܕܡܢܐ ܬܘܪܓܡܐ ܣܝܘܡܐ ܪܘܚܝܐ، ܒܣ ܒܫܪܪܐ، ܝܥܢܝ ܠܝܬܠܝ ܐܝܕܥܬܐ، ܒܣ ܝܥܢܝ ܟܡܢܐ ܡܘ ܝܘܡܐ ܕܝܘܡܐ ܝܐ ܐܝ ܩܝܢܬܐ، ܘܐܠܐ ܟܬܠܗ ܝܘܡܐ ܕܥܒܝܪܐ، ܒܣ ܠܝܬܐ ܡܕܐ ܥܡ ܚܒܠ ܟܬܝܒܐ ܕܡܣܠܡ ܠܢ. ܗܢܐ ܫܘܐܠܐ ܩܕܡܝܐ، ܘܫܘܐܠܐ ܕܬܪܝ ܠܐ ܗܘ ܢܘ ܝܪܚܐ ܚܪܢܐ ܡܢ ܘܠܝܢܕܐ، ܘܫܘܐܠܐ ܕܬܪܝ. ܡܫܟܠ ܡܚܕܪܝܢܐ ܪܘܚܝܢܐ ܪܘܚܢܐܝܬ ܠܘ ܚܫܐ. ܟܕ ܟܠ ܨܘܡܐ، ܟܡ ܚܕܪ ܒܬܝܒܘܬܐ ܝܐ ܒܡܪܚܡܢܘܬܐ ܝܐ ܚܝܕ ܥܡ ܐܠܗܐ ܩܪܝܢܐ ܕܟܬܒܐ ܩܕܝܫܐ، ܨܠܘܬܐ، ܨܘܡܐ ܝܐ، ܝܥܢܝ ܐܡ ܝܬܪܬܐ ܕܟܡܛܠܒܝ ܠܟܠ ܨܘܡܐ، ܝܥܢܝ ܟܡܬܝܩܢܐ ܐܘ ܚܫܐ ܣܬܢܐ، ܐܢܐ ܩܐ ܥܡ ܕܪܓܐ ܐܫܡܐ ܙܬܪ، ܘܙܒܢܐ ܕܘ ܨܘܡܐ ܕܐܢܐ 40 ܘܕܘ ܚܫܐ، ܝܥܢܝ ܟܡܦܪܫܝ ܡܐ ܨܘܡܐ ܚܪܢܐ ܥܠ ܕܡܫܝܚܐ ܨܝܡ، ܥܠ ܕܡܫܝܚܐ ܟܡܥܕܐ، ܡܫܝܚܐ ܟܡܚܟܡ، ܡܫܝܚܐ ܟܡܨܠܘ، ܘܡܕܐܢܐ ܟܠܗ ܣܡܠܗ ܥܠ ܕܟܪܚܡܢܐ ܠܟܡܐ ܕܦܝܫܝܢܐ ܒܚܛܝܬܐ، ܐܚܢܢ ܣܬܢܐ ܟܠܙܡ ܡܕܥܪܝܢܐ ܠܗ ܒܫܟܠ ܚܪܢܐ، ܕܡܚܕܪܝܢܐ ܛܘܝܒܐ ܪܘܚܢܝܐ، حتى ܕܩܕܪܝܢܐ ܩܝܡܝܢܐ ܥܡ ܡܫܝܚܐ ܒܝܢ ܡܝ̈ܬܐ. ܘܐܝ ܩܝܢܬܐ ܕܗܘ ܢܘ ܝܪܚܐ، ܐܚܢܢ ܒܦܛܪܝܪܟܘܬܐ ܝܠܦܝܢܐ ܘܠܐ ܡܐ ܩܫܐ ܨܠܝܒܐ ܨܘܡܐ ܕܟܬܒܐ ܒܩܡܫܠܘ، ܩܘܠܐ ܓܠܒܐ ܓܠܒܐ ܒܣܝܡܐ، ܘܡܪ ܘܠܐ: ܗܘ ܢܘ ܝܪܚܐ ܡܗܐ، ܕܛܥܝܢ ܟܠܗ ܟܠ ܚܕܘܬܐ، ܚܘܪܪ ܥܒܕܐ ܚܘܬܪ. ܐܘܟܐ ܒܘܫ ܟܠܢܐ ܗܘܠܝ ܚܪܝܬܐ. ܐܝܢܐ ܩܕ ܒܥܝܬܘ ܠܗ، ܟܝܒܟܘ ܟܬܒܝܬܘ ܠܝ ܟܒܝ ܒWhatsApp ܡܣܓܢܘ ܠܗ ܡܫܕܪܢ ܠܟܘ ܝܐ. ܩܝܢܬܐ ܓܠܒܐ ܓܠܒܐ ܒܣܝܡܬܐ، ܐܘܟܐ ܥܡ ܓܘܕܐ ܓܠܒܐ ܒܣܝܡܬܐ ܟܘܝܐ. ܬܘܕܝ ܓܠܒܐ ܣܝܕܢܐ. ܐܘܥܕܐ ܡܥܠܐ ܠܗ ܝܘܢܣ ܟܟܫܐ ܐܝܕܗ، ܒܘܥ ܐܦܬܚ ܐܘ ܡܝܟܪܘܦܘܢ ܐܝܕܘܟ. ܒܪܟ ܡܪܝ ܐܒܘܢܐ ܡܥܠܝܐ. ܡܪܘܪܟܘ، ܐܝܢܐ ܩܕ ܚܘܙܝܢ ܐܘ ܨܠܝܒܝܙܢ ܠܬܝܘ ܡܫܝܚܐ ܥܠܗ ܐܠ ܩܐܡ ܡܨܠܝܒܐ ܘܩܐܡ، ܐܢܐ ܩܐ ܐܘ ܫܘܐܠ ܟܬܠܝ، ܩܝܘ ܐܗ ܡܫܝܚܐ ܚܪܢܐ ܐܗ ܩܬܘܠܝܟܝ ܘܐܗ ܐܘܢܓܠܝܐ ܟܬ ܡܫܝܚܐ ܐܠܘ ܨܠܝܒܐ، ܝܥܢܝ ܩܝ ܟܚܘܙܝܢܐ ܐܘ ܨܠܝܒܐ ܓܒܝܗ، ܡܫܝܚܐ ܐܠܘ ܨܠܝܒܐ. ܐܘܟܝ، ܬܘܕܝ ܓܠܒܐ ܝܘܢܣ. ܗܝܡܢ ܝܘܢܣ ܟܡܢܐ ܡܪܘܐ ܠܝܘܡ ܕܐܢܐ ܟܠ ܥܕܬܐ ܟܬܠܗ ܘܡܫܠܡܪܬܐ tradition ܕܝܕܗ، ܗܢܐ ܒܠܟܐ ܒغير شكل ܟܫܪܚܝ ܠܗ. مثلاً ܩܕ ܟܣܝܡܢܐ ܨܠܝܒܐ ܥܠ ܠܦܘܬܝܢܐ ܟܢܐ ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ، ܐܘ ܟܝܬ ܡܘܣܝܡܐ ܠܗ ܒܚܛܝܬܐ، ܐܬܝܢܐ ܠܘ ܝܡܝܢܐ ܕܟܬܝܘ ܩܕܝܫܘܬܐ، ܕܚܘܙܐ ܕܒܝܙܢܣ، ܐܪܘܣܐ ܝܘܢܝ̈ܐ، ܗܘܟܐ ܟܣܝܡܝ ܨܠܝܒܬܐ ܥܠ مقلب. ܗܢܐ ܠܐ ܗܘܟܐ ܟܫܪܚܝ ܠܗ. ܝܥܢܝ ܟܠ ܥܕܬܐ ܟܬܠܗ ܐܘ شكل ܕܟܫܪܚܐ ܘܡܕܐܢܐ. ܐܚܢܢ ܟܡܝܢܐ ܩܐܡ، ܗܢܐ ܟܕܡܝ مثلاً ܒܙܩܝܦܘܬܐ ܡܥܠܩ ܥܠ ܐܘ ܩܝܣܐ ܕܨܠܝܒܐ ܓܡܠܐ. ܐܚܢܢ ܟܬܠܢ respect ܠܢ ܘܐܝܩܪܐ، ܝܥܢܝ ܐܚܢܢ ܐܝܢܐ ܩܕ ܟܡܝܢܐ ܡܕܐܢܐ ܠܐ ܟܡܢܩܨܝܢܐ ܒܥܕܬܐ ܢܫܐ، ܟܬܠܢ respect ܘܡܕܐ ܟܣܝܡܝ، ܒܣ ܐܝ ܥܕܬܐ ܐܝܕܐ ܡܘܠܦ ܠܗ ܠܢ، ܒܬܪ ܡܝ ܩܝܡܬܐ ܕܩܐܡ ܡܫܝܚܐ، ܠܐ ܟܘܐ ܕܦܝܫ. ܗܢܐ غير شكل ܟܫܪܚܝ ܠܗ، ܘܟܬܠܢ respect ܠܚܕܕܐ. ܗܢܐ ܗܘܟܐ، ܘܐܚܢܢ ܗܘܟܐ. ܥܘܕ ܣܝܕܝܢܐ، ܒܠܟܐ ܠܬܝܘ ܓܠܒܐ problem ܪܒܐ، ܒܠܟܐ ܥܠ ܕܠܬܢܐ ܝܠܝܦܐ ܠܘ ܡܕܐܢܐ، ܙܘܚ ܠܘ ܗܢܕ. ܐܝ ܥܕܬܐ ܐܝܕܐ ܢܘܣܪܝܬܐ ܒܘ ܗܢܕ. ܡܚܬܝܘ ܐܣܪܬܐ ܕܡܫܝܚܐ ܥܠ ܐܘ ܨܠܝܒܐ، ܠܐ ܟܡܩܒܠܝ، ܗܝܟ ܠܐ ܟܡܩܒܠܝ. ܐܘܟܐ ܡܘ ܓܒܢܐ ܒܘ ܗܢܕ، ܡܨܪܝܢܐ ܒܩܘܪܢܟ ܙܬܪ ܡܢܝܢܐ. ܐܢ ܐܘ ܡܕܐ ܕܟܬܝܘ ܠܓܘܪܢ ܕܝ ܡܫܠܡܢܘܬܐ ܕܘ tradition، ܐܝ ܕܪܒܐ ܕܝܠܦܝ ܠܗ ܡܘ ܟܬܒܐ ܩܕܝܫܐ ܡܢ ܢܒܘܗܬܐ، ܗܘܟܐ ܢܐ ܦܝܫܐ. ܐܚܢܢ ܡܘ ܓܒܢܐ ܥܡ ܚܒܠ ܕܘܡܢܐ، ܓܠܒܐ ܡܚܦ ܠܢ ܘܐܢܐ ܩܕ ܟܡܢܐ ܗܢܘ ܓܡܠܬ ܘܗܢܘ ܓܡܠܬ ܘܗܢܘ ܓܡܠܬ، ܥܡ ܡܘ ܙܒܢܐ ܠܐ ܟܦܝܫ ܡܕܐ ܠܓܘܪܢ ܕܘ ܝܠܦܢܐ ܕܝܕܢ. ܐܘܟܝ؟ ܬܘܕܝ ܓܠܒܐ ܝܘܢܣ. ܫܘܐܠܐ ܕܬܪܬܝ ܣܬܐ ܟܬܠܝ، ܐܝܢܐ ܩܐ ܐܢܐ ܕܗܘܐ ܠܝ ܐܠܘ ܨܠܝܒܝܙܝ ܡܫܝܚܐ ܥܠܘ ܨܠܝܒܐ ܚܛܝܨܐ ܝܐ ܐܘ ܠܬܝܘ ܚܛܝܨܐ؟ ܬܘܕܝ ܠܘ ܬܘܪܓܡܐ ܘܚܘܠܡܢܐ ܐܠܟܘ. ܬܘܕܝ. ܝܘܢܣ ܠܬܝܘ ܚܛܝܬܐ ܠܐ، ܐܢܐ ܠܐ ܗܘܟܐ ܟܡܢܐ ܠܐ ܗܝܟ ܠܬܝܘ ܚܛܝܬܐ، ܒܣ ܟܡܢܐ ܕܘܡܢܐ ܕܡܝܢܐ ܠܓܘܪܢ ܕܘ ܝܠܦܢܐ ܕܝܕܢ، ܕܝ ܥܕܬܐ ܐܝܕܢ، ܗܘܟܐ ܟܐܡܪ. ܒܣ ܠܐ ܠܬܝܘ ܚܛܝܬܐ. ܕܡܝܢܐ ܥܘܕܐ، ܐܚܢܢ ܥܕܬܐ ܐܝܕܢ ܩܒܠ ܕܐ ܨܠܡܐ ܝܐ، ܒܣ ܐܢܐ ܩܕ ܗܘܐ ܠܢ ܨܠܡܐ ܕܝܢ ܕܐܬܢܐ ܕܡܫܝܚܐ ܠܐ، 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 أبداً ܠܬܝܘ ܚܛܝܬܐ ܡܕܐܢܐ، ܐܘܟܝ؟ ܒܣ ܐܝܢܐ ܩܐ ܕܡܝܢܐ ܥܘܕܐ ܗܢܘ ܚܕ ܚܣܝܕܐ ܡܨܠܝܒܐ ܣܘܪܝܝܐ ܝܐ. ܕܗܘܐ ܡܫܝܚܐ ܥܠܡ ܕܡܝ ܠܐ ܬܝܘ ܨܠܝܒܐ ܣܘܪܝܝܐ، ܒܣ ܗܐ ܝܘ. ܗܕܐ ܐܘܚܐ tradition ܝܘ ܕܥܕܬܘܬܐ. ܬܘܕܝ ܝܘܢܣ، ܐܠܗܐ ܡܩܘܐ ܠܘܟ. ܫܘܐܠܐ ܐܚܪܢܐ ܡܘܬܫܬ. ܫܒܩܘܢܐ. ܫܘܐܠܐ ܐܚܪܢܐ ܡܘܬܫܬ ܟܝܬܘ، ܩܐ ܟܘܙܥܝܢܐ ܐܒܥܐ، ܐܝܟ ܕܒܨܘܪܐ ܒܝܘܡܐ ܕܥܪܘܒܬܐ ܕܙܩܝܦܘܬܐ. ܟܡܢܐ ܒܠܟܐ ܗܕܐ ܥܕܐ ܒܝ ܢܣܪܝܝܐ ܒܣ ܣܝܕܢܐ ܒܘܥܘ. ܗܝܡܢ، ܐܘܠܐ ܟܡܢܐ ܐܝ مسألة ܕܐܒܥܐ ܕܨܒܘܥܐ، ܝܥܢܝ ܐܝܕܐ ܟܝܬ ܢܫܐ ܡܢ ܐܚܢܢ ܟܗܢ̈ܐ ܕܪܚܡ ܕܡܓܘܒ ܠܢ ܘܡܦܨܚܢܐ ܙܘܕܬܪ. ܝܥܢܝ ܠܐ ܟܘܕܢܐ ܐܘܚܐ ܒܠܟܐ ܥܕܐ ܡܥܪܒܝܬܐ ܝܘ ܕܡܕܘܠܢ ܕܝܠܦܝܢܐ، ܠܐ ܟܘܕܢܐ ܢܫܐ ܕܩܕܪ ܡܥܘܢ، ܝܥܢܝ ܟܬܠܝ ܫܘܐܠܐ، ܟܬܠܝ ܦܘܢܝܐ، ܒܣ ܠܐ ܟܘܕܢܐ ܕܐܡܪܢܐ ܠܗ ܐܘ ܦܘܢܝܐ ܕܝܢܐ ܕܟܬܠܝ. ܡܘܚܐ ܓܘ ܡܦܨܚܢܐ ܒܠܟܐ ܐܘܚܐ ܟܪܝܐ ܓܠܒܐ ܠܐ ܒܘܥܘ ܠܐ ܝܪܝܟܐ ܟܪܝܐ ܡܢ ܢܫܐ ܡܠܦܢ̈ܐ ܘܐܚܢܢ ܟܗܢ̈ܐ. ܐܒܘܢܐ ܩܫܐ ܩܘܪܝܠܘܣ ܟܚܙܝܢܘܟ ܡܥܠܝ ܕܘܬ. ܒܪܟ ܡܪܝ ܐܒܘܢ ܡܥܠܝܘ. ܐܥܠܝ ܨܒܘܬܐ ܕܝܢܐ ܩܕ ܟܡ ܓܘܢܝܢܐ ܐܒܥܐ، ܢܩܐ ܩܪܐ ܠܝ ܗܘܐ ܐܘܚܐ ܦܘܫܩܐ، ܗܝ ܩܘܝܡܬ ܒܩܝܢܘܬܐ ܣܬܐ ܣܝܕܢܐ ܐܝܟ ܕܟܕܥܘܬܘ ܟܠ ܚܟܝܡܐ ܡܦܫܩ، ܒܣ ܐܘܚܐ ܚܙܐ ܠܝ ܡܕܐ ܩܪܝ ܗܘܐ ܒܩܡܝܬܐ ܦܨܝܚܘܬܐ ܝܘ، ܐܟ ܓܘܢܐ ܦܨܝܚܘܬܐ ܢܐ ܕܩܝܡܬܐ ܕܐܚܢܢ ܟܘܒܝܢܐ ܠܢܘܫ ܐܢ ܐܚܢܢ ܦܨܝܚܝܢܐ ܒܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܘܕܬܪܝܣܬܐ ܟܠ ܓܘܢܐ فضيلة ܡܝܬܪܬܐ، ܡܐ ܡܝܬܪܬܐ ܝܘ، ܕܟܠܙܡ ܗܘܢ ܓܒ ܡܫܝܚܝ̈ܐ ܟܠܝܗܝ، ܘܫܡܥܢܐ ܦܘܫܩܐ ܐܚܪܢܐ ܣܬܐ، ܐܢܘ ܐܝܢܐ ܩܕ ܟܐܡܪ ܒܐܓܪܬܐ ܕܦܘܠܘܣ ܐܢܘ ܟܝܬ ܡܘܗܒܬܐ ܡܫܚܠܦܐ، ܟܝܬܘ ܚܕ ܟܡܓܓܠ ܒܠܫܢ̈ܐ ܘܚܕ ܗܘܚܐ، ܝܥܢܝ ܐܡ ܡܫܝܚܝ̈ܐ ܟܠܗ ܣܬܐ ܟܘܢ ܚܕ، ܘܟܠ ܚܕ ܟܬܠܗ ܡܘܗܒܬܐ ܒܫܟܠ ܘܟܠܝܢܐ ܟܡܫܦܪܝܢܐ ܚܕܕܐ. ܗܘܚܐ ܫܡܥܢܐ ܢܩܐ ܦܘܫܩܐ ܗܘܚܐ ܥܠ ܐܟ ܓܘܢܐ ܕܐܒܥܐ. ܝܐ ܐܒܘܢܐ ܩܘܪܝܠܘܣ، ܐܠܗܐ ܡܩܘܐ ܠܘܟ. ܒܪܟ ܡܪܝ ܣܝܕܢܐ. ܢܫܐ ܐܚܪܢܐ ܟܘܒܐ ܕܐܡܪ ܥܠ ܐܘ ܡܕܐ ܕܡܠܐ ܗܘܐ ܐܒܘܢܐ ܕܡܘܙܕ. Okay، ܬܘܕܝ ܐܒܘܢܐ ܩܘܪܝܠܘܣ، ܐܠܗܐ ܡܩܘܐ ܠܘܟ. ܟܚܙܝܢܐ ܫܘܐܠܐ ܣܬܐ ܟܡܢܐ ܝܠܗ ܝܐ ܡܫܝܐ ܠܗ ܩܝ ܒܘ ܨܘܡܐ ܟܘܟܠܝܢܐ ܢܘܢ̈ܐ، ܐܝܢܐ ܩܕ ܚܝܪܝܢܐ ܟܬܘܒܐ ܕܐܢܐ ܐܒܗܬܝ ܕܢ ܥܬܝܩ̈ܐ ܒܕܪܐ ܕܡܩܡ، ܓܘܚܟܝ ܗܘܘ ܥܠ غير ܥܡܐ، ܓܘܚܟܝ ܗܘܘ ܐܝ ܕܪܒܐ ܟܘܟܠܝܬܘ ܒܘ ܨܘܡܐ ܢܘܢ̈ܐ. ܝܥܢܝ حتى ܐܝܢܐ ܩܕ ܩܪܝܢܐ ܒܘ ܟܬܘܒܐ ܕܐܘܪܥܘܬܐ ܕܒܪ ܨܠܝܒܝ، ܒܪ ܨܠܝܒܝ ܟܐܡܪ ܠܐ ܒܝܙܢܛܝܐ ܟܬܐ ܥܕܐ ܒܘ ܣܘܒܪܐ ܕܝܘܠܕܬܐ ܐܠܗܐ ܟܘܟܠܝ ܢܘܢ̈ܐ، ܝܥܢܝ ܟܘܬܘ ܡܩܒܠ ܕܬܐ، ܝܥܢܝ ܐܝ ܕܪܒܐ ܟܘܟܠܝܬܘ ܢܘܢ̈ܐ ܣܬܐ ܒܨܪܢܐ ܒܘ ܫܟܠܢܐ. ܐܢܐ ܩܐ ܦܛܪܝܪܟܐ ܐܠܝܣ ܬܠܝܬܝܐ، ܝܥܢܝ ܒܬܪ ܡܫܬܐ ܕܘ ܣܝܦܐ ܥܡܐ ܐܝܢܐ ܩܕ ܙܐ ܗܘܐ ܐܡܪܝܟܐ ܡܥܪܒܝܬܐ، ܓܪܒܝܬܐ، ܠܬܝܢܝܬܐ، ܝܥܢܝ ܡܩܡ ܠܐ ܒܝܘܡܐ ܡܛܢ ܗܘܐ ܒܓܡܝܥܐ ܒܣܦܝܬܐ ܙܢ ܗܘܐ، ܦܝܫܝ ܗܘܘ، ܝܥܢܝ ܢܩܕ ܒܝܪܚܐ ܗܘܠ ܕܡܛܢ، ܐܢܐ ܩܐ ܟܬܘܐ ܒܙܒܢܐ ܕܡܝܢܐ ܒܘ ܨܘܡܐ ܗܘܐ، ܒܘ بحر ܒܘ ܝܡܐ ܡܢ ܓܕ ܕܘܟܠܝ. ܐܕܐ ܐܝܬܘ ܒܘ ܫܟܠܢܐ ܗܕܝ ܗܕܝ ܒܬܪ ܥܒܪ ܗܘܐ، ܘحتى ܓܒܘ ܥܡܝ ܕܢ ܐܘ ܗܢܕܘܝܐ غير ܡܘܟܠܐ ܕܢܘܢ̈ܐ، ܘܕܡܝܢܐ ܕܘ ܗܢܕܘܝܐ ܣܘܪܝܝܐ ܝܢܐ، ܥܝܠ ܕܝ ܥܕܬܐ ܕܢ ܕܐܢܛܝܘܟܝܐ ܣܘܪܝܝܐ ܝܢܐ، ܒܘ ܨܘܡܐ ܩܕܝܫܐ، ܐܚܢܢ ܟܡܩܛܥܝܢܐ ܡܘ ܒܨܪܐ، ܡܝ ܓܘܝܬܐ، ܡܘ ܚܠܒܐ، ܗܢܐ ܒܣ ܒܨܪܐ ܠܐ ܟܘܟܠܝ. ܓܘܝܬܐ، ܚܠܒܐ، ܩܛܝܪܐ ܒܘ ܨܘܡܬܐ ܟܝܒܢ ܕܘܟܠܝ. ܝܥܢܝ ܐܘ ܛܘܟܣܐ، ܝܥܢܝ ܚܕܡܬ، ܐܘ ܦܘܩܕܢܐ ܕܘ ܨܘܡܐ ܐܠܗܝܐ ܝܘ، ܒܣ ܐܘ ܛܘܟܣܐ ܐܒܗܝܐ ܝܘ. ܝܥܢܝ ܚܟܝܒܐ ܡܘܙܕ ܘܡܢܩܨ ܒܘ ܨܘܡܐ ܡܢ ܚܟܝܒܐ. ܒܘ ܗܢܕ ܚܕܡܠܝ ܟܘܟܠܝ ܓܘܝܬܐ، ܚܠܒܐ، ܩܛܝܪܐ، ܓܒܝܢܐ ܠܝܬܘ ܡܝܕܢܐ. ܒܪܟ ܡܪܝ ܣܝܕܢܐ، ܬܘܕܝ ܠܘ ܦܘܢܝܐ. ܘܫܘܐܠܐ ܐܚܪܝܐ ܕܐܕܝܘܡܐ، ܡܥܠܐ ܠܗ ܐܝܕܗ ܟܡܢܐ ܐܒܘܢܐ ܙܝܬܘܢ، ܫܒܩܘܢܐ ܐܝܕܐ ܕܡܢܘ ܦܘܕܘ. ܐܒܘܢܐ ܙܝܬܘܢ. ܒܪܟ ܡܪܝ ܐܒܘܢ ܡܥܠܝܘ، ܬܘܕܝ ܠܘ ܬܘܪܓܡܐ ܒܣܝܡܐ ܟܬܝܘ ܡܘܬܪܢܐ. ܣܝܕܢܐ، ܐܢܐ ܟܬܠܝ ܫܘܐܠܐ ܒܫܘܪܐ، ܟܪܟܢܐ ܡܓܪܒܢܐ ܟܪܟܢܐ ܥܠ ܣܬܐ، ܐܠܐ ܠܐ ܚܙܐ ܠܝ ܦܘܢܝܐ ܩܐ، ܝܥܢܝ ܗܬܘ ܡܪܟܘ طبعا ܥܠ ܐܠܝ ܬܨܒܝܬܐ ܟܡܬܐ، ܐܢܘ ܐܚܢܢ ܟܡܠܒܫܝܢܐ ܕܡܝܢܐ ܐܝ ܥܕܬܐ ܓܘܢܐ ܟܡܐ، ܘܐܕܘ ܟܚܙܝܢܐ ܐܢܐ ܡܥܝܬܘܬܐ ܕܢ ܣܬܐ حتى ܐܣܪܬܘܬܐ ܕܩܕܝܫܐ ܟܡܟܣܢܐ ܓܘܢܐ ܒܘ ܓܘܢܐ ܟܡܐ. حتى ܐܘ ܡܕܒܚܐ ܣܬܐ ܣܝܕܢܐ، ܝܥܢܝ ܫܘܐܠܝ ܕܝ ܗܠ ܐܘ ܛܟܣܢܐ، ܝܥܢܝ ܛܟܣܐ ܥܬܝܩܐ ܝܘ، ܐܘ ܡܕܐ ܟܬܝܒܐ ܝܘ، ܐܘ ܥܝܕܐ ܥܒܪ ܚܕܬܐ ܓܒܝܢܐ ܠܝ ܥܕܬܐ. ܗܠ ܐܢܐ ܟܚܙܝܢܐ ܐܘ ܚܫܐ ܣܝܕܢܐ، ولو okay ܗܝ ܚܫܐ ܝܘ ܟܝܬ ܟܪܝܘܬܐ، ܐܠܐ دائما ܟܝܬ ܚܝܪܬܐ ܠܝ ܦܨܝܚܘܬܐ ܕܝ ܩܝܡܬܐ ܣܬܐ. ܐܘ ܠܘܚܙܐ ܣܝܕܢܐ ܒܘ ܟܬܒܐ ܕܗܘܕܘܝܐ ܠܒܪ ܥܒܪܘܝܐ، ܟܡܛܐ ܡܡܠܠܐ ܕܡܪܝ ܝܥܩܘܒ ܕܪܗܘܝ، ܟܐܡܪ ܐܘ ܡܕܒܚܐ ܒܝܘܡܐ 1 ܒܠܚܘܕ ܟܡܝܡܘܕܐ ܐܝ ܬܟܣܝܬܝܕܐ، ܘܟܡܝܢܕܦ، ܟܡܝܬܫܚ ܒܡܝ̈ܐ ܕܘܪ̈ܕܐ. ܟܐܡܪ ܗܐ ܐܘ ܝܘܡܐ، ܐܘ ܝܘܡܐ ܕܥܪܘܒܬܐ ܕܝ ܙܩܝܦܘܬܐ ܝܘܐ ܒܠܚܘܕ. ܐܢܐ ܡܘܚܐ ܘܫܘܠܐ ܕܝ ܣܝܕܢܐ ܥܠ ܨܒܘܬܐ ܕܘ ܓܘܢܐ ܟܘܡܐ. ܬܘܕܝ ܣܝܕܢܐ ܘܪܡܫܐ ܒܪܝܟܐ، ܒܪܟ ܡܪܝ. ܬܘܕܝ ܣܓܝ ܐܒܘܢܐ. ܕܚܝܪܝܬܘ ܒܘ ܚܫܐ ܕܡܩܡ ܡܣܝܡܝ ܗܘܘ، ܕܡܝܢܐ ܐܝܢܐ ܩܕ ܡܩܠܒܝ ܗܘܘ ܐܘ ܗܪܘܪܬܐ، ܡܩܡ ܠܐ ܬܘܢܐ ܩܐ ܗܪܘܪܐ ܡܛܟܣܚ ܕܐܕܝܘܡܐ ܣܡܘܩܐ ܒܘ ܚܫܐ ܟܘܡܐ، ܕܡܝܢܐ ܐܘ ܗܪܘܪܐ ܒܫܒܬܐ ܕܘ ܚܫܐ ܐܢ ܗܐ ܚܙܝܢܘܝܐ ܝܢܐ ܡܩܠܒܝ ܠܗ. ܐܢܐ ܩܐ ܐܘ ܓܘܢܐ ܡܢ ܗܘܐ ܗܘܐ، ܣܡܘܩܐ ܫܦܝܪܐ، ܣܡܘܩܐ ܡܚܪܒܛܐ، ܡܩܠܒܝ ܗܘܘ ܠܗ. ܐܘ ܟܗܢܐ، ܐܘ ܚܣܝܐ ܕܡܝܢܐ ܐܢܐ ܩܕ ܠܒܫ ܗܘܐ، ܕܡܝܢܐ ܒܘܥܕܐ ܕܠܡܝܢܐ، ܐܘ ܒܥܪܘܒܬܐ ܕܙܩܝܦܘܬܐ ܡܢ ܣܝܡܐ، ܡܩܠܒ ܗܘܐ ܐܝ ܒܕܠܝܕܐ ܥܠ ܡܩܠܒ ܝܥܢܝ ܚܫܐ ܢܐ. ܠܐ ܬܘܐ ܟܘܡܐ. ܒܣ ܐܘ ܬܩܠܝܒܐ ܣܬܐ ܒܫܟܠ ܕܚܫܐ ܗܘܐ. ܟܕ ܐܡܪ ܠܗ ܐܘ ܐܒܘܢܐ، ܐܘ ܢܘܣܐ ܠܚܙܐ ܠܝ ܡܕܢܐ، ܗܪܟܐ ܒܣ ܡܪܢ ܦܛܪܚܘ ܙܟܝ، ܟܡܬܟܪ ܒܟܬܒܬܐ ܡܕܢܐ، ܟܐܡܪ ܐܝ ܥܕܬܐ ܟܡܝܬܠܒܫܐ ܘܟܘܡܐ. ܗܢܐ ܗܘܟܐ ܟܐܡܪ، ܒܣ ܕܘܡܢܐ ܫܪܐ ܠܗ، ܟܕ ܐܡܪ ܠܗ ܐܘ ܐܒܘܢܐ، ܝܥܢܝ ܓܒ ܐܒܗ̈ܬܐ ܕܡܫܓܠ ܠܗ ܥܠ ܐܘ ܓܘܢܐ ܟܘܡܐ ܠܝܬܐ. ܟܬܘܢܐ ܩܬܝ ܥܕܬܐ ܡܥܪܒܝܬܐ ܘܥܕܬܐ ܕܟܬܘܠܝܟܐ ܕܝܢܐ ܠܓܘܪܢ ܕܟܠ ܦܣܘܩܐ، ܟܬܢܐ ܩܬ ܒܫܬܐ ܓܘܢܐ ܠܝܠܐ، ܝܘܢܐ ܩܬ ܝܪܘܩܐ، ܝܘܢܐ ܩܬ ܣܡܘܩܐ، ܝܘܢܐ ܩܬ ܚܘܪܘܝܐ، ܠܐܟܐ ܐܚܢܢ ܒܥܕܬܢ ܟܡܓܪܒܝ ܕܡܣܬܥܡܠܝ ܐܗܐ ܓܘܢܐ، ܒܣ ܐܚܢܢ ܠܝܬܠܢ ܓܘܢܐ ܒܥܕܬܐ. ܝܥܢܝ ܠܝܬܠܢ ܐܘ ܦܘܫܩܐ ܕܓܘܢܢܝ ܟܠ ܦܣܘܩܐ ܐܘ ܟܠ وقت ܕܡܣܬܥܡܠܝܢ ܐܗܐ ܓܘܢܐ. ܒܫܒܬܐ ܕܘ ܚܫܐ ܗܘܝ ܥܕܐ، ܒܣ ܟܕ ܐܡܪ ܠܗ ܐܘ ܐܒܘܢܐ ܡܕܐ ܝܠܦܢܐ، ܗܝܡܢ ܐܘ ܢܘܣܐ ܠܚܙܐ ܠܝ، ܘܬܘܕܝ ܐܒܘܢܐ ܙܝܬܘܢ ܕܝ ܡܢܗܪܢܘܬܐ ܕܘ ܡܕܒܚܐ ܩܕܝܫܐ، ܒܠܟܐ ܡܕܢܐ ܗܘܐ ܣܒܒ ܚܙܬܪ ܟܪܚ، ܐܘ ܚܕ ܟܪܚ، ܟܘܕ ܐܢܐ ܟܬܘ ܡܢܦܘܢܐ ܟܗܢܐ ܒܝܢܬܝܢܐ، ܐܘ ܚܕ ܗܘܐ ܠܗ ܗܘܟܐ ܢܘܗܪܐ ܐܝܕܐ ܠܘ ܐܕܝܘܡܐ، ܟܝܒܢ ܡܫܕܪܝܢܐ ܠܚܕܘܕܐ، ܐܘ ܚܕ ܟܡܦܨܚ ܕܡܘܙܕ ܥܠ ܐܘ ܝܠܦܢܝܕܐ، ܘܕܡܢܗܪܝܢܐ ܚܕܘܕܐ، ܬܘܕܝ ܓܠܒܐ ܐܒܘܢܐ. ܒܪܟ ܡܪܝ ܣܝܕܢܐ، ܟܝܕܝ ܒܣ ܚܒܪܐ ܕܐܡܪܢܐ، ܒܘ ܟܬܒܢܐ ܣܝܕܢܐ ܕبحوث ܕܬܪܝ ܟܐ ܕܟܪ ܐܘ ܡܕܢܐ إنه ܐܝ ܫܒܬܐ ܕܘ ܚܫܐ ܟܠܗ ܟܐ ܠܒܫܐ ܟܘܡܐ ܘܟܐ ܫܪܚ ܣܬܐ ܐܝ ܫܒܬܐ ܕܘ ܚܫܐ ܟܠܗ ܦܛܪܚܘ ܙܟܝ ܐܗ ܨܠܘܬܝܕܐ ܥܡܝܢܐ بحوث ܕܬܪܝ ܣܝܕܢܐ. ܒܣ ܗܘܟܐ ܒܥܢܐ ܕܐܡܪܢܐ. ܬܘܕܝ ܐܒܘܢܐ، ܬܘܕܝ ܣܓܝ، ܐܠܗܐ ܡܩܘܐ ܠܘܟ. ܬܘܕܝ ܓܠܒܐ. ܬܪܝ ܫܘܐܠ̈ܐ ܟܝܬܘ ܗܫ، ܐܘ ܩܡܘܝܐ ܠܝܬܘ ܐܫܡܘ ܟܬܝܒܐ، iPhone ܒܣ. ܒܥܘ ܦܬܚ ܐܘ ميكروفون. ܒܪܝܟ ܪܡܫܐ، ܣܝܕܢܐ ܬܘܕܝ ܓܠܒܐ، ܒܪܟ ܡܪܝ. ܐܠܗܐ ܒܪܟ ܫܝܢܐ ܒܫܠܡܐ، ܡܢ ܟܡܫ ܗܪܟܐ ܐܝܒܠܐ ܬܘܬܣ ܘܐܘܐ ܒܪܝܕܝ ܡܚܬ ܠܗ ܐܫܡܗ ܕܘ iPhone. ܐܘܠ ܢܚܐ ܟܬܠܢ ܫܒܗܪܐ ܓܠܒܐ ܒܬ ܬܪܓܡܬ ܣܝܡܬܐ، ܒܣ ܠܐ ܩܕܪܐ ܘܝܢܐ ܕܥܒܪܐ ܘܝܢܐ ܐܕܝܘܡܐ ܗܘܝ ܠܝ ܓܕܐ ܒܫܘܬܐ ܡܘ ܬܪܓܡܢܐ ܕܚܕܝܪܐ ܠܗ. ܟܬܠܝ ܠܘܟ ܫܘܝܠܐ ܥܠ ܐܘ ܨܘܡܐ ܕܐܢ 40 ܝܘܡ̈ܐ. ܡܩܐ ܟܝܒܥܐ ܚܕ ܗܘܐ ܩܫܝܐ، ܝܥܢܝ ܒܘ ܡܘܟܠܐ ܕܠܐ ܚܝܠܐ. ܕܡܝܢܐ ܐܘܐ ܒܪܝܕܝ 14 ܫܢ̈ܐ ܢܐ ܫܩܝܕܘܟ ܟܪܝܐ ܕܐܗܐ ܨܠܘܬܝܕܘܟ. ܓܠܒܐ ܩܫܝܐ ܐܟܬܘ ܒܘ ܨܘܡܐ، ܝܥܢܝ ܡܢ ܕܟܒܥ ܕܐܟܠ، ܟܠܙܡ ܩܪܐ ܥܠ ܐܝ ܦܟܝܬܐ، ܥܠ ܟܠ ܕܪܡܢܐ، ܟܠܙܡ ܕܕܥ ܡܐ ܟܝܬܒܐ. ܢܩܘܬܐ ܟܟܬܒ ܡܕܐ ܕܡܝܢܐ ܕܟܬܝܒܐ ܒܠܟܐ ܚܠܝܛܐ ܒܐܝ ܦܟܝܬܐ، ܟܕܐܡܪ ܝܐ ܣܩܝܐ ܡܕܢܐ، ܠܐ ܟܐ ܕܐܟܢܗ. ܐܢܐ ܟܡܠܐ ܗܩܐ ܚܠܘܐ ܩܫܝܐ ܟܐܡܪ ܒܠܐ ܡܐ ܥܕܬ ܕܐܡܪ ܗܘܐ ܠܘܟ، ܕܡܝܢܐ ܐܣܪܝܝܐ ܒܘ ܗܢܕ، ܒܣ ܥܠ ܐܘ ܒܨܪܐ ܕܟܐ ܨܝܡܝ. ܥܕܬ ܐܡܪ ܠܝ ܠܗ ܡܢ ܚܪ ܐܣܪܝܝܐ ܕܟܬܢܐ ܣܘܪܝܝܐ ܒܘ ܗܢܕ، ܒܣ ܝܥܢܝ ܥܕܬ ܢܐ ܗܢܝ، ܡܕܐ ܐܘ ܒܨܪܐ ܥܠ ܪܘܚܝܐ، ܐܡܐ ܕܢܐ ܐܚܪܢܐ ܟܐܟܠܢܗ. ܗܝ ܟܐܡܪ ܠܗ، ܐܚܢܐ ܗܪܟܐ ܟܐ ܥܝܫܝܢܐ ܐܝܢܐ ܩܐ ܣܘܪܝܝܐ ܝܢܐ، ܐܝܢܐ ܩܐ ܡܕܢܐ ܟܠܙܡ ܨܝܡܝܢܐ ܠܗ. ܗܕ ܡܐ ܟܬܠܘܟ ܚܙܝܬܐ ܠܘ ܡܕܢܐ ܐܒܘܢܐ، ܕܡܝܢܐ ܗܪܝ ܒܢܝ ܐܡܐ ܕܢܢܝ، ܣܝܕܢܐ ܫܦܩܘܢܐ، ܡܩܐ ܟܝܒܥܐ ܚܕ ܗܘܐ ܩܫܝܐ ܒܘ ܡܕܢܐ. ܬܘܕܝ ܓܠܒܐ. ܐܠܗ ܟܘܕܢܐ، ܬܘܕܝ ܣܓܝ ܠܫܘܐܠܝܕܟ، ܗܬܐ ܟܦܝܫܐ ܫܦܩܘܢܐ ܐܘ ܗܘܢܐ ܕܘ إنسان، ܝܥܢܝ ܐܝ ܕܪܒܐ ܟܡܩܒܠ ܐܘ ܡܕܢܐ، ܝܥܢܝ ܚܪܘܢܐ ܐܘܟܐ ܒܫܟܠ، ܝܥܢܝ ܡܫܝܠܚ ܐܘܟܐ ܟܡܚܣܢܐ ܒܚܘܒܐ ܟܡܫܝܠܬ ܫܘܐܠܢܐ، ܒܩܡܝܬܐ ܡܢ ܟܐܡܪ ܟܝܬܘ ܓܠܒܐ ܡܢ ܐܒܗ̈ܬܝܕܢ، ܗܘܟܐ ܥܝܫܝ ܗܘܘ ܒܩܫܝܘܬܐ ܒܥܒܕܐ ܓܠܒܐ ܩܫܝܬܐ، ܡܢ ܟܐܡܪ ܐܘ ܦܓܪܝܕܢ، ܐܝ ܢܦܫܝܕܢ، ܫܘܒܩܢܘ ܣܝܕܢܐ، ܒܣ ܗܘ ܟܐ ܫܡܥܝܢܐ. ܚܙܕܝܕܘܟ. ܟܡܘܢ ܩܛܝܥ ܐܘ ܐܢܬܪܢܬ، ܐܫܡܘ ܟܠܝܢܐ. ܫܡܥܝܬܘ ܠܝ ܐܘܥܕܐ؟ ܐܢܐ ܩܐ ܐܝ. ܒܣ ܕܝܬܐ. ܫܡܥܝܬ؟ ܐܝ. ܐܝ. ܫܡܥܝܬܘ ܠܝ ܐܘܥܕܐ؟ ܐܝ ܣܝܕܢܐ. ܟܘܡܢܘ، ܐܘܟܝ، ܬܘܕܝ ܣܓܝ ܠܝܢܕܐ. ܟܘܡܢܘ ܐܘ ܐܢܣܢܐ ܩܬܘ ܚܕ ܩܫܝܘܬܐ ܙܘܕܬܪ ܡܘ ܚܝܠܝܕܐ، ܐܠܗܐ ܠܘ ܣܝܡ، ܢܩܬ ܟܬܘܐ ܥܒܕܐ ܚܢܝ ܣܝܡܝ ܗܘܐ ܒܩܫܝܘܬܐ، ܢܩܬ ܗܘܐ ܗܘܐ ܐܘ ܣܒܒ ܕܡܝܬܝ ܣܬܢܐ، ܡܘ ܟܦܢܐ ܡܢܫܦܝ ܗܘܐ ܪܘܚܝܐ، ܗܘ ܣܬܐ ܚܛܝܬܐ، ܝܥܢܝ ܚܕ ܐܢܣܢ ܕܩܛܠ ܪܘܚܐ، ܗܘ ܣܬܢܐ ܚܛܝܬܐ ܝܘ. ܝܥܢܝ ܐܘ ܦܓܪܢܐ، ܐܘ ܓܘܫܡܢܐ، ܐܠܗܐ ܗܘܠܐ ܠܢ ܝܘ ܐܝ ܪܘܚܬܐ ܡܘܗܒܬܐ، ܝܥܢܝ ܟܠܙܡ ܚܕܘܐ ܠܗ ܡܪܐ، ܒܣ ܒܥܝܢܝ ܘܟܣܐ ܚܡܚܬ ܠܗ ܬܘ ܟܣܐ ܕܢܦܩ ܡܘ ܕܪܒܐ ܕܐܠܗܐ، ܘܓܠܒܐ ܛܘܝܐ ܗܘ ܐܢܣܢ ܕܗܘܐ ܡܪܐ ܪܘܚܐ ܕܨܝܡ، ܒܣ ܢܩܚܬܐ ܟܘܡܢܘ ܕܡܢܘ ܠܐ حرفي، ܠܐ ܡܕܐ ܐܬܘܬܝܐ ܡܝܕܝܢܐ ܠܗ، ܢܩܬ ܟܛܥܢܐ، ܡܢ ܚܘܙܝܘܕܐ ܠܗ، ܢܩܘܨܐ ܠܗ، ܦܠܢ ܡܕܐ ܠܗ، ܦܠܢ، ܒܣ ܟܚܙܬ ܓܡ ܩܬܠܝܢܐ ܥܡ ܚܕܕܐ، ܓܡ ܐܟܘܝܢܐ ܚܕܕܐ، ܓܡ ܡܚܝܢܐ ܠܚܕܕܐ، ܓܡ ܥܓܙܝܢܐ ܚܕܕܐ، ܗܘ ܓܡܠܬ، ܒܣ ܡܢ ܕܟܬܐ ܐܘ ܨܘܡܐ، ܠܐ ܗܢܐ ܟܐ ܒܗ ܚܠܘܐ ܐܘ ܠܐ ܒܗ ܚܠܘܐ. ܝܗܘܐ ܗܘܝܢܐ ܐܢܫ̈ܐ ܛܘܐ، ܢܩܬ ܠܐ ܐܝܕܚܬܐ ܣܬܢܐ ܓܡܠܬ، ܐܠܗܐ ܠܐ ܟܚܝܪ ܓܠܒܐ. ܡܢܬܢ ܠܟܘ ܡܬܠܐ، ܢܩܐ ܕܐܬܝܢܐ ܚܣܝܐ ܚܬܐ ܠܡܪܥܝܬܐ، ܟܡܢܘ ܒܝܬܝ ܟܐ، ܚܙܢܐ ܡܠܦܢܐ ܒܠܝ، ܐܥܡܢܐ ܝܡܝ ܒܝܬܝ ܟܐ، ܟܡܢܘ ܟܘܬܠ ܒܘܠܐ، ܬܡܘܣ ܡܫܝܪܝ ܡܢܘ ܟܬܘ ܡܢ ܕܗܘܝܐ ܒܝܢܘܬܝܟܘ ܨܠܡ ܟܠܗ ܡܥܠܝܢܐ ܐܝܕܘܬܐ. ܟܡܝ ܒܘ ܩܕܣ، ܟܬܘܐ، ܝܥܢܝ ܗܬܐ ܬܫܥܝܬܐ ܚܕ ܕܘܓܚ ܚܘܝܐ، ܒܣ ܗܘܝܐ، ܘܢܫܝ ܥܡܢܐ ܠܡ ܦܬܪܐ ܚܘܙܟܐ ܬܫܥܝܬܬܐ. ܟܡܝ ܟܬܘܐ ܚܕ، ܐܘ ܠܐ ܚܕ، ܚܕܬܐ ܙܢܝܐ ܠܒܝܬܐ، ܚܙܐ ܠܗ ܬܪܬܐ ܪܒܬܐ، ܐܒܝܥܝ ܕܓܢܒܝ ܠܗ، ܠܐ ܩܕܪܝ ܡܦܩܝ ܠܗ، ܚܠܡܬܐ ܘܡܬܪܥܐ ܢܥܝܡܐ ܗܘܐ، ܛܘܪܗ ܐܘ ܫܘܪܐ ܟܠܗ ܡܦܩܘܠܗ، ܘܩܐܡ ܒܫܠܘܠܗ ܘܡܚܕܪܘܠܗ ܕܘܟܠܝ، ܗܘܝ ܘܩܬ ܕܗܘܝܐ، ܩܐܡ ܚܕ ܡܢܝܗܝ ܡܝܐܟܘܠܝ ܐܡܪ ܠܗ ܩܝܡܝ ܐܘܡ ܨܝܘܡܢܐ. ܓܢܒܘ ܠܗ ܠܐ ܬܘܐ ܨܘܡܐ، ܛܘܪ ܠܗ ܐܘ ܬܪܥܐ، ܛܘܪ ܠܗ ܐܘ ܫܘܪܐ ܠܐ ܬܘܐ ܨܘܡܐ، ܒܣ ܗܘܝ ܘܩܬ ܡܘܟܠܐ ܨܝܘܡܐ ܗܘܐ. ܝܥܢܝ ܐܘ ܡܕܐ ܕܟܘܡܢܘ ܕܡܢܘ ܐܢܐ ܒܗܘܬܝܕܢ، ܡܪܢ ܝܫܘܥ ܡܫܝܚܐ ܝܢܐ ܩܕ ܡܠܦ ܠܢ، ܐܘ ܨܘܡܐ ܒܦܫܝܛܘܬܐ. ܝܥܢܝ ܐܘ ܡܘܟܠܐ ܠܐ ܬܝܘ ܚܛܝܬܐ، ܒܣ ܝܢܐ ܩܕ ܡܟܠܝܢܐ ܪܘܚܝܢܐ ܡܘ ܡܘܟܠܐ، ܩܕ ܡܪܚܩܝܢܐ ܪܘܚܝܢܐ ܡܝ ܚܛܝܬܐ ܝܘ. ܬܘܕܝ ܓܠܒܐ. ܬܘܕܝ. ܟܝܬܘ ܫܘܐܠܐ ܡܢ ܡܠܦܢܐ ܒܠܝ؟ ܦܩܘܕ ܡܠܦܢܐ ܒܠܝ. ܒܪܟ ܡܪܝ ܐܒܘܢ ܡܥܠܝܘ. ܟܘܢܘ ܫܩܢܐ ܘܝܡܝܢܬܟܘ، ܣܝܕܢܐ، ܒܫܪܠܐ ܐܘܦ ܡܘܠܐ ܟܘܡܟܬܐ ܡܩܕܡܝܢܐ ܛܝܒܘܬܐ ܠܐܠܗܐ ܕܟܬܠܢ ܐܒܘܢ ܡܥܠܝܘ، ܗܘ ܚܕ ܕܟܐ ܝܠܦܝܢܐ ܘܕܟܐ ܫܡܥܝܢܐ ܘܕܟܝܒܢ ܡܫܝܠܝܢܐ ܫܘܐܠܐ. ܐܒܘܢ ܡܥܠܝܘ، ܟܬܠܝ ܫܘܐܠܐ، ܐܝܬܫ ܡܫܬܐ ܩܕܡܝܬܐ ܕܒܬܪ ܡܝ ܬܫܒܘܚܬܐ، ܒܥܕܢܐ ܕܠܠܝܐ ܐܘ ܕܨܦܪܝܐ. ܡܠܦܢܐ، ܒܬܪ ܡܝ ܬܫܒܘܚܬܐ، ܐܝ ܩܕܡܝܬܐ ܗܫ ܩܘܡܐ ܪܒܝܥܝܐ ܝܘ ܒܥܕܢܐ ܕܠܠܝܐ، ܒܬܪ ܐܘ ܩܘܡܐ ܕܒܬܪ ܡܢܗ direct ܒܥܕܢܐ ܕܨܦܪܝܐ. ܝܥܢܝ ܒܬܪ ܬܫܒܘܚܬܐ ܒܚܪܝܬܐ، ܥܕܢܐ ܕܠܠܝܐ، ܟܡܬܡܝܢܐ ܩܘܡܐ ܪܒܝܥܝܐ، ܒܬܪ ܒܥܕܢܐ ܕܨܦܪܐ، ܟܒܕܝܢܐ ܠܣܝܘܬܐ ܕܨܦܪܐ. نعم سيدنا، ܝܥܢܝ ܐܘ ܢܣܬܘܕܐ ܥܝܢܐ ܗܘܟܐ، ܒܣ ܚܙܐ ܠܝ ܒܬ ܟܘܬܐ، ܟܡܝ ܒܥܕܢܐ ܕܨܦܪܐ ܥܠ ܗܘܟܐ ܒܥܢܐ ܐܫܘܡܘܥܬܐ ܫܡܥܝ. ܣܝܕܢܐ، ܥܠ ܐܝ ܓܘܓܠܬܐ ܓܓܝܠܝܢܐ ܕܟܐ ܦܝܫܐ ܒܥܝܬܐ، ܟܐ ܡܝܬܚܬܐ ܗܝܟܐ؟ ܚܘܪ ܡܠܦܢܐ، ܐܚܢܢ ܒܦܬܪܐ ܚܘܬܐ، ܝܥܢܝ ܐܕܘ ܟܝܬܘ ܡܕܘܢܐ ܡܝ ܡܫܠܡܢܘܬܐ ܟܡܫܓܠܝܢܐ ܕܡܢܐ ܟܣܝܕܢܐ ܦܬܪܐ ܚܘܙܟܐ ܡܘ ܟܐܡܪ، ܟܐܡܪ ܐܘ ܡܕܒܚܐ ܟܠܗ ܟܚܠܐ، ܡܢܚܬܝܢܐ ܓܘܓܠܬܐ ܘܟܘܪܣܝ ܟܠ ܡܕܐ، ܠܐ ܟܐܡܪ ܐܝܟܐ ܟܘܡ ܠܠܬܚ. ܐܢܐ ܩܐ ܠܠܬܚ ܒܘ ܦܠܓܘܝܐ، ܒܘ ܓܒܘ، ܐܚܢܢ ܒܦܬܪܐ ܚܘܬܐ ܒܘ ܓܒܘ ܡܚܬܝܢܐ ܠܗ ܩܝܐ، ܝܥܝܬܘ ܢܥܡܬܐ ܗܘܐ ܒܘ ܦܠܓܘ ܠܐ ܪܟܒܐ ܗܘܐ. ܐܢܐ ܩܐ ܟܡܬܝܩܢܐ، ܗܝ ܕܢܚܬܐ ܠܐ ܟܦܪܚ ܒܘ ܦܠܓܘ، ܡܘ ܓܒܢܐ، ܡܘ ܓܒܢܐ ܠܝܬܘ ܦܪܫܢܐ. ܒܪܟ ܡܪܝ ܣܝܕܢܐ، ܬܘܕܝ ܣܓܝ. ܬܘܕܝ ܡܠܦܢܐ، ܬܘܕܝ ܠܚܘܒܝܕܘܟ، ܐܠܗܐ ܡܩܘܐ ܠܘܟ. ܟܡܢܘ ܐܒܘܢܐ ܩܫܐ ܟܢܥܢ ܠܐ ܛܥܝܢܐ ܐܒܘܢܐ، ܟܡܢܘ ܟܬܠܘܟ ܩܘܠܐ ܐܒܘܢܐ، ܫܡܥܝܢܐ ܐܘ ܩܘܠܐ ܕܘ ܐܒܘܢܐ، ܒܬܪ ܕܝܡܢܐ ܠܠܝܐ ܛܒܐ ܠܚܕܕܐ. ܒܪܟ ܡܪܝ ܐܒܘܢ ܡܥܠܝܘ. ܐܘ ܩܘܠܐ ܡܓܪܒܢܘ ܟܪܝܘ ܡܬܪܓܡܢܘ ܣܬܐ ܠܐ ܫܡܘܥܐ ܡܝܩܪܐ، ܥܠ ܓܘܓܠܬܐ ܡܙܥܩ ܐܡܪܐ، ܐܠܝ ܓܘܓܠܬܐ ܟܐ ܡܙܥܩ ܐܘ ܦܐܪܐ ܐܘ ܥܘܡܪܐ، ܗܘ ܕܟܬܝܐ ܕܒܝܚܐ ܒܘ ܨܒܝܢܐ ܕܐܘ ܐܒܝܕܐ. ܟܐ ܩܥܐ ܟܐ ܡܪ ܐܝܠ ܐܝܠ، ܠܡܢܐ ܫܒܩܬܢ، ܝܥܢܝ ܐܘ ܐܠܗܐ ܗܝܕܝ ܐܘ ܐܠܗܐ ܗܝܕܝ ܩܐ ܝܛܪܐ ܠܘܟ ܠܝ، ܘܒܘ ܩܠܐ ܕܐܝܕܐ ܐܫܘܥܐ، ܝܥܢܝ ܐܫܝܢܘܬܘܟ ܟܐ ܡܝܫܩܝ ܐܘ ܡܝܒܛܝ. ܕܡܐ ܕܬܫܕ ܡܢ ܗܕܡܐ، ܐܘ ܕܡܐ ܕܒܝܙ ܡܢ ܗܕܡܐ ܐܝܕܐ، ܝܥܢܝ ܕܚܪ ܡܝܚܣܪܐ ܕܡܫܝܚܐ ܟܐ ܒܐ ܚܝܐ ܠܪܘܚܬܐ. ܟܐ ܡܕܥܪ ܘܡܬܦܟܪ ܐܘ ܚܛܝܐ ܘܚܘܪ ܐܒܐ ܒܘ ܛܘܪܐ ܕܝ ܓܘܓܠܬܐ. ܥܠ ܓܘܓܠܬܐ ܡܙܥܩ ܥܘܡܪܐ، ܗܘ ܕܕܒܝܚ ܒܨܒܝܢܐ ܒܘ. ܥܠ ܓܘܓܠܬܐ ܡܙܥܩ ܥܘܡܪܐ، ܗܘ ܕܕܒܝܚ ܒܨܒܝܢܐ ܒܘܝ. ܩܥܐ ܐܝܠ ܐܝܠ، ܠܡܢܐ ܫܒܩܬܢ، ܘܒܩܠܐ ܫܘܥܐ ܦܩܥܝ. ܩܥܐ ܐܝܠ ܐܝܠ، ܠܡܢܐ ܫܒܩܬܢ، ܘܒܩܠܐ ܫܘܥܐ ܦܩܥܝ. ܨܠܝܒܐ ܬܪܥܐ ܫܒܪ ܩܝܥܝ، ܒܝܘܡܐ ܕܐܬܝܬܐ ܦܩܥܝܢ ܫܘܥܐ، ܨܪܢ ܩܒܪܐ، ܩܝܡܢ ܡܝܬܐ. ܟܠ ܢܫ ܡܕܝܢ ܒܝܣܪܐ ܘܬܝܪܬܐ ܐܘܦ ܒܚܛܝܬܐ. ܛܘܒܐ ܠܝܢܘ ܩܘ ܝܬ ܥܡܐ ܡܥܡܘܕܝܬܐ. ܛܘܒܐ ܠܝܢܘ ܩܘ ܝܬ ܥܡܐ ܡܥܡܘܕܝܬܐ. ܕܡܐ ܕܬܫܕ ܡܢ ܗܕܡܐ، ܝܗܒ ܚܝ̈ܐ ܠܪܘܚܬܐ. ܕܡܐ ܕܬܫܕ ܡܢ ܗܕܡܐ، ܝܗܒ ܚܝ̈ܐ ܠܪܘܚܬܐ. ܘܟܐ ܘܬܒܩ ܐܘ ܚܛܝܐ، ܚܘܪ ܒܐ ܒܛܘܪܐ ܕܓܘܓܠܬܐ. ܘܟܐ ܘܬܒܩ ܐܘ ܚܛܝܐ، ܘܚܘܪ ܒܐ ܒܛܘܪܐ ܕܓܘܓܠܬܐ. ܒܪܟ ܡܪܝ ܬܘܕܝ ܣܓܝ. ܐܒܘܢܐ ܡܠܐ ܒܟܠܗ ܬܘܕܝ، ܠܢܐ ܚܢܢ̈ܐ ܟܗܢ̈ܐ ܟܠܝܟܘ ܕܟܬܬܘ ܐܪܟܐ ܚܕܝܪ̈ܐ، ܝܥܢܝ ܡܘܬܘܬܣܘܟܐ ܕܡܠܦܢ̈ܐ، ܫܡܫ̈ܐ، ܥܠܝܡ̈ܐ، ܥܠܝܡ̈ܬܐ، ܬܘܕܝ ܓܠܒܐ ܠܚܘܫܒܢ̈ܐ ܟܠܗ ܕܘܣܐ ܡܥ ܡܚܕܕܐ ܒܫܪܐ ܡܕܠܢ ܚܝܠܐ، ܡܕܠܢ ܡܘܪܠ ܡܚܕܕܐ، ܓܠܒܐ ܦܨܚܝܐ ܢܐ، ܚܕ ܩܡ ܐܠܗܐ ܟܐ ܡܦܨܚ ܩܕܪܐ ܘܚܡܝܐ ܕܡܕܐ ܪܘܚܢܝܐ ܐܘ ܝܘܠܦܢܝܐ. ܗܘܟܐ ܒܫܪܝ ܚܘܒܐ ܕܡܚܘܠܟܘ ܕܐܠܗܐ ܕܨܒܐ، ܒܬܪ ܡܘ ܥܐܕܐ ܕܝ ܩܝܡܬܐ ܣܬܐ ܓܡܕܘܡܝܢܐ ܥܡ ܚܣܝܐ، ܥܡ ܢܫ̈ܐ ܚܪ̈ܢܐ، ܗܘܟܐ ܗܘܠ ܘܙܒܢܐ ܕܘ ܩܝܬܐ ܒܬܪ ܓܒܕܐ ܘܒܛܠܢܐ، ܝܥܢܝ ܓܠܒܐ ܦܨܚܝܐ ܢܐ ܩܕ ܟܬܐ ܡܢܝܢܐ ܪܒܐ ܕܥܠܝܡ̈ܐ ܥܠܝܡ̈ܬܐ، ܘܟܬܬܘ ܓܠܒܐ ܒܚܠܬܝܡܐ ܒܚܕܘ ܩܪܝܬܘ ܓܠܒܐ ܒܨܚܘܝܘܢܘ. ܟܛܠܒܢܘ ܠܟܘ ܨܘܡܐ ܒܪܝܟܐ، ܐܠܗܐ ܡܩܒܠ ܨܘܡܐ ܕܟܠܝܟܘ، ܐܠܗܐ ܡܩܒܠ ܬܝܒܘܬܐ، ܐܠܗܐ ܡܩܒܠ ܒܪܚܡܢܘܬܐ ܕܟܠܝܟܘ، ܘܡܘܕܘ ܡܕܡܢܘ ܠܟܘ ܚܫܐ ܒܪܝܟܐ، ܘܐܢ ܫܐ ܐܠܗܐ ܒܚܪܝܬܐ ܕܝ ܫܒܬܐ ܕܘ ܚܫܐ ܒܕܘܬܐ ܘܥܐܕܐ ܕܝ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܒܝܢܐ ܡܝ̈ܬܐ، ܥܐܕܐ ܒܪܝܟܐ ܩܐ ܡܪܐ ܡܩܒܪܐ، ܐܠܗܐ ܡܚܦܛܟܘ، ܐܠܗܐ ܬܪܠܟܘ، ܘܒܠܟܘ ܟܕ ܠܒܝܟܘ، ܘܡܚܦܛ ܐܝ ܐܩܪܬܬܟܘ ܟܠܗ. ܬܘܕܝ ܣܓܝ، ܬܘܕܝ ܠܚܘܒܬ. ܬܘܕܝ ܘܠܠܝܐ ܛܒܐ، ܬܘܕܝ ܠܟܠܝܟܘ. سيدنا، ܠܠܝܐ ܛܒܐ. ܠܠܝܐ ܛܒܐ، ܠܠܝܐ ܛܒܐ. ܒܪܟ ܡܪܝ ܐܒܘܢ ܡܥܠܝܘ، ܬܘܕܝ ܣܓܝ.